ܒܫܡ ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ، ܐܡܝܢ. ܩܠܐ ܕܡܟܪܙܬܐ ܕܒܗܪܐ ܡܢ ܡܕܢܚܐ، ܩܪܝܬܐ ܘܡܠܦܢܘܬܐ ܡܢ ܟܬܒܐ ܩܕܝܫܐ ܘܡܢ ܦܘܫܩ̈ܐ ܘܬܫܥܝܬ̈ܐ ܕܐܒܗ̈ܬܐ ܩܕܝܫ̈ܐ ܕܥܕܬܐ ܕܡܕܢܚܐ ܘܕܟܠ ܡܠܦܢ̈ܐ ܕܥܕܬ̈ܐ ܫܠܝܚܝ̈ܐ. ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܐܒܐ ܘܒܪܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܕܡܪܢ ܥܡܘܟܘܢ ܟܠܘܟܘܢ ܐܚܘܢܘ̈ܬܝ، ܒܚܙܝܐ ܝܬܘܢ ܒܫܡܥܐ ܝܬܘܢ ܥܠ ܦܬܐ ܕ The Light from the East. ܡܟܡܘܠܐ ܝܘܚ ܥܡܘܟܘܢ ܫܫܠܬܐ ܥܠ ܗܝܡܢܘܬܐ ܘܦܘܠܚܢܐ ܕܦܠܚܝ ܡܘܕܠܐ ܕܝܢܐ ܓܘܫܡܐ ܘܪܘܚܐ ܡܘܕܠܐ، ܝܥܢܝ ܦܓܪܐ ܘܪܘܚܐ ܡܘܕܠܐ. ܘܡܕܘܪܐ ܝܘܚ ܓܘܘܒ ܡܠܦܢܘܬܐ ܒܢܝܬܐ ܥܠ ܢܒܝ̈ܐ ܕܓܠܐ، ܕܝܠܗ ܡܪ ܠܘܬܪ ܘܟܠܒܝܢ، ܐܢܝ ܕܝܢܐ ܦܪܣܒܝܬܪܝܐ، ܐܘܢܓܠܝܐ، Methodist، Baptist. ܐܢܝ ܕܩܘܒܠ ܠܗܘܢ ܗܝܡܢܘܬܐ ܬܪܝܢܝܬܐ ܡܢ ܕܐܢܝ ܢܒܝ̈ܐ ܕܓܠܐ ܘܫܒܝܩ ܠܗܘܢ ܠܗܝܡܢܘܬܐ ܩܕܡܝܬܐ، ܕܝܠܗ ܒܐܡܪܐ ܡܪܝ ܝܗܘܕܐ ܓܘ ܐܓܪܬܐ ܕܝܗ، ܗܝܡܢܘܬܐ ܕܦܝܫܬܐ ܝܠܗ ܣܘܦܝܬܐ ܚܕ ܓܗܐ ܩܐ ܩܕܝܫ̈ܐ. ܐܠܐ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܒܫܡܥܐ ܝܘܚ ܡܢܕܝܢ̈ܐ ܦܫܝܠܐ ܘܡܢܕܝܢ̈ܐ ܚܕܬܐ ܕܝܢܐ ܦܠܝܛܐ ܒܕܪܐ ܕ17، 18. ܘܐܢܝ ܡܢܕܝܢ̈ܐ ܐܚܢܢ ܠܐ ܩܒܠܚ ܠܗܘܢ. ܘܐܝܢܐ ܙܝܘܢܐ، ܐܝܟ ܕܡܪܝ ܦܘܠܘܣ ܐܡܝܪܗ ܒܚܪܬܐ ܕܙܒܢܐ ܒܬ ܩܝܡܝ ܪܒܐ ܢܒܝ̈ܐ ܕܓܠܐ ܘܒܬ ܕܪܝ ܟܠܦܐ، ܘܐܢܝ ܐܢܫ̈ܐ ܕܪܝ ܠܗܘܢ ܟܠܦܐ ܓܘ ܥܕܬܐ، ܐܝܢܐ ܕܝܗܘܘ ܚܛܘܦܐ ܕܓܢܒܝ ܡܢ ܦܣܩܐ ܕܡܪܥܝܬܐ ܘܝܠܕܝ ܩܐ ܒܢܘܢ̈ܐ ܕܥܕܬܐ ܕܝܡܪܝ ܬܐ ܡܕܥܚ ܠܘܟ ܡܢܝ ܝܠܗ ܡܫܝܚܐ، ܝܢ ܗܡܢ ܘܒܬ ܦܪܩܬ ܐܚܟܝ. ܘܒܚܙܝܐ ܝܘܚ ܟܬܒܐ ܩܕܝܫܐ ܠܐ ܝܠܗ ܗܕܟܐ ܡܠܘܦܐ. ܡܢ ܗܕܟܐ ܐܕܝܘܡ ܒܗܡܙܡܚ ܥܠ ܦܘܠܚܢܐ ܕܗܝܡܢܘܬܐ ܓܘ ܚܝܘܬܐ. ܦܘܠܚܢܐ ܡܘܕܝ ܝܠܗ؟ ܦܘܠܚܢܐ ܦܠܛ ܗܡܫܐ ܡܢ إشارة، ܗܡܫܐ ܡܢ ܬܚܡܢܬܐ، من فكر الإنسان. العمل هو فكرة. ܚܪܬܐ ܒܬܪ ܕܒܪܢܫܐ ܐܝܐ فكرة ܩܒܠ ܠܗ، ܝܥܢܝ ܐܝܐ ܬܚܡܢܬܐ ܩܒܠ ܠܗ، ܚܪܬܐ ܝܚܝܐ ܠܗ، ܚܪܬܐ ܝܫܪܐ ܦܠܚܐ ܒܝܗ، ܝܗܘܝܐ ܝܪܓܫ ܒܝܗ، ܕܐܝ ܕܐܟܝ. ܗܕܟ ܐܘܦ ܟܠ ܡܢܕܝ ܕܩܘܒܠ ܠܢ ܝܠܗ ܗܡܙܡܢ ܕܐܠܗܐ. So ܡܢܕܝ ܕܩܘܒܠ ܠܢ ܠܐ ܝܠܗ ܒܢܝܐ ܥܠ ܬܚܡܢܝܬ̈ܐ ܕܓܢܢ، ܐܠܐ ܒܢܝܐ ܝܘܚ ܓܢܢ ܡܢ ܓܘܐ ܒܗܡܙܡܢ ܕܐܠܗܐ، ܠܐ ܒܬܚܡܢܝܬ̈ܐ ܕܝܢ، ܠܐ ܒܐܚܢܢ ܡܘ ܚܫܒܚ، ܝܢ ܡܘ ܐܚܢܢ ܡܨܚ ܥܒܕܚ. ܩܡܘ؟ ܣܒܒ ܐܠܗܐ ܝܠܗ ܦܠܚܐ ܓܘܢ. ܐܚܢܢ ܒܬܪ ܕܩܘܒܠ ܠܢ ܡܪܢ، ܘܩܘܒܠ ܠܢ ܠܚܝܠܐ ܕܪܘܚܐ ܕܩܘܕܫܐ ܘܡܘܗܒܬܐ ܕܪܘܚܐ ܕܩܘܕܫܐ ܘܦܓܪܐ ܘܕܡܐ ܕܡܪܢ، ܗܘܐ ܠܢ ܫܪܝܟܐ ܥܡܗ ܓܘ ܡܠܟܘܬܐ ܕܝܠܗ ܒܐܬܝܐ. ܐܚܪܢܐ ܐܚܢܢ ܠܐ ܝܘܚ ܕܓܢܢ، ܐܝܟ ܕܡܪܝ ܦܘܠܘܣ ܒܐܡܪܐ ܐܚܬܘܢ ܠܐ ܝܬܘܢ ܓܢܘܟܘܢ، ܦܝܫܐ ܝܬܘܢ ܙܒܝܢܐ ܒܕܡܐ. So ܠܐ ܡܨܚ ܥܠܕܝܚ ܓܢܢ ܘܐܚܢܢ ܐܡܪܚ ܐܚܢܢ ܝܘܚ ܦܠܚܐ، ܝܢ ܐܚܢܢ ܝܘܚ ܥܒܕܐ، ܝܢ ܐܚܢܢ ܝܘܚ ܗܡܘܢܐ، ܣܒܒ ܐܘܦ ܗܝܡܢܘܬܐ ܦܝܫܬܐ ܝܠܗ ܝܗܒܠܬܐ، ܐܝܟ ܕܡܪܝ ܦܘܠܘܣ ܡܚܙܘܝܐ ܝܠܗ ܘܟܠ ܫܠܝܚ̈ܐ ܡܚܙܘܝܐ ܝܢܐ. ܟܠ ܐܢܐ ܝܢܐ ܡܘܗܒ̈ܬܐ ܒܐܬܝܐ ܝܢܐ ܡܢ ܚܕ ܕܘܟܬܐ. ܬܝܒܘܬܐ ܦܝܫܬܐ ܝܠܗ ܝܗܒܠܬܐ. ܗܝܡܢܘܬܐ، ܐܢܐ مواهب ܝܢܐ، مواهب النعمة ܕܗܘܐ ܠܗܘܢ ܒܡܪܢ ܝܫܘܥ ܡܫܝܚܐ. ܐܢܐ ܡܘܗܒ̈ܬܐ ܕܫܦܩܬ ܕܗܘܐ ܠܗܘܢ ܒܡܪܢ ܝܫܘܥ ܡܫܝܚܐ ܕܝܠܗ ܬܝܒܘܬܐ، ܗܝܡܢܘܬܐ، ܡܥܡܘܕܝܬܐ، ܦܓܪܐ ܘܕܡܐ ܕܡܪܢ. ܐܢܐ ܡܘܗܒ̈ܬܐ ܕܟܠ ܢܝܫܐ ܝܠܗ ܦܘܪܩܢܐ ܕܗܝ ܓܢܐ ܘܢܒܠܬܐ ܕܗܘ ܦܪܨܘܦܐ ܕܝܕܥ ܠܡܪܢ. So ܦܘܠܚܢܐ ܕܒܪܢܫܐ ܠܐ ܝܠܗ ܫܘܪܝܐ ܡܢ ܐܕܝܘܡ. ܣܒܒ ܦܘܠܚܢܐ ܓܘ ܟܬܒܐ ܩܕܝܫܐ ܒܚܙܝܐ ܝܘܚ ܦܘܠܝܐ ܝܢܐ ܠܬܠܬܐ. ܦܘܠܚܢܐ ܡܢ ܐܕܡ ܗܠ ܡܘܫܐ، ܘܦܘܠܚܢܐ ܡܢ ܡܘܫܐ ܗܠ ܡܫܝܚܐ، ܘܦܘܠܚܢ̈ܐ ܡܢ ܡܫܝܚܐ ܡܪܢ ܕܐܬܐ ܠܗ ܘܗܠ ܐܬܝܬܐ ܬܪܝܢܝܬܐ. ܐܝܢܐ ܒܬ ܐܬܚ ܒܩܪܚ ܡܢ ܦܪܣܒܝܬܪܝܐ ܘܐܘܢܓܠܝܐ، ܐܝܬ ܦܘܠܚܢ̈ܐ ܓܘ ܟܬܒܐ ܩܕܝܫܐ؟ ܐܗܐ ܒܘܩܪܐ ܩܕܡܝܐ. ܝܢ ܐܝܬܢ ܦܘܠܚܢ̈ܐ ܛܒ̈ܐ ܘܒܝܫ̈ܐ؟ ܓܘܒܝ ܠܝ ܠܕܐܝܐ. ܐܝܐ ܓܪܓ ܝܕܥܚ ܠܗ ܐܚܢܢ، ܒܥܝܚ ܓܘܘܒ ܠܕܐܢܝ ܡܢܕܝܢ̈ܐ. ܘܐܢ ܡܨܝ ܦܘܠܚܢ̈ܐ ܛܒ̈ܐ ܕܝܢܐ ܦܠܚܐ ܒܗܝܡܢܘܬܐ ܕܦܪܩܝ؟ ܘܡܨܝ ܦܘܠܚܢ̈ܐ ܒܝܫ̈ܐ ܕܬܠܩܝ ܠܗ ܒܪܢܫܐ؟ ܐܢܝ ܟܠܝܗܝ ܝܢܐ ܒܘܩܪ̈ܐ. هل تقدر الأعمال الشريرة أن تهلك الإنسان؟ ܘܒܥܝܚ ܝܕܥܚ ܦܘܠܚܢ̈ܐ ܐܝܬ ܠܗܘܢ ܛܥܘܢܝܬ̈ܐ ܓܘ New Testament، ܓܘ ܥܬܝܩܬܐ ܘܚܕܬܐ، ܐܝܬ ܛܥܘܢܝܬ̈ܐ ܕܦܘܠܚܢܐ؟ ܘܐܝܬ جهاد روحي؟ ܐܝܬ ܚܦܝܛܘܬܐ ܪܘܚܢܝܬܐ ܓܘ ܚܝܘܬܐ ܚܕܬܐ؟ ܘܐܝܬ ܛܥܘܢܝܬ̈ܐ ܘܪܙܝܘܬܐ ܕܝܥܒܕܐ ܩܐ ܚܩܪܐ ܕܡܪܢ، ܕܚܙܝ ܦܘܠܚܢ̈ܢ ܛܒ̈ܐ ܘܫܒܚܝ ܠܒܒܢ ܕܫܡܝܐ؟ ܐܝܬܢ ܐܢܝ ܡܢܕܝܢ̈ܐ؟ ܐܢܐ ܒܩܪܢ ܐܝܐ ܡܢ ܕܐܢܝ ܕܝܢܐ ܡܟܪܘܙܐ ܝܠܗ ܗܡܢ ܘܒܬ ܦܪܩܬ. ܘܕܝܘܢ ܐܚܪܝܬܐ ܒܬ ܡܘܕܝ ܒܬ ܗܘܝܐ؟ ܟܬܒܐ ܡܘ ܝܠܗ ܡܠܘܦܢ ܒܡܘ؟ ܐܡܪܐ ܡܪܝ ܦܘܠܘܣ ܟܠܢ ܒܬ ܟܠܚ ܩܡ ܟܘܪܣܝܐ ܕܡܪܢ ܘܒܝܗܒܚ ܓܘܘܒ ܥܠ ܟܠ ܡܢܕܝ ܕܦܠܚ ܠܢ ܒܦܓܪܐ. ܐܝ ܠܐ ܝܠܗ ܐܚܟܝ ܡܪܝ ܦܘܠܘܣ ܐܡܪܐ، ܐܝ ܓܘ ܪ̈ܗܘܡܝܐ ܐܡܪܐ ܝܠܗ. ܘܐܡܪܐ ܘܡܕܟܘܪܐ ܝܠܗ ܚܕܐ ܓܗܐ ܐܚܪܬܐ ܕܦܝܫܚ ܕܝܢܐ ܥܠ ܡܢܕܝ ܕܦܠܚ ܠܢ. ܘܓܠܝܢܐ ܡܕܟܘܪܐ ܝܠܗ. ܘܟܠ ܫܠܝܚ̈ܐ ܘܐܓܪ̈ܬܐ ܕܫܠܝܚ̈ܐ ܡܕܟܘܪܐ ܝܢܐ. ܘܡܪܢ ܒܦܘܡܐ ܕܓܢܗ ܙܐ ܗܘܡܙܡ ܠܗ. So ܐܢܐ ܒܘܩܪ̈ܐ ܒܩܪܚ ܠܗܘܢ ܩܐ ܕܐܢܝ ܐܚܘܢܘ̈ܬܢ. ܗܕܝܐ ܕܝܠܢ ܩܕܡܝܬܐ ܦܘܠܚܢܐ ܡܐܝܟܐ ܝܠܗ ܫܪܐ؟ ܟܠ ܦܘܠܚܢܐ ܫܪܐ ܡܢ فكرة، ܡܢ ܚܕ ܬܚܡܢܬܐ ܫܪܐ. ܘܦܘܠܚܢܐ ܦܘܠܝܐ ܝܠܗ ܠܬܪܝ. ܗܘ ܕܒܥܐ ܓܪܓ ܥܡ ܡܪܝܐ ܐܠܗܐ ܓܪܓ ܝܕܥ ܦܘܠܚܢܐ ܦܘܠܝܐ ܝܠܗ ܠܬܪܝ. ܐܝܬ ܦܘܠܚܢ̈ܐ ܩܐ ܡܘܬܐ، ܘܐܝܬ ܦܘܠܚܢ̈ܐ ܩܐ ܚܝ̈ܐ. ܐܝܬ ܦܘܠܚܢ̈ܐ ܩܐ ܡܘܬܐ ܕܥܒܕܬ ܪܙܝܘܬܐ ܕܣܛܢܐ ܐܝܟ ܕܐܕܡ ܥܒܕ ܠܗ، ܘܐܝܬ ܦܘܠܚܢ̈ܐ ܩܐ ܚܝ̈ܐ ܕܥܒܕܬ ܪܙܝܘܬܐ ܕܡܪܝܐ ܐܠܗܐ ܩܕ ܚܝܬ ܥܡܗ. ܘܐܗܐ ܫܪܘܝܐ ܝܠܗ ܡܢ ܐܕܡ ܢܦܠ ܠܗ. ܛܠܒ ܠܗ ܡܪܢ ܡܢ ܐܕܡ ܠܐ ܐܟܠ ܡܢ ܐܝܠܢܬܐ. ܘܐܗܐ ܝܗܘܐ ܗܘ ܦܘܠܚܢܐ ܕܛܠܒ ܠܗ ܡܢܗ ܕܨܝܡ ܡܢ ܡܐܟܘܠܬܐ ܕܗܝ ܐܝܠܢܬܐ. ܐܝ ܕܥܒܕ ܪܙܝܘܬܐ، ܐܝܐ ܝܗܘܐ ܡܥܢܝܘܗ exactly. ܗܘܐ ܡܫܬܡܥܢܐ في طاعة الإيمان. ܫܡܥ ܠܗ ܐܕܡ ܗܡܙܡܢ، ܐܝܢܐ ܦܠܚ ܠܗ ܒܗܡܙܡܢ ܐܕܡ؟ ܠܐ ܦܠܚ ܠܗ ܒܗܡܙܡܢ. ܡܘ ܗܘܐ ܠܗ ܠܐܕܡ ܘܚܘܐ؟ ܕܘܓܠ ܠܗܘܢ ܚܣܠܝ ܠܗܡܙܡܢ ܕܐܠܗܐ، ܘܗܘܡܢ ܠܗܘܢ ܠܣܛܢܐ ܘܗܡܙܡܢ ܕܣܛܢܐ. ܡܢ ܗܕܟܐ ܦܠܚ ܠܗܘܢ ܦܘܠܚܢܐ ܕܣܛܢܐ. ܡܘ ܗܘܐ ܠܗ؟ ܢܦܠ ܠܗ ܐܕܡ ܘܦܝܫ ܠܗ ܛܪܝܕܐ ܘܥܒܪܗ ܡܘܬܐ ܥܠ ܓܢܣܐ ܐܢܫܝܐ. So ܒܚܙܝܐ ܝܘܚ ܐܗܐ ܦܘܠܚܢܐ ܕܛܒܬܐ ܘܒܝܫܬܐ ܡܢ ܫܪܝܬܐ ܝܗܘܐ. ܒܬܪ ܐܕܡ ܚܪܬܐ ܐܬܐ ܠܗܘܢ، ܐܢ ܕܩܝܡ ܠܗܘܢ ܒܬܪ ܐܕܡ ܝܗܘܐ، ܐܝܟ ܢܘܚ ܝܗܘܐ ܕܝܠܗ ܡܕܟܘܪܐ ܕܓܘܓ ܠܗ ܥܡ ܐܠܗܐ، ܥܒܕ ܠܗ ܪܙܝܘܬܐ ܕܐܠܗܐ، ܡܢ ܗܕܟܐ ܦܝܫ ܠܗ ܫܩܝܠܐ. ܚܝܐ ܠܗ. ܗܘ ܕܥܒܕ ܪܙܝܘܬܐ ܕܐܠܗܐ ܒܬ ܚܝܐ. ܒܬܪ ܐܕܡ ܢܘܚ، ܗܘ ܕܐܡܪܐ ܝܠܗ ܡܪܝ ܦܘܠܘܣ ܫܡܥ ܠܗ ܗܡܙܡܢ، ܡܘ ܥܒܕ ܠܗ؟ ܒܢܐ ܠܗ ܠܩܒܘܬܐ. ܙܕܥ ܠܗ ܘܒܢܐ ܠܗ ܠܩܒܘܬܐ. ܐܝܢܐ ܢܘܚ ܫܡܥ ܗܘܐ ܗܡܙܡܢ، ܠܐ ܦܠܚ ܗܘܐ ܒܝܗ، ܡܘ ܝܗܘܐ ܦܝܕܐ ܕܝܗ؟ ܐܝܬ ܗܘܐ ܠܗ ܗܝܟ ܦܝܕܐ. ܐܠܐ ܥܒܕ ܗܘܐ ܠܗ. ܣܒܒ ܒܬ ܬܠܩ ܗܘܐ، ܣܒܒ ܡܪܝܐ ܐܠܗܐ ܗܪ ܒܬ ܥܒܕ ܗܘܐ ܠܗ ܛܘܦܢܐ. ܫܡܥ ܠܗ ܘܥܒܕ ܠܗ. ܐܘܦ ܐܢܬ ܫܡܥ ܘܦܠܘܚ. ܚܪܬܐ، ܒܒܢ ܐܒܪܗܡ. ܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܥܒܪܝܐ 10، ܐܡܪܐ ܝܠܗ ܐܝܓܗ ܕܫܡܥ ܠܗ ܒܒܢ ܐܒܪܗܡ ܡܢܕܝ ܕܦܝܫ ܠܗ ܦܩܝܕܐ، أطاع. بالإيمان أطاع، ܒܗܝܡܢܘܬܐ ܗܘܐ ܠܗ ܡܫܬܡܥܢܐ. ܡܢܝ ܝܠܗ ܡܫܬܡܥܢܐ؟ ܗܘ ܕܫܡܥ ܘܦܠܚ. ܐܢ ܐܢܐ ܐܡܪܢܘܟ ܐܚܘܢܝ ܐܘܐ ܕܪܡܢܘܟ ܫܩܠܬ ܠܗ ܦܠܢ ܥܕܢܐ، ܐܢܬ ܐܡܪܬ ܗܐ ܗܐ ܗܐ. ܐܝܢܐ ܒܬ ܐܬܐ ܥܕܢܐ ܘܠܐ ܫܩܠܬ ܠܗ. ܝܘܬ ܡܫܬܡܥܢܐ، ܫܡܥ ܠܘܟ ܗܡܙܡܢ. ܫܡܝܥܐ ܝܘܬ، ܒܣ ܡܫܬܡܥܢܘܬܐ ܐܝܓܗ ܕܦܠܚܬ ܒܗܡܙܡܢ ܝܠܗ. So ܪܒܐ ܬܦܘܬ. ܘܚܙܐ ܠܢ ܒܒܢ ܐܒܪܗܡ ܐܡܪܐ ܫܡܥ ܠܗ، ܦܠܚ ܠܗ. ܘܒܒܢ ܐܒܪܗܡ ܐܝܟ ܕܐܡܝܪܢ، لم يتبرر بالإيمان فقط، بل تبرر بالإيمان العامل. ܒܗܝܡܢܘܬܐ ܦܠܚܢܬܐ. ܐܝܟ ܕܝܗܘܐ ܒܢܝ̈ ܝܣܪܝܠ ܥܒܕܐ ܫܘܗܪܐ ܒܒܢ ܐܒܪܗܡ، ܡܪܢ ܩܡ ܓܘܘܒ ܠܗ ܐܝܟ ܕܦܪܣܒܝܬܪܝܐ ܘܐܘܢܓܠܝܐ ܥܒܕܝ ܫܘܗܪܐ ܒܒܢ ܐܒܪܗܡ تبرر بالإيمان، ܐܝܟ ܕܡܪܝ ܦܘܠܘܣ ܐܡܪܐ ܝܠܗ. ܘܡܪܝ ܦܘܠܘܣ ܠܝܬ ܠܗ contradiction ܡܢ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ ܝܢ ܡܢ ܡܪܢ. ܣܒܒ ܡܪܢ ܓܘܘܒ ܠܗ ܩܐܠܗ ܐܡܝܪܗ ܐܢ ܗܘܝܬܘܢ ܒܢܘܢ̈ܐ ܕܐܒܪܗܡ، ܦܘܠܚܢܐ ܕܐܒܪܗܡ ܦܠܚܝܬܘܢ ܗܘܐ. ܦܘܠܚܢܐ ܕܗܝܡܢܘܬܐ ܝܥܢܝ. ܫܡܥ ܠܗ ܒܒܢ ܐܒܪܗܡ ܦܠܝܛ ܠܗ. ܘܠܐ ܝܗܘܐ ܒܝܕܥܝܐ ܐܝܟܐ ܝܗܘܐ ܒܚܙܝܐ. ܩܘ ܒܒܢ ܐܒܪܗܡ ܘܬܠ ܦܠܢ ܕܘܟܬܐ ܩܡ ܠܗ. ܒܒܢ ܐܒܪܗܡ ܒܬ ܗܘܐ ܠܘܟ ܒܪܘܢܐ، ܒܬ ܗܘܐ ܠܝ ܒܪܘܢܐ، ܣܦܪ ܠܗ. ܒܒܢ ܐܒܪܗܡ ܩܡ ܗܘܐ ܠܗ ܒܪܘܢܐ، ܡܣܩ ܠܗ ܒܪܘܢܘܟ ܡܩܪܒ ܠܗ ܕܒܚܐ، ܩܡ ܡܣܩ ܠܗ ܩܡ ܡܩܪܒ ܠܗ ܕܒܚܐ. ܒܒܢ ܐܒܪܗܡ ܥܒܕ circumcision ܩܐ ܟܠ ܐܢܝ ܕܓܘ ܒܝܬܐ، ܥܒܕ ܠܗܘܢ circumcision. ܐܡܪ circumcision ܦܝܫ ܠܗ ܝܗܒܠܬܐ ܩܐ ܒܒܢ ܐܒܪܗܡ ܣܒܒ ܗܘܐ ܠܗ ܡܫܬܡܥܢܐ، ܐܝܟ ܦܝܫ ܠܗ ܝܗܒܐ as a ܚܬܡܐ ܕܗܝܡܢܘܬܐ. ܝܥܢܝ ܩܡ ܚܬܡ ܠܗ ܡܪܝܐ ܐܠܗܐ ܕܐܗܐ ܐܢܫܐ ܗܘܡܢܐ ܝܠܗ ܒcircumcision. ܐܝܟ ܕܐܚܢܢ ܦܝܫܚ ܚܬܝܡܐ ܒܡܥܡܘܕܝܬܐ ܒܗܝܡܢܘܬܐ. ܝܥܢܝ ܐܝܓܗ ܕܦܝܫܐ ܝܠܗ ܥܡܝܕܐ ܚܕ ܒܪܢܫܐ، ܝܠܗ ܗܘ ܚܬܡܐ ܩܕܝܫܐ ܕܡܪܝܐ ܐܠܗܐ ܝܗܒܠ ܠܗ ܕܐܘܐ ܐܢܫܐ ܝܠܗ ܡܗܘܡܢܐ. ܓܘܝܐ ܠܕܗܘ ܒܪܢܫܐ ܕܢܦܠ ܒܬܪ ܗܕܟ. ܗܘܝܐ ܝܠܗ ܒܪܢܫܐ ܡܗܘܡܢܐ. ܣܒܒ ܐܡܝܪܗ ܡܪܢ ܗܘ ܕܗܡܢ ܘܥܡܕ ܒܬ ܦܪܩ، ܗܘ ܕܠܐ ܗܡܢ ܠܐ ܥܡܕ. ܐܝܕܢ ܐܢܬ ܠܐ ܕܗܘܡܢܐ ܣܒܒ ܠܐ ܡܨܬ ܥܡܕܬ. ܡܐܟ ܕܗܘ ܕܐܟܠ ܘܫܬܐ ܒܬ ܚܝܐ، ܗܘ ܕܠܐ ܐܟܠ ܠܐ ܚܝܐ. ܗܕܟܐ ܝܠܗ. ܚܪܬܐ ܡܪܝ ܝܥܩܘܒ ܒܐܡܪܐ ܝܠܗ، ܒܒܢ ܐܒܪܗܡ ܠܐ ܦܝܫ ܠܗ ܡܘܟܫܛܐ ܐܚܟܝ ܒܗܝܡܢܘܬܐ، ܐܠܐ ܒܦܘܠܚܢܐ ܙܐ. ܘܐܝܓܗ ܕܡܪܝ ܦܘܠܘܣ ܗܡܙܘܡܐ ܝܠܗ ܒܣ ܕܗܝܡܢܘܬܐ ܕܒܒܢ ܐܒܪܗܡ، ܕܐܢܝ ܦܪܣܒܝܬܪ̈ܝܐ ܠܐ ܝܢܐ ܦܘܪܡܝܐ، ܫܩܠܝ ܠܗ ܚܕ ܓܪܓܐ، ܒܐܡܪܐ ܝܠܗ ܩܐ ܝܗܘܕܝ̈ܐ، ܒܐܡܪܐ ܒܒܢ ܐܒܪܗܡ ܠܐ ܦܝܫ ܠܗ ܡܘܟܫܛܐ ܒܦܘܠܚܢ̈ܐ، ܘܒܬܪ ܗܕܟ ܒܐܡܪܐ ܝܠܗ ܒܦܘܠܚܢ̈ܐ ܕܢܡܘܣܐ، ܝܥܢܝ ܫܪܥܬ، ܥܕܢܐ ܠܝܬ ܗܘܐ ܫܪܥܬ، ܝܥܢܝ ܠܐ ܥܒܕܝܬܘܢ ܫܘܗܪܐ ܚܫܝܬܘܢ ܒܒܢ ܐܒܪܗܡ ܦܝܫ ܠܗ ܡܘܟܫܛܐ ܒܢܡܘܣܐ ܕܝܘܟܘܢ ܕܝܬܘܢ ܐܚܢܘܟܘܢ ܥܒܕܐ ܐܕܝܘܡ ܝܘܡܐ ܫܪܥܬ، ܣܒܒ ܓܘ ܐܓܪܬܐ ܕܪ̈ܗܘܡܝܐ ܝܗܘܕܝ̈ܐ ܘGentile، ܝܥܢܝ ܐܢܝ ܥܡ̈ܐ ܐܝܬ ܗܘܐ ܠܗܘܢ ܪܒܐ ܕܘܪܫܐ ܘܚܒܛܐ ܒܝܢܬܝܗܝ. ܐܡܪܝ ܗܘܘ ܩܐ Gentile ܐܚܢܘܟܘܢ ܠܐ ܗܘܝܬܘܢ ܝܗܘܕܝ̈ܐ ܘܓܘܓܝܬܘܢ ܫܪܥܬ ܕܡܘܫܐ، ܫܪܥܬ ܕܡܘܫܐ ܡܘ ܝܠܗ؟ ܕܒܩܝܬܘܢ ܝܘܡܐ ܕܫܒܬܐ ܘcircumcision، ܚܪܬܐ ܡܨܝܬܘܢ ܗܘܝܬܘܢ Christian. So ܕܐܢܝ ܝܠܗ ܗܡܙܘܡܐ ܡܪܝ ܦܘܠܘܣ، ܠܝܬ ܠܗ ܗܝܟ contradiction ܡܢ ܡܪܝ ܝܥܩܘܒ ܓܘ ܐܓܪܬܐ ܕܝܗ. So ܒܐܡܪܐ ܝܠܗ ܠܐ ܝܗܘܐ ܒܦܘܠܚܢ̈ܐ ܕܢܡܘܣܐ ܕܝܘܟܘܢ ܦܝܫ ܠܗ ܡܘܟܫܛܐ ܒܒܢ ܐܒܪܗܡ، ܐܠܐ ܒܦܘܠܚܢܐ ܕܗܝܡܢܘܬܐ ܕܫܡܥ ܠܗ ܘܦܠܚ ܠܗ، في طاعة الإيمان ܒܩܪܝܐ ܝܠܗ ܡܪܝ ܦܘܠܘܣ ܓܘ ܐܓܪܬܐ ܕܥܒܪ̈ܝܐ 10. ܦܝܫ ܠܗ ܡܘܟܫܛܐ. ܘܒܬܪ ܗܕܟ ܡܘܫܐ ܙܐ ܫܡܥ ܠܗ، ܘܒܬܪ ܗܕܟ ܐܢ ܕܩܝܡ ܠܗܘܢ ܒܬܪ ܡܘܫܐ، ܗܠ ܕܡܘܫܐ ܩܘܒܠ ܠܗ ܢܡܘܣܐ. ܘܐܢܝ ܕܦܠܚ ܠܗܘܢ ܒܢܡܘܣܐ، ܒܐܡܪܐ الذي يعمل بالناموس يحيا، ܒܐܡܪܐ ܝܠܗ ܡܪܝ ܦܘܠܘܣ. الناموس مقدس، ܢܡܘܣܐ ܝܠܗ ܩܕܝܫܐ، ܢܡܘܣܐ ܝܠܗ ܪܘܚܢܝܐ، ܒܣ ܐܢܐ ܝܠܗ ܚܛܝܬܐ ܓܘܝ ܝܠܗ، ܐܝܢܝ ܝܠܗ استغلت الناموس. ܣܒܒ ܚܛܝܬܐ ܒܐܡܪܐ ܡܘܦܠܚ ܠܗ ܢܡܘܣܐ ܩܕ ܢܦܠܢ ܐܢܐ. ܒܣ ܢܡܘܣܐ ܝܠܗ ܩܕܝܫܐ ܘܕܟܝܐ ܘܪܘܚܢܝܐ ܒܩܪܝܐ ܝܠܗ ܡܪܝ ܦܘܠܘܣ. ܒܐܡܪܐ ܢܡܘܣܐ ܦܝܫ ܠܗ ܡܘܬܒܐ ܩܕ ܦܝܫܝ ܓܠܝܐ ܦܘܠܚܢܐ ܕܒܪܢܫܐ. ܒܐܡܪܐ ܚܕ ܕܘܟܬܐ ܐܚܪܬܐ ܢܡܘܣܐ ܦܝܫ ܠܗ ܡܘܬܒܐ ܩܕ ܦܐܫ ܓܠܝܐ ܘܢܒܝܘܬܐ ܗܘܐ ܥܠ ܐܬܝܬܐ ܕܡܪܢ. ܒܐܡܪܐ ܢܡܘܣܐ ܦܝܫ ܠܗ ܡܘܬܒܐ ܩܕ ليكون مؤدبنا للمسيح، ܩܕ ܗܘܐ ܡܬܠܡܢܢ ܘܡܬܓܒܪܢܢ ܗܠ ܐܬܝܬܐ ܕܡܪܢ، ܝܥܢܝ ܕܟܝ ܠܢ ܡܢ ܦܘܠܚܢ̈ܐ ܕܥܠܡܐ، ܘܡܚܙܐ ܠܢ ܚܠܛܐ ܕܝܢ ܐܝܟܐ ܝܢܐ، ܩܕ ܐܝܓܗ ܕܐܬܝ ܗܘܐ ܗܘ ܕܝܠܗ كامل ܫܩܠ ܗܘܐ ܠܗ ܟܠ ܚܛܝܬܢ. So ܢܡܘܣܐ ܝܠܗ ܪܘܚܢܝܐ. ܐܝܢܐ ܝܘܚ ܐܚܪܢܐ ܬܚܘܬ ܢܡܘܣܐ؟ ܠܐ ܝܘܚ ܬܚܘܬ ܢܡܘܣܐ. ܐܝܢܐ ܡܪܝ ܦܘܠܘܣ ܗܘ ܕܦܠܚ ܒܝܗ ܒܬ ܚܝܐ، ܒܐܡܪܐ ܝܠܗ ܡܪܝ ܦܘܠܘܣ. ܐܘܦ ܢܡܘܣܐ ܠܐ ܡܨܝ ܠܗ ܝܗܒܠ. ܐܝܢܐ ܡܪܢ ܦܠܚ ܠܗ ܒܢܡܘܣܐ ܘܩܡ ܡܟܡܠ ܠܗ ܡܢ ܓܒܢ. ܘܚܪܬܐ ܒܬܪ ܐܬܝܬܐ ܕܡܪܢ، ܦܘܠܚܢ̈ܐ، ܡܪܢ ܐܡܝܪܗ ܐܬܐ ܠܗ ܕܪܢ ܣܝܦܐ. ܚܕ ܐܢܐ ܝܗܘܐ ܕܪܝ ܗܘܐ ܣܝܦܐ، ܝܥܢܝ ܗܡܙܡܢ ܕܝܗ، ܠܐ ܝܠܗ ܡܥܢܝܐ ܣܝܦܐ ܕܐܝܕܐ. ܗܡܙܡܢ ܕܝܗ ܕܦܠܝ ܘܟܠ ܒܪܢܫܐ. ܣܒܒ ܟܠ ܒܝܬܐ ܕܝܗܘܐ ܒܫܡܥܐ، ܚܕܟܡܐ ܗܡܘܢܐ ܘܚܕܟܡܐ ܠܐ ܝܗܘܐ ܗܡܘܢܐ. ܣܒܒ ܦܝܫܐ ܝܗܘܐ ܦܘܠܝܐ. ܐܬܐ ܠܗ ܕܪܐ ܣܝܦܐ ܓܘ ܓܢܘܟ ܡܢܕܪܫ، ܩܕ ܐܚܪܢܐ ܫܪܬ ܒܝܕܥܝܐ ܡܘܕܝ ܝܠܗ ܪܙܝܘܬܐ ܕܐܠܗܐ ܡܘܕܝ ܠܐ ܝܠܗ. ܡܢ ܗܕܟܐ ܫܘܪܐ ܠܗ ܦܠܫܐ ܕܦܓܪܐ ܘܦܠܫܐ ܕܪܘܚܐ، ܘܡܪܝ ܦܘܠܘܣ ܗܡܙܘܡܐ ܝܠܗ ܒܘܬ ܦܠܫܐ ܕܦܓܪܐ ܘܕܪܘܚܐ. ܒܦܘܠܚܢܐ ܕܦܓܪܐ، ܐܢ ܓܘܓܝܬܘܢ ܐܝܟ ܦܘܠܚܢܐ ܕܦܓܪܐ، ܐܝܬ ܬܪܝ ܦܨܠ̈ܐ ܦܘܠܚܢܐ ܕܦܓܪܐ ܕܦܪܣܒܝܬܪ̈ܝܐ ܠܐ ܒܥܝ ܦܪܡܝ ܠܗ. ܐܝܬ ܦܘܠܚܢ̈ܐ ܕܝܠܗ ܡܕܟܘܪܐ ܓܘ ܐܝܢܐ ܕܢܡܘܣܐ ܕܡܘܫܐ، ܕܝܠܗ ܓܘ ܐܓܪܬܐ ܕܪ̈ܗܘܡܝܐ، ܘܚܪܬܐ ܡܕܟܘܪܐ ܝܠܗ ܦܘܠܚܢܐ ܕܦܓܪܐ، ܝܥܢܝ ܫܗܘܬܝܬ̈ܐ ܘܦܘܠܚܢܐ ܕܙܢܝܘܬܐ، ܓܝܪܘܬܐ، ܓܢܒܘܬܐ، ܐܢܐ ܝܢܐ ܚܕ، ܐܝܐ ܗܘ ܣܗܡܐ ܬܪܝ ܡܢ ܦܘܠܚܢܐ ܕܦܓܪܐ، ܦܘܠܚܢܐ ܕܦܓܪܐ ܐܢ ܬܠܬܐ ܦܘܠܚܢ̈ܐ ܪ̈ܘܚܢܝܐ ܝܢܐ ܦܘܠܚܢ̈ܐ ܛܒ̈ܐ. ܐܢܝ ܕܝܢܐ ܦܝܫܐ ܦܠܝܚܐ ܒܚܝܠܐ ܕܪܘܚܐ ܕܐܠܗܐ. So، ܦܪܣܒܝܬܪ̈ܝܐ ܝܥܢܝ ܟܠܝܗܝ ܚܒܛܝ ܠܗܘܢ ܡܘܕܝ ܝܠܗ ܦܘܠܚܢܐ، ܐܡܪܝ ܠܐ ܝܠܗ ܦܘܪܩܢܐ، ܠܐ ܝܠܗ ܦܘܠܚܢܐ. ܝܒܐ، okay، ܚܕ دقيقة، ܡܘܕܝ ܦܨܠܐ ܕܦܘܠܚܢܐ ܕܗܡܙܘܡܐ؟ ܦܘܠܚܢܐ ܕܢܡܘܣܐ ܕܡܘܫܐ ܗܝ ܕܘܙ ܝܠܗ، ܠܐ ܡܨܚ ܚܕ ܦܪܩ ܒܦܘܠܚܢܐ ܕܢܡܘܣܐ ܕܡܘܫܐ، ܐܠܐ ܚܕ ܡܪܢ ܩܡ ܡܟܡܠ ܠܗ ܡܢ ܓܒܢ. ܐܝܢܐ ܦܘܠܚܢܐ ܛܒܐ، ܕܝܢܐ ܐܝܟ ܪܙܝܘܬܐ ܕܐܠܗܐ، مخلوقين في المسيح لأعمال صالحة، ܠܕܐܢܝ ܕܗܡܙܘܡܐ، ܦܝܫܘܚ ܒܪܝܐ ܒܡܫܝܚܐ ܒܦܘܠܚܢ̈ܐ ܛܒ̈ܐ. ܐܢܝ ܡܢܕܝ ܕܠܐ ܒܥܝ ܦܪܡܝ ܠܗ، ܝܢ ܡܘܕܝ ܦܘܠܚܢܐ ܕܗܡܙܘܡܐ؟ ܦܘܠܚܢܐ ܕܦܓܪܐ، ܐܢܝ ܕܝܢܐ ܫܗܘܬܝܬ̈ܐ ܐܘܦ ܐܢܝ ܡܬܠܩܝ ܠܗ ܒܪܢܫܐ. So ܐܢܝ ܝܢܐ ܦܘܠܚܢ̈ܐ ܒܝܫ̈ܐ. ܕܐܝ ܕܐܟܝ؟ So ܐܝܬܠܢ ܬܪܝ ܦܨܠ̈ܐ ܕܦܘܠܚܢ̈ܐ، ܐܚܟܝ ܚܕ ܦܨܠܐ ܕܦܘܠܚܢܐ ܡܚܐ. ܬܪܝ ܦܨܠ̈ܐ ܕܦܘܠܚܢ̈ܐ، ܚܕ ܡܢܗ ܝܠܗ ܦܘܠܚܢܐ ܕܢܡܘܣܐ، ܠܐ ܡܨܚ ܚܝܚ ܒܝܗ، ܝܥܢܝ ܢܛܪܬܐ ܕܝܘܡܐ ܕܫܒܬܐ ܘcircumcision ܘܚܠܠܝܬ̈ܐ ܘܐܢܝ ܡܢܕܝܢ̈ܐ، ܘܐܟܠܬܐ ܕܡܢܕܝ ܕܝܠܗ ܟܦܠ ܠܐ ܝܠܗ ܟܦܠ، ܐܢܝ ܝܢܐ ܦܘܠܚܢܐ ܕܢܡܘܣܐ. ܒܣ ܕܐܢܝ ܝܠܗ ܗܡܙܘܡܐ. ܠܐ ܝܠܗ ܗܡܙܘܡܐ ܒܣ ܦܘܩܕܢ̈ܐ، ܗܘܝܬܘܢ ܢܫܝܪ ܐܚܘܢܘ̈ܬܝ. ܓܘ ܦܝܠܝܦܣܝ̈ܐ ܒܐܡܪܐ ܐܚܪܢܐ ܠܐ ܚܟܡ ܒܝܢ ܗܝܟ ܒܪܢܫܐ ܡܢ ܓܒܐ ܕܐܟܠܬܐ ܫܬܝܬܐ، ܡܢ ܓܒܐ ܕܐܟܠܬܐ ܫܬܝܬܐ، ܝܥܢܝ ܡܢܕܝ ܟܦܠ ܠܐ ܟܦܠ. ܣܒܒ ܒܢܝ̈ ܝܣܪܝܠ ܐܝܬ ܗܘܐ ܓܘ ܐܢܝ ܡܢܕܝܢ̈ܐ، ܡܪܝܐ ܐܠܗܐ ܡܘܬܒܐ ܗܘܐ ܩܐܠܗܘܢ ܢܡܘܣܐ. ܝܢ ܡܢ ܓܒܐ ܕܨܥܪܐ، ܝܢ ܡܢ ܓܒܐ ܕܝܘܡܢ̈ܐ ܕܫܒܬܐ، ܠܐ ܚܟܡ ܒܝܢ ܗܝܟ ܒܪܢܫܐ ܩܕ ܠܐ ܒܛܠܐ ܚܐܪܘܬܢ ܒܡܫܝܚܐ. So ܠܐ ܐܠܛܚ ܓܢܬܢ ܘܚܒܛܚ ܠܗܘܢ ܦܘܠܚܢ̈ܐ ܟܠܗ ܡܘܕܝ ܐܡܪܚ ܠܝܦ ܦܘܠܚܢ̈ܐ. That's it. Okay، ܠܝܦ ܦܘܠܚܢ̈ܐ، ܬܝܡܘܢ ܟܡܚ ܟܬܒܢ ܘܡܪܢ ܐܢܬ ܩܐ ܓܢܘܟ ܗܡܙܡ ܠܘܟ، ܕܐܡܪܘܟ ܒܚܙܝ ܦܘܠܚܢ̈ܘܟܘܢ ܛܒ̈ܐ ܫܒܚܝ ܒܒܘܟܘܢ ܒܫܡܝܐ، ܕܐܝ ܕܐܟܝ، ܘܕܘܪܚ ܥܘܡܪ̈ܢܢ ܘܐܚܪܢܐ ܦܪܝܩ ܐܚܢܢ ܒܕܡܐ ܕܡܫܝܚܐ ܘܗܝܡܢܘܬܐ ܝܠܗ ܒܣܦܬ̈ܐ ܘܦܪܩ ܠܗ. ܐܢ ܝܠܗ ܐܝܐ ܗܝܡܢܘܬܐ، ܐܝܐ ܗܝܡܢܘܬܐ ܕܣܛܢܐ ܝܠܗ، ܐܢܐ ܕܘܡܪܘܟܘܢ. ܐܝܐ ܗܝܡܢܘܬܐ ܙܪܥ ܠܗ ܐܚܟܝ ܪ̈ܓܘܬܐ ܕܣܛܢܐ ܘܕܪܝܢܐ ܕܙܝܘܢ̈ܐ. ܕܐܬ ܐܡܪܬ ܠܗ، ܐܘܟܝ، ܦܘܠܚܢܐ ܐܝܬ ܠܗ ܛܥܘܢܝܬ̈ܐ ܓܘ، ܐܝܬ ܛܥܘܢܝܬ̈ܐ ܒܦܘܠܚܢ̈ܐ ܛܒ̈ܐ؟ ܡܪܝܐ ܐܠܗܐ ܒܛܠܒܐ ܝܠܗ ܛܥܘܢܝܬ̈ܐ ܓܘ New Testament ܒܦܘܠܚܢ̈ܐ ܛܒ̈ܐ؟ ܕܐܡܪܬ ܠܝ ܗܐ ܒܛܠܒܐ. ܒܛܠܒܐ ܝܠܗ الجهاد الروحي ܡܪܝ ܦܘܠܘܣ ܘܟܠ ܘܡܪܢ؟ ܒܛܠܒܐ ܝܢܐ ܚܦܝܛܘܬܐ ܪܘܚܢܝܬܐ؟ ܕܐܡܪܬ ܠܝ ܗܐ ܒܛܠܒܐ ܝܠܗ. ܒܐܡܪܐ ܝܢܐ ܦܘܠܚܢ̈ܐ ܛܒ̈ܐ ܕܝܢܐ ܐܝܟ ܪܙܝܘܬܐ ܕܡܪܢ، ܐܢܝ ܦܪܩܝ ܠܘܟܘܢ؟ ܕܝܢܐ ܦܘܠܚܢܐ ܕܪ̈ܚܡܐ ܘܚܘܒܐ ܘܡܟܝܟܘܬܐ ܘܗܝܪܬܐ ܕܡܣܟܢ̈ܐ ܘܡܐܟܠܬܐ ܕܡܣܟܢ̈ܐ ܘܡܬܓܒܪܬܐ ܕܐܢܝ ܕܝܢܐ ܬܠܝܩ̈ܐ ܘܡܟܪܙܬܐ ܕܗܡܙܡܢ، ܐܢܝ ܦܪܩܝ ܒܪܢܫܐ ܝܢ ܠܐ ܦܪܩܝ ܠܗ؟ ܐܢ ܗܘܐ ܦܠܚܐ ܒܗܝܡܢܘܬܐ ܘܚܘܒܐ ܦܠܩܝ ܠܗ ܒܪܢܫܐ ܝܢ ܠܐ؟ ܝܕܥܬ ܩܡܘ ܦܪܩܝ ܠܗ؟ ܣܒܒ ܝܠܗ ܪܙܝܘܬܐ ܕܡܪܝܐ. ܣܒܒ ܐܢ ܠܐ ܝܢܐ ܒܐܬܝܐ ܡܢ ܒܪܢܫܐ، ܒܐܬܝܐ ܝܢܐ ܡܢ ܡܪܝܐ ܐܠܗܐ ܒܛܠܒܐ ܠܗ ܡܢܘܟ ܕܥܒܕܬ ܠܗ، ܣܒܒ ܐܢܬ ܝܘܬ messenger، ܝܘܬ رسول. ܡܟܪܘܙܐ ܝܘܬ ܘܦܪܘܩܐ ܕܓܢܬ̈ܐ ܘܡܠܘܦܐ ܝܘܬ ܪܙܝܘܬܐ ܕܡܪܝܐ ܘܒܚܝܐ ܝܘܬ ܗܡܙܡܢ. ܡܢܝ ܕܦܠܚ، ܡܢܝ ܕܥܒܕ ܘܡܟܪܙ، ܐܘܢ ܝܠܗ ܐܢܫܐ ܚܟܝܡܐ ܡܪܢ ܒܐܡܪܐ ܝܠܗ. ܓܪܓ ܝܕܥܚ ܚܕ ܡܢܕܝ ܐܚܘܢܘ̈ܬܝ، ܒܬܪ ܕܩܘܒܠ ܠܢ ܐܚܢܢ ܪܘܚܐ ܕܩܘܕܫܐ ܘܚܝܠܐ ܕܐܠܗܐ، ܓܪܓ ܝܕܥܚ ܐܚܢܢ ܐܚܪܢܐ ܐܠܗܐ ܝܠܗ ܦܠܚܐ ܓܘܢ ܘܡܪܢ ܝܠܗ ܗܘ ܡܕܘܥܢ. ܡܢܕܝ ܩܕܡܝܐ ܡܪܢ ܡܘ ܐܡܝܪܗ؟ ܐܡܝܪܗ ܐܢܐ ܝܘܢ ܓܦܬܐ ܘܐܚܢܘܟܘܢ ܝܬܘܢ ܦܐܘܢ̈ܐ. ܗܘ ܕܥܪܩܠ ܒܝܝ ܘܐܢܐ ܒܝܗ ܒܬ ܝܗܒܠ ܪܒܐ ܛܥܘܢܝܬ̈ܐ. ܣܒܒ ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ. ܝܥܢܝ ܠܐܟܐ ܒܚܙܝܐ ܝܘܚ ܦܘܠܚܢ̈ܐ ܕܐܝܐ ܓܦܬܐ ܘܛܥܘܢܝܬ̈ܐ ܕܐܝܐ ܓܦܬܐ ܝܬܐ ܡܢ ܡܪܢ ܒܓܢܗ، ܠܐ ܝܘܚ ܐܚܢܢ. ܒܐܡܪܐ ܝܠܗ ܦܘܠܘܣ ܐܢܐ ܡܘܕܝ ܐܢܐ؟ ܐܠܐ ܫܦܩܬ ܕܐܠܗܐ ܝܠܗ ܦܠܚܐ ܓܘܝ، نعمة الرب العاملة في، أنا ما أنا. ܝܘܚܢܢ 15 ܩܪܝܬܘܢ. ܐܢ ܝܠܗ ܡܪܢ ܡܕܡܘܝܐ ܓܢܗ ܓܦܢܐ ܘܐܚܢܢ ܝܘܚ ܦܐܘܢ̈ܐ، ܕܐܣ ܡܢ ܐܝܬܠܢ ܪܙܝܘܬܐ ܓܪܓ ܝܗܒܚ ܛܥܘܢܝܬ̈ܐ ܩܐ ܚܩܪܐ ܕܡܪܢ. ܒܐܡܪܐ ܝܠܗ ܗܘ ܕܠܐ ܥܪܩܠ ܒܝܝ. ܝܥܢܝ ܡܘ ܠܐ ܥܪܩܠ ܒܝܝ؟ ܝܥܢܝ ܠܐ ܦܐܫ ܓܘܝܠܐ، ܝܥܢܝ ܦܠܚ ܡܢܕܝܢ̈ܐ ܡܢ ܩܘܠܐ ܐܝܟ ܕܪܝܫܐ. ܗܐ، ܒܬ ܦܐܫ ܪܘܦܐ ܘܒܬ ܒܪܙ ܘܒܬ ܓܡܥ ܠܗ ܘܒܪܦܐ ܠܗ ܓܘ ܢܘܪܐ، ܬܡܐ ܒܬ ܐܩܕ. ܝܥܢܝ ܗܘ ܒܪܢܫܐ ܕܠܝܬ ܠܗ ܛܥܘܢܝܬ̈ܐ ܒܬ ܬܠܩ. ܐܝܐ ܚܫܛܐ ܝܠܗ ܦܪܣܒܝܬܪܝܐ، ܝܘܚܢܢ 15. ܠܐ ܐܬܥܠܕܬ ܓܢܘܟ. ܘܛܥܘܢܝܬ̈ܐ ܠܐ ܡܨܝ ܐܬܝ ܐܢ ܠܐ ܦܠܚܬ ܒܗܡܙܡܢ. ܣܒܒ ܠܝܬ ܛܥܘܢܬܐ ܐܬܝܐ ܡܢ ܩܘܠܐ ܐܝܟ ܕܪܝܫܐ. ܓܪܓ ܦܠܚܬ ܒܗܡܙܡܢ ܩܕ ܡܨܐ ܓܪܘܣܐ ܐܝܐ ܐܝܠܢܐ ܘܝܗܒܐ ܛܥܘܢܝܬ̈ܐ. ܒܡܫܬܡܥܢܘܬܐ، ܒܚܦܝܛܘܬܐ، ܝܥܢܝ بجهاد. ܡܫܬܡܥܢܘܬܐ ܝܥܢܝ في طاعة الإيمان، في الجهاد في الإيمان، في محبة الإيمان، في الثبات في الإيمان، ܒܥܪܩܠܬܐ ܓܘ ܗܝܡܢܘܬܐ. ܐܢܝ ܟܠܗ ܒܛܠܒܐ ܝܠܗ New Testament ܡܢܢ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܦܝܠܝܦܣܝ̈ܐ 1:29، ܒܐܡܪܐ ܦܝܫܠܝ ܝܗܒܐ ܩܐܠܘܟܘܢ ܒܘܬ ܚܛܪ ܕܡܫܝܚܐ، ܠܐ ܐܚܟܝ ܕܗܡܢܝܬܘܢ ܒܝܗ، ܐܠܐ ܕܓܢܓܪܝܬܘܢ ܒܘܬ ܚܛܪܗ. ܐܝܐ ܝܠܗ ܪܙܝܘܬܐ. ܗܡ ܕܟܠܝܐ ܘܡܪܘܡܐ ܐܝܕܬܘܟ ܘܓܡܘܥܐ ܐܢܫ̈ܐ ܒܓܢܘܟ ܘܐܡܪܬ، أبانا الذي في السماوات، ليتقدس اسمك، لتأتي ملكوتك، لتكن مشيئتك. ܡܘܕܝ مشيئة ܒܫܒܩܐ ܐܬ ܐܚܪܢܐ ܠܐܟܐ؟ ܗܘܝܐ ܪܙܝܘܬܘܟ. ܟܐ ܝܠܗ ܪܙܝܘܬܐ ܕܡܪܝܐ ܐܬ ܕܝܬ ܗܡܙܘܡܐ ܗܕܟܐ ܠܐܟܐ؟ ܐܢ ܐܬ ܒܥܝܬ ܥܒܕܬ ܪܙܝܘܬܐ ܕܡܘܚܘܟ ܕܝܬ ܐܬ ܡܟܪܘܙܐ ܕܝܢ ܢܒܝܘܟ ܕܓܠܐ ܡܟܪܘܙܐ، ܪܙܝܘܬܐ ܕܡܪܝܐ ܕܐܟܝ ܦܠܚܐ ܓܘ ܚܝܘܬܘܟ ܐܢ ܐܬ ܠܐ ܦܠܚܬ ܒܝܗ؟ ܡܐ ܪܙܝܘܬܐ ܕܡܪܝܐ ܕܘܠܗ ܬܡܐ، ܕܘܠܗ ܡܪܘܟ ܟܬܒܐ، ܓܪܓ ܥܒܕܬ ܪܙܝܘܬܐ. ܕܘܠܗ ܡܪܘܟ ܠܒܘܟ ܘܪܘܚܐ ܕܩܘܕܫܐ ܕܝܠܗ ܓܘܘܟ ܘܡܠܬܐ ܕܐܠܗܐ ܕܝܠܗ ܗܡܙܘܡܐ ܓܘܘܟ، ܒܐܡܪܐ ܓܪܓ ܥܒܕܬ ܪܙܝܘܬܐ. ܕܐܬ ܐܡܪܬ ܠܝ ܐܚܟܝ ܡܘܕܕ ܘܒܬ ܦܪܩܬ؟ ܟܐ ܝܠܗ ܦܘܠܚܢܐ ܕܗܡܙܡܢ؟ ܟܐ ܝܢܐ ܛܥܘܢܝܬ̈ܐ ܕܓܦܬܐ، ܕܐܝܠܢܐ ܕܟܪܡܐ؟ ܟܐ ܝܠܗ ܐܝܐ ܟܪܡܐ التي لها أغصان؟ أين ثمار الكرمة؟ ܐܝܟ ܡܪܝܐ ܐܠܗܐ ܒܐܡܪܐ ܝܠܗ ܓܘ ܐܫܥܝܐ، ܒܐܡܪܐ ܐܬܐ ܠܝ ܕܚܙܢ ܐܢ ܐܝܬ ܗܘܐ ܛܥܘܢܝܬ̈ܐ ܒܕܗܝ ܟܪܡܐ، ܠܐ ܡܘܫܟܚ ܠܝ ܒܝܗ ܗܝܟ ܡܢܕܝ. ܡܘܕܝ ܝܗܘܐ ܛܠܒܬܐ ܕܥܒܕܢ ܗܘܐ ܩܐ ܒܢܝ̈ ܝܣܪܝܠ ܘܠܐ ܥܒܕ ܠܝ؟ ܒܐܡܪܐ ܩܡܘ ܐܝܓܗ ܕܐܬܐ ܠܝ ܫܩܠ ܡܢܗ ܛܥܘܢܝܬ̈ܐ ܠܐ ܡܘܫܟܚ ܠܝ ܗܝܟ ܡܢܕܝ ܒܝܗ؟ ܙܘܕܐ ܡܪܝܪܘܬܐ. ܐܝܓܗ ܒܥܝܬ ܗܘܬ ܐܝܟ ܒܢܝ̈ ܝܣܪܝܠ ܐܬ؟ ܘܒܢܝ̈ ܝܣܪܝܠ ܫܒܚܝ ܗܘܘ ܒܡܪܝܐ ܘܐܡܪܝ ܗܘܘ ܗܠܠܘܝܐ ܟܠ ܝܘܡ ܘܙܡܪܝ ܗܘܘ ܠܗ ܟܠ ܡܙܡܘܪܐ ܟܠ ܝܘܡ ܘܡܣܩܝ ܗܘܘ ܕܒܚ̈ܐ ܘܦܪܢ ܝܚ ܕܝܘܟܘܢ. ܝܣܩܝ ܗܘܘ ܠܕܗܘ stage ܘܝܗܒܝ ܗܘܘ ܒܙܡܪܐ ܩܐ ܡܪܝܐ ܘܡܚܝܐ ܕܘܠܐ. ܚܪܬܐ ܡܪܝܐ ܐܠܗܐ ܐܡܝܪܗ ܣܢܝܐ ܠܝ ܕܒܚܘܟܘܢ، ܣܢܝܐ ܠܝ ܒܣܡܐ ܕܝܘܟܘܢ، ܣܢܝܐ ܠܝ ܩܠܐ ܕܩܝܬܪܘܟܘܢ ܘܙܡܪܘܟܘܢ. ܒܐܡܪܐ ܝܠܗ ܦܨܝܡܘܢ ܙܠܝܡ̈ܐ، ܡܚܠܡܘܢ ܝܬܘܡ̈ܐ، ܫܪܝܡܘܢ ܕܐܢܝ ܕܝܢܐ ܐܣܝܪ̈ܐ، ܩܪܒܘܢ، ܡܩܕܫܘܢ ܨܘܡܐ. ܬܝܘܬ ܒܐܡܪܐ ܩܐܠܝ ܗܡܢ ܘܒܬ ܦܪܩܬ؟ ܗܐ، ܗܡܢ ܘܒܬ ܦܪܩܬ. ܗܡܢ ܒܗܡܙܡܢ ܝܥܢܝ ܐܝܟ ܕܝܬ ܒܐܡܪܐ ܗܡܢ ܝܥܢܝ ܦܠܘܚ ܒܗܡܙܡܢ. ܐܢܐ ܗܘܡܢܢ، ܣܒܒ ܠܐ ܡܨܢ ܗܡܢ ܒܚܕ ܡܢܕܝ ܠܐ ܦܠܚܢ ܒܝܗ. ܐܢܐ ܐܢܬ ܐܡܪܘܟ ܩܐܠܝ ܚܕ ܡܢܕܝ ܐܘܓܢ ܥܒܕܝܐ ܒܬ ܚܝܬ. ܐܢ ܐܢܐ ܠܐ ܥܒܕܢ ܒܬ ܚܝܢ ܒܚܫܒܬ؟ ܠܐ ܚܝܢ، ܣܒܒ ܠܐ ܗܘܡܢܝ ܠܘܟ. ܐܢ ܗܡܢ ܗܘܐ ܠܘܟ ܦܠܚܢ ܗܘܐ ܒܝܗ ܒܬ ܚܝܢ ܗܘܐ. Same thing. ܗܪ ܡܢ ܡܪܝܐ ܐܠܗܐ ܝܠܗ ܪܒܐ ܦܫܝܛܐ ܐܚܘܢܘ̈ܬܝ. ܠܐ ܡܫܡܥܝܬܘܢ ܢܒܝ̈ܐ ܕܓܠܐ ܕܝܢܐ ܒܩܝܡܐ. ܐܢܝ ܙܝܘܢ̈ܐ ܕܙܪܝܢ ܙܝܘܢ̈ܐ. ܐܢܝ ܕܝܢܐ ܒܚܛܦܐ ܠܥܪ̈ܒܐ ܘܦܠܘܛܐ ܦܣܩܐ ܕܡܪܥܝܬܐ ܡܥܒܘܪܐ ܓܘ ܡܢܕܝܢ̈ܐ ܒܛܝܠܐ ܕܝܗ، ܡܥܡܘܕܐ ܒܪܢܫܐ ܬܪܝ ܬܠܬܐ ܓܗ̈ܐ ܡܥܡܕܝ ܠܗ. ܐܢܝ ܝܢܐ ܢܒܝ̈ܐ ܕܓܠܐ، ܣܒܒ ܐܢ ܗܘܐ ܗܘܡܢܐ ܒܐܘܢܓܠܝܘܢ ܘܐܓܪܝܬܐ ܕܡܪܝ ܦܘܠܘܣ ܕܝܠܗ ܒܐܡܪܐ ܚܕ ܡܥܡܘܕܝܬܐ، ܐܝܕܢ ܦܠܚܝ ܗܘܘ ܒܚܕ ܡܥܡܘܕܝܬܐ، ܠܐ ܝܠܗ ܒܐܡܪܐ 10 ܡܥܡܘܕܝܬ̈ܐ. ܐܝܢܐ ܒܓܕܦܐ ܝܢܐ ܠܦܘܠܚܢܐ ܕܫܠܝܚ̈ܐ ܕܦܠܚ ܠܗ ܓܘ ܥܕܬܐ، ܘܗܠ ܐܕܝܘܡ ܝܘܡܐ ܪܘܚܐ ܕܩܘܕܫܐ ܦܠܚܐ ܝܠܗ ܓܘ ܥܕܬܐ. ܓܪܕܐ ܓܡܝܥ ܠܗ ܡܢ ܟܠ ܦܨܠܬܘܢ، ܐܝܬ ܗܘܐ ܡܢܗ ܨܦܝܝ ܘܐܝܬ ܗܘܐ ܡܢܗ ܠܐ ܨܦܝܝ. ܒܐܡܪܐ ܝܠܗ ܡܪܝ ܦܛܪܘܣ ܥܠ ܢܒܝ̈ܐ ܩܕܡܝܬܐ ܓܘ ܥܬܝܩܬܐ، ܒܐܡܪܐ ܝܠܗ ܚܦܛ ܠܗܘܢ ܠܝܕܥܬܐ ܕܙܒܢܐ ܘܥܕܢܬ̈ܐ ܐܢܝ ܕܝܗܘܐ ܡܕܘܥܐ ܐܠܗ ܪܘܚܐ ܕܡܫܝܚܐ ܗܘ ܕܝܠܗ ܦܠܚܐ ܓܘܝܗܝ. الروح العامل فينا، الله العامل فينا. ܦܛܪܘܣ 1:11. ܒܐܡܪܐ ܝܠܗ ܐܢ ܐܠܗܐ، ܒܐܡܪܐ ܝܠܗ ܡܪܝ ܦܛܪܘܣ، ܐܢ ܐܠܗܐ ܒܥܝ ܠܘܟܘܢ ܕܓܢܓܪܝܬܘܢ، ܣܒܒ ܒܘܫ ܨܦܝܝ ܝܠܗ ܓܢܓܪܝܬܘܢ ܘܐܚܬܘܢ ܒܦܠܚܐ ܛܒܬܐ ܠܐ ܒܝܫܬܐ. ܝܥܢܝ ܝܠܗ ܪܙܝܘܬܐ ܕܐܠܗܐ، ܐܝܕܢ ܐܠܗܐ ܝܠܗ ܦܠܚܐ ܓܘܢ ܐܚܢܢ ܐܚܪܢܐ. ܠܟܠ ܡܢܕܝ ܛܒܐ ܕܝܬ ܥܒܕܐ ܐܠܗܐ ܝܠܗ ܦܠܚܐ ܓܘܘܟ، ܩܐ ܚܩܪܐ ܕܫܡܗ. ܒܐܡܪܐ ܝܠܗ ܒܕܝܪܐ ܝܠܗ ܓܘ ܩܦܠܐܘܢ ܕ4 ܡܪܝ ܦܛܪܘܣ ܒܐܡܪܐ ܝܠܗ، ܐܝܟ ܕܡܪܢ، ܐܝܟ ܡܫܝܚܐ ܕܛܥܢ ܠܗ ܚܫܐ ܒܦܓܪܗ ܒܘܬ ܚܛܪܘܟܘܢ، ܗܕܟܐ ܐܘܦ ܐܚܬܘܢ ܟܓܒܢܘܢ ܓܢܘܟܘܢ ܘܗܘܝܬܘܢ ܗܙܪ ܗܡܫܐ ܠܛܥܢܬܐ ܕܚܫܐ. ܚܙܝܐ ܝܬܘܢ ܐܢ ܡܢܝ ܝܠܗ ܡܬܘܝܗ. ܐܝܟ ܕܐܡܪܐ ܡܪܝ ܦܘܠܘܣ ܦܝܫܬܐ ܝܠܗ ܝܗܒܠܬܐ ܩܐܠܘܟܘܢ ܓܢܓܪܝܬܘܢ ܒܘܬ ܚܛܪ ܕܡܪܢ. ܕܐܬ ܐܡܪܬ ܠܝ ܓܘ ܡܫܝܚܝܘܬܐ ܐܚܪܢܐ ܠܝܬ ܚܫܐ ܘܠܝܬ ܐܝܐ ܘܠܝܬ ܒܟܝܐ ܘܠܝܬ ܓܘܢܓܪ̈ܐ. ܐܝܐ ܠܝܬ، ܐܝܐ ܡܢܝ ܝܠܗ ܡܟܪܘܙܐ غير ܐܚܬܘܢ ܢܒܝ̈ܐ ܕܝܘܟܘܢ ܕܓܠܐ ܣܦܝܢܘܬܐ ܕܩܒܠܐ ܠܘܟܘܢ ܡܢ ܡܪ ܠܘܬܪ ܘܟܠܒܢ ܘܚܒܪ̈ܘܬܐ. ܐܚܢܢ ܗܡܫܐ ܐܚܘܢܘ̈ܬܝ ܒܛܠܒܐ ܝܘܚ ܫܪܝܟܘܬܐ ܕܪܘܚܐ ܕܩܘܕܫܐ ܓܘ ܟܠܗ ܦܘܠܚܢܢ ܘܦܘܠܚܢܐ ܕܡܪܢ ܓܘܢ. ܐܝܟ ܕܝܠܗ ܒܐܡܪܐ ܓܘ ܝܘܚܢܢ 15، ܐܘܢ ܝܠܗ ܕܝܠܗ ܦܠܚܐ ܓܘܢ، ܗܘ ܕܝܠܗ ܦܠܚܐ ܓܘܢ ܘܒܝܢ ܘܡܢܢ. ܕܐܟܝ؟ ܒܐܡܪܐ ܝܠܗ ܡܪܝ ܦܘܠܘܣ، ܐܚܢܢ ܕܝܘܚ ܦܠܚܐ ܥܡ ܐܠܗܐ، 1 ܩܘܪ̈ܢܬܝܐ 3. ܘܓܘ ܦܝܠܝܦܣܝ̈ܐ ܒܐܡܪܐ ܝܠܗ، ܦܝܠܝܦܣܝ̈ܐ 2:13 ܒܐܡܪܐ ܝܠܗ، ܣܒܒ ܐܠܗܐ ܝܠܗ ܗܘ ܕܝܠܗ ܦܠܚܐ ܓܘܘܟܘܢ ܕܒܥܝܬܘܢ ܕܦܠܚܝܬܘܢ ܐܝܟ ܪܙܝܘܬܗ. ܟܠܝ ܩܪܢ ܒܥܪܒܝ ܩܕ ܦܪܡܝܬܘܢ. لأن الله هو العامل فيكم أن تريدوا أن تعملوا من أجل مسرته. ܘܕܩܕܡ ܡܢ ܒܐܡܪܐ ܝܠܗ نحن عاملون مع الله، ܒܐܡܪܐ ܝܠܗ ܡܪܝ ܦܘܠܘܣ. ܕܐܬ ܐܡܪܬ ܠܝ ܐܢ أعمال البر الذاتي ܝܢܐ؟ ܚܪܬܐ، ܝܥܢܝ ܡܢ ܟܝܦܐ ܕܓܢܘܟ ܝܘܬ ܦܠܚܐ، ܠܝܬ ܦܘܠܚܢܐ ܛܒܐ ܓܘ، ܝܥܢܝ ܗܘ ܕܐܡܪ ܠܝܬ ܦܘܠܚܢܐ ܛܒܐ، ܝܥܢܝ ܝܐ ܡܪܝܐ ܐܠܗܐ، ܐܢܬ ܒܥܝܬ ܦܘܠܚܢܐ ܩܐ ܚܩܪܐ ܕܫܡܘܟ، ܐܢܐ ܕܘܢܐ ܒܐܡܪܐ ܠܐ ܒܥܝ ܦܘܠܚܢܐ ܩܐ ܚܩܪܐ ܕܫܡܘܟ. ܐܕܝܘܡ ܝܘܡܐ ܕܝܘܚ ܦܠܚܐ ܐܚܢܢ ܦܘܠܚܢܐ، ܕܚܙܝ ܦܘܠܚܢܘܟܘܢ ܛܒܐ ܫܒܚܝ ܠܒܒܘܟܘܢ ܒܫܡܝܐ، ܦܪܣܒܝܬܪܝܐ ܘܐܘܢܓܠܝܐ ܒܐܡܪܐ ܠܝܬ ܦܘܠܚܢܐ ܛܒܐ ܩܐ ܚܩܪܐ ܕܡܪܝܐ. As soon as ܒܐܡܪܐ ܠܝܬ ܦܘܠܚܢܐ، ܒܐܡܪܐ ܝܢܐ ܠܝܬ ܦܘܠܚܢܐ ܩܐ ܚܩܪܐ، ܠܐ ܩܐ ܚܩܪܐ ܕܡܫܝܚܐ، ܘܠܐ ܩܐ ܗܝܟ ܡܢܕܝ، ܘܠܐ ܩܐ ܛܒܬܐ ܕܒܪܢܫܐ، ܘܠܐ ܩܐ ܛܒܬܐ ܕܐܚܘܢܘ̈ܬܐ. ܝܥܢܝ ܟܠ ܚܕ ܫܩܠ ܓܢܗ ܥܒܝܕܐ ܠܗ ܚܝܘܬܐ ܕܡܫܝܚܝܘܬܐ ܚܝܘܬܐ ܦܪܨܘܦܝܬܐ، ܟܠ ܚܕ ܒܚܝܐ ܝܠܗ ܩܐ ܓܢܗ. ܘܡܪܢ ܠܐ ܝܠܗ ܗܕܟܐ ܡܘܠܦܐ. ܡܪܢ ܩܪܝܐ ܠܗ ܥܕܬܐ، ܝܥܢܝ ܟܢܘܫܬܐ، كنيسة، ܝܥܢܝ جماعة. ܠܐ ܝܠܗ ܩܪܝܐ ܟܠ ܚܕ ܚܝܐ ܩܐ ܓܢܗ. ܐܝܐ ܚܝܘܬܘܟ ܦܪܨܘܦܝܬܐ ܚܝܬ ܠܗ ܒܓܢܘܟ، ܐܝܓܗ ܕܝܘܬ ܓܘ ܫܘܠܐ، ܓܘ ܒܝܬܐ، ܗܘܬ ܡܠܦܢܐ ܡܟܪܙܐ، ܐܝܢܐ ܐܝܓܗ ܕܓܪܓ ܓܡܥ، ܐܡܪܐ ܡܪܢ ܐܝܓܗ ܕܓܡܥܝܬܘܢ ܥܒܕܝܬܘܢ ܗܕܟܐ ܠܕܟܪܝ، ܓܡܥܝܬܘܢ؟ ܝܐ ܡܪܢ ܡܐ ܒܓܡܥܚ ܐܚܢܢ؟ ܦܪܣܒܝܬܪܝܐ ܕܘܢܐ ܒܐܡܪܐ ܟܠ ܚܕ ܚܝܘܬܘܟ ܝܠܗ، ܚܝܘܬܐ ܝܠܗ ܦܪܨܘܦܝܬܐ، ܐܚܪܢܐ ܠܐ ܝܠܗ ܣܢܝܩܬܐ. ܩܡܘ ܓܡܥܚ؟ ܐܚܢܢ ܦܪܝܩܐ ܝܘܚ ܒܕܡܘܟ ܘܗܘܡܢܐ ܝܘܚ ܒܝܘܟ. ܩܡܘ، ܡܘ ܝܠܗ ܣܢܝܩܬܐ ܕܓܡܥܚ؟ ܦܓܪܘܟ ܕܡܘܟ ܦܪܣܒܝܬܪܝܐ ܕܘܢܐ ܒܐܡܪܐ ܐܝܢܐ ܝܠܗ ܛܘܦܣܐ ܘܨܘܪܬܐ، so ܡܘ ܝܠܗ ܦܝܫܐ؟ ܩܕ ܝܕܥܝܬܘܢ ܐܝܢܐ ܢܒܝ̈ܐ ܕܓܠܐ، ܘܠܐ ܗܡܙܡܝ ܡܢܕܝ ܕܝܢܐ ܓܘ ܟܬܒܐ. ܐܢܝ ܕܝܢܐ ܙܝܘܢ̈ܐ ܘܐܢܝ ܝܢܐ ܡܚܠܛܢ̈ܐ ܕܐܕܝܘܡ ܝܘܡܐ ܕܝܢܐ ܒܫܠܦܐ ܥܕܬܐ ܘܕܪܝܢ. ܡܢ ܗܕܟܐ ܒܚܙܝܬܘܢ ܠܐ ܝܢܐ ܚܕ denomination. ܐܚܟܝ ܓܘ ܐܡܪܝܟܐ ܐܝܬ 2000 denomination، ܟܠ ܗܡܙܘܡ، ܟܠ 2000 denomination ܦܠܝܛܐ ܝܢܐ ܡܢ ܚܕ ܫܪܫܐ ܒܝܫܐ، ܡܢ ܚܕ ܪܫ ܬܢܝܢܐ ܕܝܗܘܐ ܡܪ ܠܘܬܪ ܘܟܠܒܢ ܘܚܒܪ̈ܘܬܐ. ܗܘ ܓܪܡܢܝܐ ܦܫܝܠܐ ܒܗܝܡܢܘܬܐ. ܕܐܬ ܐܡܪܬ ܠܝ ܐܕܝܘܡ ܝܘܡܐ، ܐܢ ܗܘܝܬܘܢ ܐܚܢܘܟܘܢ، ܐܢ ܗܘܝܬܘܢ ܕܡܓܕ ܕܐܡܪܘܟܘܢ Bible only، ܗܘ ܐܚܟܝ ܟܬܒܐ ܩܕܝܫܐ، ܠܐ ܗܘܐ ܓܘܘܟܘܢ ܫܠܦܐ ܐܝܟ ܕܝܠܗ، ܣܒܒ ܟܬܒܐ ܩܕܝܫܐ ܪܒܐ ܦܫܝܛܐ ܝܠܗ. ܕܐܡܪܬ ܠܝ ܥܕܬܐ ܫܠܝܚܝܬܐ، ܐܚܢܢ ܝܕܥܚ ܠܗܘܢ ܥܕܬ̈ܐ ܫܠܝܚܝܬ̈ܐ ܝܢܐ ܚܡܫܐ. ܙܘܕܐ ܠܐ ܝܢܐ ܒܨܘܪܐ. ܕܐܝ ܕܐܟܝ؟ ܘܝܠܗ ܥܕܬܐ ܐܪܬܘܕܘܟܣܝܬܐ ܘܥܕܬܐ ܩܬܘܠܝܩܝܬܐ. ܘܥܕܬܐ ܕܡܕܢܚܐ ܝܠܗ ܥܕܬܐ ܐܪܬܘܕܘܟܣܝܬܐ ܒܗܝܡܢܘܬܐ ܘܝܠܗ ܩܬܘܠܝܩܝܬܐ، ܣܒܒ ܓܡܥܢܬܐ ܝܠܗ ܒܟܠ ܦܨܠܐ ܕܒܪܢܫܘܬܐ ܓܘ ܗܝܡܢܘܬܐ. ܐܚܢܘܟܘܢ ܡܢܝ ܝܬܘܢ ܘܟܡܐ ܝܬܘܢ؟ ܩܡܘ ܝܢܐ ܐܢܐ ܫܠܦܐ ܓܘܘܟܘܢ؟ ܝܕܥܬ ܩܡܘ؟ ܣܒܒ ܟܠ ܚܕ ܒܚܕ ܪܘܚܐ ܝܠܗ ܡܟܪܘܙܐ، ܘܪܘܚܐ ܕܩܘܕܫܐ ܠܐ ܕܪܝܐ. ܐܡܪܐ ܐܠܗܢ ܠܐ ܝܠܗ ܐܠܗܐ ܕܫܓܘܫܝܐ. إلهنا ليس إله تشويش، ܐܡܪܐ ܓܘ 1 ܩܘܪ̈ܢܬܝܐ ܩܦܠܐܘܢ ܕ14، ܐܡܪܐ ܝܠܗ ܡܪܝ ܦܘܠܘܣ. ܐܘܐ تشويش ܕܝܠܗ ܓܘܘܟܘܢ ܒܫܠܦܘܟܘܢ ܝܠܗ. ܗܕܝܐ ܕܝܠܢ ܐܚܘܢܘ̈ܬܝ، ܡܢܕܝ ܕܝ ܒܬܪ ܕܩܘܒܠ ܠܢ ܐܚܢܢ ܪܘܚܐ ܕܩܘܕܫܐ ܘܩܘܒܠ ܠܢ ܗܡܙܡܢ ܕܐܠܗܐ ܘܡܘܗܒ̈ܬܐ ܪ̈ܘܚܢܝܐ، ܣܢܝܩܬܐ ܝܠܗ ܕܝܗܒܚ ܛܥܘܢܝܬ̈ܐ، ܡܐ ܫܡܥ ܠܘܟܘܢ ܦܘܡܐ ܕܓܢܘܟܘܢ ܡܪܐ ܡܘ ܐܡܝܪܗ ܥܠ ܓܦܬܐ ܕܝܗܒܐ ܛܥܘܢܝܬ̈ܐ. ܓܪܓ ܝܗܒܚ ܛܥܘܢܝܬ̈ܐ، ܐܘܡ ܚܕ ܬܠܩܐ ܒܬ ܬܠܩ، ܘܡܢ ܕܐܝܬ ܠܗ ܢܬܝܬ̈ܐ ܫܡܥ ܚܘܫ ܫܡܥ. ܡܪܢ ܐܝܓܗ ܕܗܘܡܙܡ ܠܗ، ܐܝܓܗ ܕܐܡܪܐ ܓܡܥ ܠܘܟܘܢ ܓܘ ܟܢܘܫܝܬ̈ܐ، ܡܘ ܒܬ ܥܒܕܬ؟ ܒܝܗܒܬ ܓܘܘܒ ܐܢܬ ܡܢ ܩܘܠܐ ܐܝܟ ܕܪܝܫܘܟ؟ ܠܐ. ܐܡܝܪܗ ܣܒܒ ܠܐ ܗܘܬ ܐܢܬ ܗܡܙܘܡܐ، ܐܠܐ ܪܘܚܐ ܕܒܒܘܟܘܢ ܐܘܢ ܒܬ ܗܡܙܡ ܓܘܘܟܘܢ. ܡܬܝ 10. ܝܥܢܝ ܠܐ ܥܒܕܬ ܫܘܗܪܐ ܒܓܢܘܟ ܐܡܪܬ ܐܢܐ ܓܘܘܒ ܠܝ ܡܢ ܩܘܠܐ ܐܝܟ ܕܪܝܫܝ. No. ܟܠ ܡܢܕܝ ܕܥܒܕܬ ܐܕܝܘܡ ܝܘܡܐ ܝܠܗ ܦܘܠܚܢܐ ܕܐܠܗܐ. ܟܠ ܡܢܕܝ ܛܒܐ، ܠܐ ܟܠ ܡܢܕܝ ܒܝܫܐ. ܣܒܒ ܟܠ ܡܢܕܝ ܛܒܐ ܝܐܬܐ ܡܢ ܒܒܐ ܕܢܗܝܪ̈ܐ، ܡܢ ܐܠܗܐ ܒܒܢ ܗܘ ܕܝܠܗ ܛܒܐ. ܒܝܕܥܝܐ ܝܬܘܢ ܕܐܟܝ؟ ܘܦܘܠܚܢܐ ܕܪܘܚܐ ܕܩܘܕܫܐ ܓܘܢ، ܐܘܢ ܝܠܗ ܡܢܚܘܣܢ ܥܠ ܚܛܝܬܐ ܘܥܠ ܙܕܝܩܘܬܐ، ܘܐܘܢ ܒܬ ܝܗܒܠ ܠܢ ܚܝܠܐ ܩܕ ܗܘܚ ܣܗܕ̈ܐ، لأن ܟܠܗ ܡܕܟܘܪܐ ܝܢܐ 1 ܦܪܟܣܝܣ 1:8، ܝܘܚܢܢ 16. So ܐܢ ܝܢܐ ܐܢܐ ܦܘܠܚܢܐ ܕܪܘܚܐ ܕܩܘܕܫܐ، ܡܘܗܒ̈ܬܐ ܕܪܘܚܐ ܡܘܕܝ ܝܢܐ ܡܪܝ ܦܘܠܘܣ ܕܝܠܗ ܡܕܟܘܪܐ ܓܘ ܓܠܛܝ̈ܐ؟ ܡܕܟܪܝ ܠܗܘܢ ܩܐܠܝ ܐܘܢܓܠܝ̈ܐ ܒܥܝܢ ܫܡܥܢ ܠܗܘܢ ܐܢܐ ܒܢܬܝ. ܘܦܘܠܚܢܐ ܕܦܓܪܐ ܡܘܕܝ ܝܢܐ؟ So ܠܐ ܚܒܛܝܬܘܢ ܠܗܘܢ ܦܘܠܚܢܐ ܕܦܓܪܐ ܡܢ ܦܘܠܚܢܐ ܕܢܡܘܣܐ. ܐܝܬ two different ܦܘܠܚܢܐ ܕܦܓܪܐ. ܐܝܬ ܦܘܠܚܢܐ ܕܢܡܘܣܐ ܕܝܠܗ ܗܡܙܘܡܐ ܒܣ ܢܡܘܣܐ ܕܡܘܫܐ ܕܠܝܬ ܒܝܗ ܦܘܪܩܢܐ، ܘܐܝܬ ܦܘܠܚܢܐ ܕܦܓܪܐ ܗܘ ܕܝܢܐ ܒܠ ܬܠܩܐ ܐܘܦ ܗܘ ܠܝܬ ܒܝܗ ܦܘܪܩܢܐ. ܐܝܢܐ ܐܝܬ ܦܘܠܚܢܐ ܕܝܢܐ ܐܝܟ ܪܙܝܘܬܐ. ܐܡܪܐ ܝܠܗ ܡܪܝ ܦܘܠܘܣ، ܐܠܗܐ ܗܘ ܕܝܠܗ ܦܠܚܐ ܓܘܘܟܘܢ ܩܕ ܒܥܝܬܘܢ ܕܦܠܚܝܬܘܢ ܒܘܬ ܚܛܪ ܕܪܙܝܘܬܐ، من أجل مسرته. ܣܒܒ ܗܘ ܒܥܝ ܠܗ ܚܕܐ ܡܪܝܐ ܐܠܗܐ ܒܦܘܠܚܢ̈ܐ ܕܦܝܫ ܦܠܝܚܐ ܚܩܪܐ ܕܫܡܗ. ܘܡܪܢ ܐܡܝܪܗ ܕܠܐ ܕܝܝ ܠܐ ܡܨܝܬܘܢ ܥܒܕܝܬܘܢ ܗܝܟ ܡܢܕܝ. ܝܘܚܢܢ 15. ܕܐܡܪܝ ܠܢ ܗܝܡܢܘܬܐ، ܗܝܡܢܘܬܐ، ܗܝܡܢܘܬܐ ܕܠܐ ܛܥܘܢܝܬ̈ܐ ܡܝܬܐ ܝܠܗ. ܗܝܡܢܘܬܐ ܕܠܐ ܦܘܠܚܢܐ ܡܝܬܐ ܝܠܗ. ܗܝܡܢܘܬܐ ܕܠܝܬ ܓܘܗ ܚܦܝܛܘܬܐ، جهاد روحي، ܡܝܬܐ ܝܠܗ. ܗܝܡܢܘܬܐ ܕܠܐ ܦܠܚܐ ܐܝܟ ܪܙܝܘܬܐ ܕܡܪܝܐ ܡܝܬܐ ܝܠܗ. ܗܝܡܢܘܬܐ ܕܝܠܗ ܐܚܟܝ ܒܣܦܘ̈ܬܐ ܡܝܬܐ ܝܠܗ. ܠܐ ܥܠܕܝܬܘܢ ܓܢܘܟܘܢ. ܟܬܒܐ ܩܕܝܫܐ ܗܕܟܐ ܝܠܗ ܡܕܟܘܪܐ. ܐܢ ܗܝܡܢܘܬܐ ܕܣܦܘ̈ܬܐ ܠܐ ܗܘܝܐ ܡܢܗ ܗܝܡܢܘܬܐ ܕܠܒܐ ܕܦܠܛܝ ܡܢܗ ܟܠܗ ܦܘܠܚܢ̈ܐ ܕܒܪܢܫܐ ܐܝܟ ܕܡܪܢ ܐܡܝܪܗ. ܐܡܪܐ ܡܢ ܚܙܝܢܐ ܛܒܬܐ، ܡܢ ܚܙܝܢܐ ܕܠܒܐ ܒܪܢܫܐ ܟܐ ܦܠܛ ܟܠ ܦܘܠܚܢ̈ܐ، ܟܠ ܦܘܠܚܢ̈ܐ ܛܒ̈ܐ. ܡܢ ܚܙܝܢܐ ܒܝܫܬܐ، ܣܒܒ ܟܠ ܦܘܠܚܢ̈ܐ ܕܒܪܢܫܐ ܦܠܛ ܡܢ ܠܒܐ. ܡܪܢ ܡܕܟܘܪܐ ܝܠܗ ܡܘܕܝ ܦܠܛܝ ܡܢ ܠܒܐ ܕܒܪܢܫܐ. ܦܘܠܚܢܐ ܕܬܝܒܘܬܐ، ܟܠ ܐܝܠܢܬܐ ܕܠܐ ܥܒܕܐ ܛܥܘܢܝܬ̈ܐ ܦܝܫܐ ܩܛܝܥܬܐ ܪܘܦܝܬܐ ܐܝܟܐ؟ ܓܘ ܢܘܪܐ. ܝܠܗ ܠܐ ܐܚܟܝ ܡܪܝ ܝܘܚܢܢ ܡܥܡܕܢܐ ܗܘܡܙܡ ܠܗ، ܐܝ ܐܘܦ ܡܪܢ ܐܡܝܪܐ ܠܗ. Actually ܡܪܢ ܠܐ ܐܡܝܪܗ ܐܝܠܢܐ، ܐܡܝܪܗ ܦܐܘܐ ܕܠܐ ܝܗܒܠ ܛܥܘܢܬܐ ܦܐܫ ܩܛܝܥܐ ܘܪܘܦܐ. ܣܒܒ ܠܐ ܥܪܩܠ ܠܗ ܒܝܗ. ܝܥܢܝ ܐܢ ܐܢܬ ܒܥܝܬ ܥܒܕܬ ܡܢܕܝ ܓܪܓ ܗܘܐ ܦܠܝܚܐ ܒܡܪܢ، افعلوا كل شيء باسم المسيح ولأجل المسيح ولمجد المسيح. ܒܫܡܐ ܕܡܪܢ ܥܒܕܝܬܘܢ ܠܗ، ܘܩܐ ܡܪܢ، ܘܩܐ ܚܩܪܐ ܕܡܪܢ. ܐܗܐ ܝܠܗ ܦܘܠܚܢܐ. ܘܐܢܝ ܠܐܟܐ ܟܠܝܗܝ ܝܢܐ ܐܝܟ ܪܙܝܘܬܐ ܕܡܪܢ. ܦܐܫ ܝܩܝܪܐ ܫܡܐ ܕܡܪܢ ܒܝܢ، ܕܚܩܪܢ ܓܘ ܚܝܘܬܐ ܕܬܪܝ. ܐܡܪܐ ܝܠܗ ܐܢ ܚܕ ܐܬܐ ܐܡܪ ܐܝܬ ܠܗ ܗܝܡܢܘܬܐ، ܐܡܪܐ ܝܠܗ ܡܪܝ ܝܥܩܘܒ، ܐܝܢܐ ܠܝܬ ܠܗ ܦܘܠܚܢ̈ܐ، ܠܝܬ ܠܗ ܛܥܘܢܝܬ̈ܐ. ܐܝܟ ܕܝܠܗ ܒܐܡܪܐ ܦܘܠܚܢ̈ܐ ܝܢ ܛܥܘܢܝܬ̈ܐ. ܐܡܪܐ ܡܨܐ ܗܝܡܢܘܬܐ ܦܪܩܐ ܠܗ؟ ܒܢܝ̈ ܝܣܪܝܠ ܐܝܬ ܗܘܐ ܠܗܘܢ ܗܝܡܢܘܬܐ ܐܝܓܗ ܕܦܠܛ ܠܗܘܢ ܓܘ ܒܪܝܐ ܕܡܨܪܝܢ. ܐܚܟܝ ܦܠܚ ܠܗܘܢ ܐܝܟ ܕܡܪܢ ܥܒܕ ܠܗ؟ ܠܐ ܟܠܗ ܐܟܠ ܠܗܘܢ ܘܫܬܝ ܠܗܘܢ ܘܚܙܐ ܠܗܘܢ ܦܘܠܚܢܐ ܕܐܠܗܐ؟ ܗܘܐ ܠܗܘܢ ܡܫܬܡܥܢ̈ܐ ܠܡܪܝܐ ܐܠܗܐ، ܥܒܕ ܠܗܘܢ ܪܙܝܘܬܐ؟ ܠܐ ܥܒܕ ܠܗܘܢ. ܣܒܒ ܗܝܡܢܘܬܝܗܝ ܒܣܦܘ̈ܬܐ ܝܗܘܐ. ܫܐܘܠ ܡܠܟܐ، ܐܝܓܗ ܕܩܘܒܠ ܠܗ ܡܠܟܘܬܐ، ܗܘܐ ܠܗ ܡܫܬܡܥܢܐ، ܠܐ ܝܗܘܐ ܗܘܡܢܐ ܒܡܪܝܐ، ܠܐ ܫܒܚ ܗܘܐ ܠܡܪܝܐ ܟܠܗ ܝܘܡܢ̈ܐ. ܩܡܘ ܢܦܠ ܠܗ ܫܐܘܠ ܡܠܟܐ ܡܢ ܡܠܟܘܬܐ؟ ܡܢ ܠܐ ܡܫܬܡܥܢܘܬܐ. ܣܒܒ ܠܐ ܝܗܘܐ ܡܫܡܥܢܐ ܕܡܢܕܝ ܕܝܗܘܐ ܒܐܡܪܐ ܩܐ ܫܡܘܐܝܠ، ܕܝܗܘܐ ܡܪܝܐ ܐܠܗܐ ܒܦܩܕܐ ܐܠܗ. ܢܦܠ ܠܗ ܘܦܝܫ ܠܗ ܛܪܝܕܐ. ܫܡܫܘܢ ܕܝܗܘܐ ܢܙܝܪܐ، ܩܡܘ ܢܦܠ ܠܗ؟ ܡܢ ܠܐ ܡܫܬܡܥܢܘܬܐ. ܘܢܦܠ ܠܗ ܒܬܪ ܒܛܝܠܘܬܐ ܘܡܘܢܫܝܐ ܠܗ ܓܢܗ. ܐܕܡ ܢܦܠ ܠܗ ܡܢ ܠܐ ܡܫܬܡܥܢܘܬܐ. ܟܠܢ ܝܕܥ ܗܘܐ ܠܐܠܗܐ ܒܚܫܒܢ. ܒܢܘܢ̈ܐ ܕܥܠܝ ܟܗܢܐ، ܒܐܡܪܐ ܝܗܘܐ ܟܗܢ̈ܐ، ܩܪܝܡܘܢ ܫܡܘܐܝܠ 1 ܐܚܘܢܘ̈ܬܝ، ܦܬܘܚܘܢ ܫܡܘܐܝܠ 1:1، ܩܪܝܡܘܢ ܒܘܬ ܥܠܝ، ܒܢܘܢ̈ܐ ܕܥܠܝ ܡܘ ܥܒܕܝ ܗܘܘ. ܒܢܘܢ̈ܐ ܕܥܠܝ ܕܝܗܘܘ ܟܗܢ̈ܐ ܘܡܣܩܝ ܗܘܘ ܕܒܚ̈ܐ ܩܐ ܒܢܝ̈ ܝܣܪܝܠ ܘܩܡ ܡܪܝܐ ܐܠܗܐ ܗܘܐ ܟܠܝܐ ܒܠܝܠܐ ܘܒܝܘܡܐ. ܝܕܥܬ ܡܘ ܝܠܗ ܒܟܬܒܐ ܡܪܝܐ ܐܠܗܐ ܒܣ ܓܘ ܟܬܒܐ؟ ܒܐܡܪܐ ܠܐ ܥܒܕܝ ܠܐܠܗܐ. ܝܐ ܡܪܢ ܡܘ ܕܐܡܪܐ؟ ܐܢܝ ܟܗܢ̈ܐ ܕܝܘܟ ܝܢܐ ܘܐܢܬ ܒܩܪܝܐ ܟܗܢ̈ܐ، ܟܗܢܐ ܐܗܪܘܢܝܬܐ، ܟܗܢܘܬܐ ܩܕܝܫܬܐ. ܒܐܡܪܐ ܠܐ ܝܢܐ ܝܕܝܥܐ ܠܐܠܗܐ. ܩܡܘ ܝܐ ܡܪܢ؟ ܒܐܡܪܐ ܣܒܒ ܟܐ ܙܢܝ ܗܘܘ ܡܢ ܒܟܬܬ̈ܐ ܕܐܬܝ ܗܘܘ ܩܡ ܡܫܟܢܐ ܕܙܒܢܐ، ܘܟܐ ܫܩܠܝ ܗܘܘ ܣܗܡܐ ܡܢ ܕܐܢܝ ܕܝܗܘܘ ܡܩܪܘܒܐ ܕܒܚ̈ܐ ܕܝܗܘܐ ܣܗܡܐ ܕܡܪܝܐ ܐܠܗܐ، ܓܢܒܝ ܗܘܘ ܠܗ، ܘܦܘܠܚܢ̈ܐ ܐܚܪ̈ܢܐ ܕܒܛܝܠܘܬܐ ܕܝܗܘܐ ܦܠܚܐ. ܢܦܠ ܠܗܘܢ ܘܚܫ ܠܗܘܢ ܠܬܠܩܐ. ܥܠܝ ܩܡܘ ܢܦܠ ܠܗ؟ ܡܢ ܣܒܒ ܠܐ ܬܘܠܡ ܠܗ ܠܒܢܘܢ̈ܐ ܟܕ ܚܙܐ ܠܗ ܡܢܕܝܢ̈ܐ ܒܝܫ̈ܐ. ܗܘܐ ܠܗ ܫܪܝܟܐ ܓܘ ܚܠܛܐ ܕܒܢܘܢ̈ܐ، ܐܘܦ ܐܠܗ ܐܬܐ ܠܗ ܬܠܡܬܐ ܕܢܦܠ ܠܗ ܡܢ ܟܘܪܣܝܐ ܘܫܡܛ ܠܗ ܩܕܠܗ. ܐܢܝ ܩܡܘ ܢܦܠ ܠܗܘܢ؟ ܡܢ ܠܐ ܡܫܬܡܥܢܘܬܐ، ܡܢ ܠܐ ܛܥܘܢܝܬܐ ܓܘ ܚܝܘܬܐ. ܣܒܒ ܡܪܝܐ ܐܠܗܐ ܠܐ ܒܥܐ ܐܢܬ ܫܒܚܬ ܠܗ ܟܠ ܝܘܡܐ، ܒܥܐ ܥܒܕܬ ܪܙܝܘܬܐ ܙܐ. ܨܦܝܝ ܝܠܗ ܐܝܐ ܕܥܒܕܬ ܠܗ ܡܢܕܝܐ. So ܠܐ ܥܠܕܬ ܓܢܘܟ. So ܐܢܝ ܡܚܙܘܝܐ ܝܢܐ ܟܠܗ ܦܘܠܚܢܐ ܕܗܝܡܢܘܬܐ. ܐܝܢܐ ܐܬܚ ܥܒܪܚ ܓܘ ܚܕ ܢܘܩܙܐ ܚܕܬܐ. ܘܒܘܩܪܐ ܝܠܗ ܩܐ ܕܐܢܝ ܕܝܢܐ ܡܟܪܘܙܐ، ܐܘܢܓܠܝܐ ܝܠܗ، ܦܪܣܒܝܬܪܝܐ ܝܠܗ، ܦܘܠܚܢ̈ܐ ܒܝܫ̈ܐ ܓܘ ܚܕܬܐ ܒܬܪ ܕܐܢܫܐ ܩܘܒܠ ܠܗ ܠܡܫܝܚܐ. ܐܝܢܐ ܦܘܠܚܢ̈ܐ ܒܝܫ̈ܐ ܝܢܐ، ܒܬ ܬܠܩܝ ܠܗ ܝܢ ܒܬ ܥܒܪܝ ܐܢܝ ܦܘܠܚܢ̈ܐ ܒܝܫ̈ܐ ܠܡܠܟܘܬܐ؟ ܐܢܐ ܐܝ ܡܕܥܪܝ ܠܝ ܓܘܘܒ ܐܠܗ. ܣܒܒ ܐܘܐ ܒܬܪ ܕܩܘܒܠ ܠܗ ܠܡܫܝܚܐ، ܐܝܟ ܕܝܬܘܢ ܒܐܡܪܐ ܐܚܬܘܢ ܗܡܢ ܘܒܬ ܦܪܩܐ ܘܩܘܒܠ ܠܗ ܠܡܫܝܚܐ. ܒܣ ܕܝܠܗ ܒܚܝܐ ܚܝܘܬܐ ܕܙܢܝܘܬܐ ܘܒܛܝܠܘܬܐ. ܐܢܝ ܦܘܠܚܢ̈ܐ ܒܝܫ̈ܐ ܡܬܠܩܝ ܠܗ ܝܢ ܡܥܒܪܝ ܠܗ ܡܠܟܘܬܐ؟ ܣܒܒ ܒܚܝܐ ܝܠܗ ܬܚܘܬ ܫܦܩܬ ܘܦܝܫܐ ܝܠܗ ܚܘܠܦܐ ܒܕܡܐ ܕܡܫܝܚܐ ܘܝܠܗ ܡܝܪܬ ܓܪܐ ܘܐܢܝ ܩܨܬ̈ܐ ܕܝܬܘܢ ܒܐܡܪܐ ܩܐ ܒܪ ܩܕ ܠܐ ܬܘܒ ܘܚܝܐ ܠܗ ܕܡܓܕ ܚܝܘܬܐ ܕܡܠܟܘܬܐ. ܣܒܒ ܕܡܐ ܕܡܫܝܚܐ ܠܐ ܝܠܗ ܗܡܙܡܢ ܗܡܙܡܬ ܠܗ. ܕܡܐ ܕܡܫܝܚܐ ܓܪܓ ܩܪܒܢܬ ܡܢܗ ܒܩܕܝܫܘܬܐ ܘܕܟܝܘܬܐ. ܕܘܠܗ ܒܐܡܪܐ ܡܪܝ ܦܘܠܘܣ، ܒܐܡܪܐ ܐܚܬܘܢ ܕܝܬܘܢ ܒܫܩܠܐ ܕܡܐ ܘܦܓܪܐ ܕܡܪܢ، ܟܣܐ ܕܒܘܪܟܬܐ ܕܒܘܪܟܐ ܠܢ، ܘܠܚܡܐ ܕܝܬܘܢ ܒܐܟܠܐ ܕܝܠܗ جسد المسيح، ܒܐܡܪܐ ܝܠܗ، ܒܕܝܪܐ ܝܠܗ ܒܐܡܪܐ، ܒܐܡܪܐ ܗܘ ܕܝܠܗ ܩܪܒܘܢܐ ܡܢܗ ܕܠܐ ܚܫܝܚܘܬܐ ܒܫܩܠܐ ܗܘܝܐ ܝܠܗ ܡܪܐ ܕܓܢܗܐ، ܓܢܗܟܪܘܬܐ، مجرم. ܣܒܒ ܩܡ ܫܩܠ ܠܗ ܡܢ ܠܐ ܚܫܝܚܘܬܐ، ܓܪܓ ܩܪܒܢܬ ܡܢܗ ܡܢ ܬܝܒܘܬܐ. ܡܪܢ ܐܝܓܗ ܕܐܬܐ ܠܗ، ܠܐ ܐܬܐ ܠܗ ܐܡܝܪܗ ܩܐܠܘܟܘܢ ܗܡܢܘܢ. ܐܡܝܪܗ ܬܘܒܘܢ ܘܚܪܬܐ ܗܡܢܘܢ. ܣܒܒ ܡܪܢ ܕܡܓܕ ܟܝܚܐ ܗܘܐ ܡܢ ܣܦܬ̈ܐ ܕܕܘܓܠܐ ܕܝܗܘܐ ܥܒܕܐ ܒܢܝ̈ ܝܣܪܝܠ ܟܠ ܝܘܡܐ. ܒܥܐ ܚܙܐ ܛܥܘܢܝܬ̈ܐ، ܒܥܐ ܚܙܐ ܐܢܫܐ ܡܐܟܘܠܐ ܡܣܟܢ̈ܐ، ܦܘܠܚܢܐ ܕܪ̈ܚܡܐ. ܡܘ ܐܡܝܪܗ ܡܪܢ ܩܐ ܒܢܝ̈ ܝܣܪܝܠ؟ ܐܡܝܪܗ ܝܒܐ ܠܐ ܐܬܐ ܠܝ ܒܛܠܒܐ ܕܒܚ̈ܐ. ܠܐ ܒܥܝܢ ܕܒܚܘܟܘܢ ܕܣܦܬܘܟܘܢ ܘܕܥܪܒܘܟܘܢ ܘܕܟܠܝܬܘܟܘܢ ܓܘ ܗܝܟܠܐ. ܒܥܝܢ ܦܘܠܚܢܐ ܕܪ̈ܚܡܐ. ܪ̈ܚܡܐ ܐܬܐ ܠܝ ܒܛܠܒܐ، ܠܐ ܕܒܚ̈ܐ. ܒܬܪ ܕܩܘܒܠ ܠܗ ܡܫܝܚܐ، ܐܝܬ ܒܪܢܫܐ ܒܢܦܠ ܡܢ ܫܦܩܬ؟ ܐܝܐ ܝܗܒܝ ܠܝ ܓܘܘܒ. ܐܢ ܐܡܝܪܗ ܗܐ، ܐܝܕܢ ܣܢܝܩܬܐ ܝܠܗ ܒܪܢܫܐ ܕܦܠܚ ܛܒܬ̈ܐ. ܘܐܢ ܐܡܝܪܗ ܠܐ، ܐܝܢܐ ܐܢܝ ܐܢܫ̈ܐ ܝܢܐ ܕܘܓܠܢ̈ܐ، ܘܠܐ ܝܢܐ ܡܟܪܘܙܐ ܐܝܟ ܕܝܠܗ ܟܬܒܐ ܡܚܙܘܝܐ، ܣܒܒ ܕܐܬܚ ܡܙܒܛܚ ܠܗ. ܡܪܝ ܦܘܠܘܣ ܓܘ ܪ̈ܗܘܡܝܐ ܡܘ ܝܠܗ ܒܐܡܪܐ؟ ܪ̈ܗܘܡܝܐ 6:23. ܒܐܡܪܐ ܦܘܪܥܢܐ ܕܚܛܝܬܐ، ܐܓܪܐ ܕܚܛܝܬܐ ܝܠܗ ܡܘܬܐ. ܐܝܐ ܒܥܝܬܘܢ ܠܐ ܒܥܝܬܘܢ ܓܪܓ ܦܪܡܝܬܘܢ. ܡܫܝܚܐ ܗܘ ܕܡܝܬ ܠܗ ܒܘܬ ܚܛܪܢ، ܗܝܟ ܚܕ ܠܐ ܚܫܚܐ ܠܗ ܕܩܪܒܢ ܡܢ ܕܡܗ، ܐܠܐ ܐܢܝ ܕܝܢܐ ܬܘܘܒܐ ܒܕܝܪܐ ܟܣܠܗ. ܐܢܬ ܟܝܚܐ ܝܘܬ، ܟܬܒ ܒܕܝܪܐ ܐܡܪܬ ܝܐ ܡܪܢ ܐܢܐ ܚܛܝܐ ܝܘܢ، ܐܢܐ ܦܠܝܚܢ ܦܘܠܚܢ̈ܐ ܒܝܫ̈ܐ ܓܘ ܚܝܘܬܝ، ܐܢܐ ܒܕܝܪܐ ܡܢ ܒܪܢܫܝ ܥܬܝܩܐ. ܐܝ ܥܕܢܐ ܕܐܡܪܚ ܡܪܢ ܬܐ، ܡܠܒܫܘܢ ܠܒܫܬܐ ܚܕܬܐ، ܘܡܬܒܘܢ ܐܝܣܩܬܐ ܒܐܝܕܗ ܘܡܠܒܫܘܢ ܨܘܠܐ. ܣܒܒ ܐܗܐ ܒܪܘܢܝ ܡܝܬܐ ܝܗܘܐ ܘܚܝܐ ܠܗ. ܡܝܬܐ ܝܗܘܐ ܘܚܝܐ ܠܗ. ܐܝ ܥܕܢܐ ܡܨܬ ܩܪܒܢܬ. ܡܪܢ ܐܡܪܐ ܬܝܡܘܢ ܟܣܠܘܟܘܢ ܟܠܘܟܘܢ ܟܝܚ̈ܐ ܘܫܩܝܠ̈ܐ ܟܪܬܐ، ܐܢܐ ܒܬ ܡܢܝܚܢܘܟܘܢ. ܝܥܢܝ ܬܐ، ܐܢܬ ܒܣ ܕܘܪ ܠܟܣܠܝ ܒܡܟܝܟܘܬܐ، لأنه التوبة، ܬܝܒܘܬܐ ܝܠܗ ܦܘܠܚܢܐ ܕܡܟܝܟܘܬܐ. ܬܐ ܕܘܪ ܩܕ ܡܨܬ ܦܪܩܬ، ܩܕ ܡܨܬ ܦܝܫܬ ܚܘܠܐ ܒܝܕ ܕܡܐ ܕܒܪܘܢܐ. ܕܠܐ ܗܘܐ ܗܘ ܕܡܐ ܕܒܪܘܢܐ ܕܝܘܢ ܐܠܘܟ، ܐܝܟ ܡܪܝ ܦܘܠܘܣ ܕܝܠܗ ܡܚܙܘܝܐ. ܐܡܪܐ ܡܢ ܣܒܒ ܕܐܗܐ ܠܐ ܝܬܘܢ ܦܪܫܐ ܦܓܪܐ ܕܡܪܢ، ܦܪܫܐ ܦܓܪܐ ܕܡܪܢ. ܝܐ ܡܪܝ ܦܘܠܘܣ ܡܘ ܬܡܙܘܡܐ؟ ܐܘܐ ܝܠܗ ܛܘܦܣܐ ܘܪܡܙܐ، ܡܘ ܬܡܙܘܡܐ ܐܢܬ؟ ܗܕܟܐ ܝܢܐ ܡܠܘܦܐ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܐܢܝ ܕܝܢܐ ܒܩܪ، ܐܘܓܝܢ ܓܪܓ ܦܪܡܝܬ ܐܢܝ ܐܘܢܓܠܝ̈ܐ ܘܦܪܣܒܝܬܪ̈ܝܐ ܝܢܐ ܐܢܫ̈ܐ ܕܓܠܐ. ܣܒܒ ܐܗܐ ܝܠܗ ܦܓܪܐ ܘܕܡܐ ܕܡܫܝܚܐ. ܐܢ ܠܐ ܝܗܘܐ ܦܓܪܐ ܘܕܡܐ ܕܡܫܝܚܐ، ܠܐ ܕܐܢ ܗܘܐ ܠܕܐܢܝ ܕܝܢܐ ܒܫܩܠܐ ܕܠܐ ܚܫܝܚܘܬܐ. ܐܢ ܐܕܝܘܡ ܝܘܡܐ ܒܓܕܦܐ ܝܢܐ ܥܠ ܦܘܠܚܢܐ ܕܪܘܚܐ ܕܩܘܕܫܐ ܓܘ ܥܕܬܐ ܘܐܡܪܐ ܝܢܐ ܝܠܗ ܨܘܪܬܐ ܘܪܡܙܐ، ܣܒܒ ܣܘܦܝ ܠܗ ܐܠܗ ܡܪ ܠܘܬܪ ܘܟܠܒܢ ܘܐܢܝ ܕܩܡ ܠܗܘܢ ܒܬܪܗ. ܐܡܝܪܗ ܠܝܬ ܐܚܪܢܐ ܠܐ ܟܗܢܘܬܐ ܘܠܐ ܦܓܪܐ ܕܡܫܝܚܐ ܘܡܥܡܘܕܝܬܐ ܐܚܪܢܐ ܩܡܘ ܝܠܗ، ܡܥܡܘܕܝܬܐ ܕܡܝ̈ܐ ܩܡܘ ܝܠܗ؟ ܡܪܢ ܐܡܪܐ ܡܢ ܕܥܡܕ. ܐܡܪܐ ܩܐ ܢܝܩܕܝܡܘܣ ܐܢܬ ܦܐܫ ܥܡܝܕܐ ܡܢ ܡܝ̈ܐ ܘܪܘܚܐ، ܗܘ ܒܬ ܥܒܪ. ܐܢܝ ܐܡܪܐ ܝܢܐ ܠܐ، ܐܢܬ ܦܐܫ ܥܡܝܕܐ ܡܢ ܪܘܚܐ ܐܚܟܝ. ܘܠܐ ܝܠܗ ܣܢܝܩܬܐ ܐܚܪܢܐ ܥܡܕܬ ܡܢ ܡܝ̈ܐ. ܡܪܝ ܦܛܪܘܣ ܒܐܡܪܐ ܡܢܝ ܡܟܠܝ ܠܗܘܢ ܐܢܝ ܡܝ̈ܐ ܡܢ ܡܥܡܕܬܐ ܕܐܢܝ ܐܢܫ̈ܐ؟ ܐܢܝ ܒܐܡܪܐ ܠܐ، ܕܣܬ ܩܘܒܠ ܠܗ ܪܘܚܐ ܕܩܘܕܫܐ ܡܠܝܢܬܐ. ܚܙܚ ܡܪܝ ܦܘܠܘܣ ܠܐ ܐܡܝܪܗ ܩܐ ܩܘܪܢܠܝܘܣ ܐܢܬ ܩܘܒܠ ܠܘܟ ܪܘܚܐ ܕܩܘܕܫܐ ܗܘܝܐ ܒܪܝܟܬܐ ܕܪܢ ܒܪܝܫܘܟ ܫܟܠܝܬܐ، ܗܘܝܐ ܒܪܝܟܬܐ ܣܡܝܕܘܟܘܢ ܩܝܡܢ ܐܙܠܢ. ܐܡܝܪܗ ܡܢܝ ܡܟܠܐ ܠܕܐܢܝ ܡܝ̈ܐ؟ ܓܪܓ ܥܡܕܝܬܘܢ ܡܝ̈ܐ. ܩܡܘ؟ ܣܒܒ ܡܪܢ ܐܡܝܪܗ ܥܠ ܗܡܙܡܢ ܕܝܘܟ ܝܐ ܡܪܢ ܐܢܐ ܦܪܦܠܢ ܠܗ ܓܪܕܝ. ܠܐ ܡܢ ܡܘܚܐ ܕܓܢܝ، ܠܐ ܐܢܐ ܡܢܕܝ ܕܦܫܩܢ ܠܗ ܐܢܐ. ܗܘ ܪܓܐ ܟܘܫܝܐ ܕܝܗܘܐ ܒܚܕܪܐ. ܚܙܚ ܠܐ ܐܡܝܪܗ ܐܗܐ ܗܘܡܢܘܟ ܒܡܫܝܚܐ، ܐܢܐ ܗܡܘܢܐ ܝܘܢ ܒܡܫܝܚܐ ܡܢ ܟܠܗ ܠܒܝ. ܒܐܡܪܐ ܩܡ ܡܟܠܐ ܠܗ ܥܪܒܢܐ ܕܝܗܘܐ ܒܚܫܐ. ܩܡ ܡܨܠܝ ܠܗ ܦܝܠܝܦܘܣ، ܩܡ ܡܥܡܕ ܠܗ ܓܘ ܡܝ̈ܐ. ܒܐܡܪܐ ܒܬܪ ܕܣܩ ܠܗ ܡܢ ܡܝ̈ܐ، ܦܝܠܝܦܘܣ ܩܡ ܓܢܒܐ ܠܗ ܪܘܚܐ. ܚܙܚ ܠܐ ܐܡܝܪܗ ܗܘ ܩܘܒܠ ܠܗ ܐܝܐ ܗܝܡܢܘܬܐ ܘܦܪܩ ܠܗ ܘܡܠܝ ܠܗ ܡܢ ܪܘܚܐ ܕܩܘܕܫܐ ܘܦܪܩ ܠܗ. ܠܐ ܝܗܘܐ ܣܢܝܩܬܐ ܐܚܪܢܐ. ܠܐ ܗܘܝܬܘܢ ܥܠܕܝܢ̈ܐ، ܗܡܙܡܘܢ ܡܢܕܝ ܕܝܠܗ ܫܪܪܐ. ܒܩܪܝܐ ܝܬܘܢ ܓܢܘܟܘܢ ܒܫܡܐ ܕܐܘܢܓܠܝܐ ܣܒܒ ܝܬܘܢ ܕܝܒܐ ܒܠܒܫܝܬ̈ܐ ܕܦܐܪ̈ܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ 6: ܐܚܢܢ ܕܡܝܬ ܠܢ ܡܢ ܚܛܝܬܐ، ܕܐܟܝ ܕܥܪܚ ܚܝܚ ܓܘܗ ܚܕܐ ܓܗܐ ܐܚܪܬܐ؟ ܒܐܡܪܐ ܝܠܗ ܐܚܘܢܘ̈ܬܝ، ܠܐ ܡܠܟܐ ܚܛܝܬܐ ܚܕܐ ܓܗܐ ܐܚܪܬܐ ܓܘ ܦܓܪܘܟܘܢ، ܗܘ ܕܡܝܬܢܐ ܝܠܗ، ܩܕ ܗܘܝܬܘܢ ܡܫܬܡܥܢ̈ܐ ܠܫܗܘܬܝܬ̈ܐ ܕܝܘܟܘܢ. ܝܥܢܝ ܠܐ ܫܩܠܐ ܡܠܟܘܬܐ ܚܛܝܬܐ ܘܚܟܡܐ ܒܝܘܟ. ܪ̈ܗܘܡܝܐ 6، ܓܪܓܐ ܕ10 ܠ12. ܒܕܝܪܐ ܝܠܗ ܡܪܝ ܦܘܠܘܣ ܒܐܡܪܐ ܝܠܗ، ܝܥܢܝ ܡܘ ܥܒܕܚ؟ ܚܝܚ ܓܘ ܚܛܝܬܐ، ܣܒܒ ܐܚܢܢ ܠܐ ܝܘܚ ܐܚܪܢܐ ܬܚܘܬ ܢܡܘܣܐ، ܝܘܚ ܬܚܘܬ ܫܦܩܬ. ܗܕܟܐ ܝܢܐ ܒܐܡܪܐ ܦܪܣܒܝܬܪ̈ܝܐ. ܐܚܢܢ ܠܐ ܝܘܚ ܬܚܘܬ ܢܡܘܣܐ، ܝܘܚ ܬܚܘܬ ܫܦܩܬ. ܝܥܢܝ ܡܘ ܥܒܕܚ؟ ܐܕܝܘܡ ܒܚܙܝܐ ܝܘܢ ܚܕ ܡܟܪܙܢܐ ܕܝܠܗ ܫܡܗ James White، ܒܐܡܪܐ ܝܗܘܐ، ܐܢܬ ܢܦܠ ܠܘܟ ܓܘ ܚܛܝܬܐ ܕܙܢܝܘܬܐ ܘܙܢܝܐ ܝܘܬ، ܐܢܬ ܠܐ ܢܦܠܬ ܡܢ ܫܦܩܬ، ܐܢܬ ܦܝܫܐ ܕܚܘܠܐ ܒܕܡܐ ܕܡܫܝܚܐ. ܐܝܐ ܠܐ ܥܒܕܐ ܗܝܟ ܟܪ ܠܦܘܪܩܢܐ ܕܝܠܗ ܦܝܫܐ ܝܗܒܐ ܩܐܠܘܟ. ܐܝܐ ܡܘ ܝܠܗ؟ ܐܝܐ ܡܐܝܟܐ ܝܠܗ ܡܝܬܝܐ؟ ܚܙܚ ܠܐ ܚܙܝ ܚܕ ܝܘܡܐ ܡܪܝ ܦܘܠܘܣ ܒܐܡܪܐ، it's okay ܝܠܗ ܢܦܠܬ ܓܘ ܚܛܝܬܐ ܕܙܢܝܘܬܐ ܘܒܬ ܥܒܪܬ ܐܢܬ ܡܠܟܘܬܐ. ܠܐ ܝܠܗ ܗܕܟܐ ܡܠܘܦܢ ܟܬܒܐ. ܘܒܐܠܦ̈ܐ ܕܘܟܢ̈ܐ ܕܝ ܡܚܙܝܚ ܒܚܝܠܐ ܕܐܠܗܐ، ܠܐ ܝܠܗ ܗܕܟܐ ܡܠܘܦܢ ܟܬܒܐ. ܡܐܝܟܐ ܝܢܐ ܡܝܬܝܐ ܐܢܝ ܡܢܕܝܢ̈ܐ؟ ܠܐ ܝܕܥܝܐ. ܝܠܗ ܡܢ ܢܒܝܐ ܕܓܠܐ، ܪܘܚܐ ܒܝܫܬܐ، ܐܬܝ ܝܠܗ ܒܚܟܡܐ ܒܝܗ. ܒܐܡܪܐ ܕܥܪܚ ܚܝܚ ܓܘ ܚܛܝܬܐ ܣܒܒ ܝܘܚ ܬܚܘܬ ܫܦܩܬ؟ ܚܣ ܠܝ، ܒܐܡܪܐ ܝܠܗ ܡܪܝ ܦܘܠܘܣ. ܒܐܡܪܐ ܩܡ ܠܐ ܝܬܘܢ ܒܝܕܥܝܐ ܐܚܬܘܢ ܐܬܐ ܠܘܟܘܢ ܒܓܢܘܟܘܢ، ܐܚܬܘܢ ܕܝܬܘܢ ܡܩܪܘܒܐ ܩܢܘܡܘܟܘܢ، ܝܥܢܝ ذواتكم، ܝܥܢܝ ܓܢܬܘܟܘܢ، ܪ̈ܓܘܬܐ ܠܡܫܬܡܥܢܘܬܐ، ܗܘܝܬܘܢ ܪܓܐ ܠܕܗܘ ܕܝܬܘܢ ܡܫܬܡܥܢܐ ܐܠܗ. ܗܠ ܐܕܝܐ ܠܐ ܝܘܚ ܦܘܪܡܝܐ ܡܘ ܒܥܝܬ ܐܡܪܬ ܡܪܝ ܦܘܠܘܣ. ܝܥܢܝ ܒܐܡܪܐ ܝܠܗ ܐܢ ܝܬܘܢ ܡܫܬܡܥܢܐ ܠܚܛܝܬܐ، ܐܝ ܒܢܦܠܐ ܠܡܘܬܐ. ܘܐܢ ܝܬܘܢ ܡܫܬܡܥܢܐ ܠܙܕܝܩܘܬܐ، ܐܝ ܒܢܦܠܐ ܠܚܝ̈ܐ. ܘܙܕܝܩܘܬܐ ܝܠܗ ܡܫܝܚܐ، ܘܡܘܬܐ ܝܠܗ ܚܛܝܬܐ. So ܐܢ ܝܬ ܪܓܐ ܘܒܚܝܐ ܬܚܘܬ ܚܛܝܬܐ ܕܥܠܡܐ، ܒܐܡܪܐ ܒܢܦܠܐ ܠܘܟ ܠܡܘܬܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܪ̈ܗܘܡܝܐ 6:15. ܘܐܢ ܝܬ ܡܫܬܡܥܢܐ ܠܙܕܝܩܘܬܐ، ܐܝ ܒܢܦܠܐ ܠܘܟ ܠܚܝ̈ܐ. حياة البر، البر الذي في المسيح. ܐܝܐ ܝܠܗ. ܘܐܝܐ ܡܚܙܘܝܐ ܝܠܗ ܕܓܪܓ ܐܚܢܢ ܕܝܘܚ ܒܚܝܐ ܬܚܘܬ ܫܦܩܬ، اسلكوا بتدقيق، ܒܐܡܪܐ ܝܠܗ ܡܪܝ ܦܛܪܘܣ. ܐܬܝܐ ܝܢܐ ܒܐܡܪܐ ܩܐܠܢ، ܗܐ، it's okay، ܝܠܐ، ܚܛܬ ܝܥܢܝ ܡܘ، ܠܐ ܬܚܡܢܬ. المسيح حمل خطايانا. ܝܐܒܐ، المسيح حمل خطايانا، ܩܡ ܡܪܢ، ܕܡܐ ܕܡܪܢ ܗܘ ܩܕܝܫܐ ܕܩܡ ܝܗܒܠ ܠܗ. ܐܢܐ ܡܙܝܕܢ ܚܛܝܬ̈ܐ ܒܪܫ ܚܛܝܬ̈ܐ؟ ܝܢ ܓܪܓ ܚܝܢ ܚܝܘܬܐ ܕܙܕܝܩܘܬܐ ܘܐܗܐ ܦܓܪܐ ܗܝܟܠܐ ܕܐܠܗܐ ܕܫܪܝܐ ܓܘ ܪܘܚܐ ܕܩܘܕܫܐ ܘܕܡܐ ܘܦܓܪܐ ܕܡܪܢ ܕܝܠܗ ܒܓܪܥܐ ܓܘܗ. ܫܩܠܢ ܗܕܡܐ ܕܙܢܝܘܬܐ. ܘܒܥܝܬ ܠܝ ܐܡܪܬ ܠܝ ܐܝܐ ܟܠܗ ܡܘܪܐ ܝܠܗ ܡܠܟܘܬܐ. ܠܐ ܗܡܢ ܒܐܡܪܐ ܝܠܗ ܡܪܢ، ܠܐ ܡܪܢ ܝܠܗ ܒܐܡܪܐ ܒܬ ܥܒܪܬ ܡܠܟܘܬܐ ܐܢ ܦܠܝܚܐ ܠܘܟ. ܒܐܡܪܐ ܝܠܗ ܡܪܢ، ܗܘ ܕܐܡܪ ܩܐ ܐܚܘܢܗ أحمق، ܚܫܝܚܐ ܠܢܘܪܐ ܕܓܗܢܡ. ܒܬ ܗܘܬ ܒܐܡܪܐ ܩܐܠܝ ܚܝܘܬܐ ܕܙܢܝܘܬܐ، it's okay ܝܠܗ ܒܬ ܥܒܪܬ ܡܠܟܘܬܐ؟ ܒܬ ܗܘܬ ܒܐܡܪܐ ܩܐܠܝ ܕܠܐ ܛܥܘܢܝܬ̈ܐ ܒܬ ܗܘܝܐ ܥܒܪܬ ܡܠܟܘܬܐ؟ ܒܬ ܗܘܬ ܒܐܡܪܐ ܩܐܠܝ جهاد روحي ܒܬ ܗܘܝܐ ܥܒܪܬ ܡܠܟܘܬܐ؟ ܒܬ ܗܘܬ ܒܐܡܪܐ ܩܐܠܝ ܠܐ ܬܝܒܘܬܐ ܒܬ ܥܒܪܬ ܡܠܟܘܬܐ؟ ܒܬ ܗܘܬ ܒܐܡܪܐ ܩܐܠܝ ܚܝܚ ܒܪܢܫܘܟ ܥܬܝܩܐ ܕܡܝܬ ܠܘܟ ܒܝܗ، ܐܢܬ ܦܝܫ ܠܘܟ ܡܚܘܠܐ ܓܘ ܡܥܡܘܕܝܬܐ ܒܬ ܥܒܪܬ ܡܠܟܘܬܐ؟ ܐܢܐ ܡܢܕܝܢ̈ܐ ܠܐ ܡܠܦ ܠܗܘܢ ܐܠܐ ܡܢ ܣܛܢܐ. ܣܒܒ ܣܛܢܐ ܗܕܟܐ ܡܠܦ ܥܠ ܦܘܡܐ ܕܢܒܝ̈ܐ ܩܐ ܒܢܝ̈ ܝܣܪܝܠ. ܒܚܕܘܬܐ ܘافرحوا بالرب ܘܚܕܘܬܐ ܘܐܟܘܠܘܢ ܘܫܬܝܡܘܢ ܘܕܘܬܘܢ ܗܘܡܢ̈ܐ ܐܚܪܢܐ. ܗܠ ܓܗܐ ܕܐܬܐ ܠܗ ܓܢܒܐ ܐܠܗ ܘܚܙܐ ܠܗ ܐܢ ܒܬܘܠܬ̈ܐ ܕܝܗܘܐ ܫܪܝܐ ܟܡܝܐ ܘܙܝܬܐ ܠܝܬ ܗܘܐ ܘܕܡܝܟܐ ܝܗܘܐ. ܐܡܝܪܗ ܡܪܢ ܠܐ ܕܡܟܝܬܘܢ، ܣܒܒ ܠܐ ܝܕܥܝܬܘܢ ܡܪܘܟܘܢ ܐܝܡܢ ܒܬ ܐܬܐ ܠܘܟܘܢ ܐܝܟ ܓܢܒܐ. ܡܘ ܝܠܗ ܒܐܡܪܐ ܡܪܝ ܦܘܠܘܣ ܓܘ ܓܠܛܝ̈ܐ 5:19؟ ܒܐܡܪܐ ܦܘܠܚܢ̈ܐ ܕܦܓܪܐ ܡܘܒܝܢܐ ܝܢܐ. ܙܐ ܦܘܠܚܢܐ ܕܦܓܪܐ ܝܠܗ ܚܝܬ، ܚܙܐ ܠܘܟܘܢ ܦܘܠܚܢܐ ܕܢܡܘܣܐ ܩܡ ܚܕܟܐ، ܚܠܠܝܬ̈ܐ ܘcircumcision ܘܫܒܬܐ ܘܠܐ ܝܕܥܢ ܡܘܕܝ ܘܟܦܠ ܘܠܐ ܟܦܠ ܘܩܬܠܝ ܒܚܕ ܡܢܕܝ ܟܦܠܢ ܦܓܪܐ ܘܓܪܓ ܚܝܦܢ ܘܚܠܢ ܐܢܐ ܟܠܗ ܐܝ ܚܕ، ܐܘ ܦܘܠܚܢܐ ܕܢܡܘܣܐ. ܙܐ ܦܘܠܚܢܐ ܕܒܪܢܫܐ ܥܬܝܩܐ ܠܐ ܗܘܬ ܡܝܬܐ ܡܢܗ، ܐܝܐ ܦܬܐ ܕܐܠܗܐ ܕܘܠܗ ܡܪܘܟ ܟܬܒܐ ܠܐ ܚܙܬ ܠܗ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܫܘܠܢ̈ܐ ܕܦܓܪܐ ܓܠܝܐ ܝܢܐ. ܐܢܐ ܝܢܐ: ܙܢܝܘܬܐ، ܛܢܦܘܬܐ، ܦܚܙܘܬܐ، ܝܥܢܝ عهارة، ܣܓܕܬܐ ܕܨܢܡ̈ܐ، ܚܪܫܟܪܘܬܐ، ܦܘܠܚܢܐ ܕܚܪ̈ܫܐ، ܝܥܢܝ ܟܬܝܒ̈ܬܐ ܘܚܪ̈ܫܐ، ܕܫܡܢܝܘܬܐ، ܡܩܪܨܘܬܐ، ܒܚܝܠܢܘܬܐ، ܟܪܒܐ، ܦܠܫ̈ܐ، ܦܘܠܓ̈ܐ، ܦܘܪܫܢܝܐ، ܚܣܡܐ، ܪܘܝܘܬܐ، ܫܪܝܚܘܬܐ، ܝܥܢܝ عهارة، ܘܡܢܕܝܢ̈ܐ ܕܡܟ ܐܢܝ. ܡܪܥܘܫܘܟܘܢ ܝܘܢ، ܐܝܟ ܕܐܡܝܪܐ ܝܘܢ ܐܠܘܟܘܢ ܡܢ ܩܕܡܝܬܐ ܐܢܐ، ܐܢܝ ܕܗܕܟܐ ܟܐ ܚܝܝ، ܠܐ ܝܪܬܝ ܡܠܟܘܬܐ ܕܐܠܗܐ. ܗܘܝܬ ܒܣܝܡܐ ܪܒܐ ܡܪܝ ܦܘܠܘܣ، ܡܪܢ ܒܪܟ ܠܘܟ. ܐܬܝ ܐܡܪܝ ܠܢ ܚܪܬܐ، ܦܪܣܒܝܬܪ̈ܝܐ ܐܡܪܝ ܠܢ ܠܐ، ܐܘܢܓܠܝ̈ܐ ܒܬ ܐܡܪܝ ܠܢ ܠܐ، ܠܐ، ܐܢܬ ܗܘܡܢܬ ܒܡܫܝܚܐ ܦܪܝܩܬ، ܐܢܐ ܠܐ ܐܬܪܝ ܐܠܘܟ. ܐܢܐ ܠܐ ܥܒܕܝ ܗܝܟ ܟܪܐ ܠܦܘܪܩܢܐ ܕܝܠܝ ܝܗܒܐ ܩܐܠܘܟ ܒܕܡܐ ܕܡܫܝܚܐ. ܕܡܐ ܕܡܫܝܚܐ ܒܬ ܗܘܐ ܕܝܢܐ. ܐܡܪܢ ܚܕ دقيقة. ܐܝܐ ܐܓܪܬܐ ܕܓܠܛܝ̈ܐ ܩܡ ܫܘܕܪܐ ܠܗ ܡܪܝ ܦܘܠܘܣ؟ ܠܐ ܝܗܘܐ ܩܐ ܐܢܫ̈ܐ ܕܗܘܡܢܐ ܝܗܘܘ ܒܡܫܝܚܐ. ܩܡܘ ܝܗܘܐ ܣܢܝܩܬܐ ܟܬܒܐ ܠܗܘܢ ܐܢܐ ܡܢܕܝܢ̈ܐ ܟܠܗ؟ ܐܢܐ ܡܘ ܣܢܝܩܐ ܐܚܪܢܐ ܬܘ ܡܕܟܪܢ ܠܗܘܢ ܝܢܐ ܗܘܡܢܐ ܒܕܡܐ ܕܡܫܝܚܐ ܘܦܪܝܩܐ ܝܢܐ ܒܕܡܐ ܕܡܫܝܚܐ؟ ܩܡܘ ܕܡܐ ܕܡܫܝܚܐ ܚܣ ܠܗ؟ ܠܐ ܝܠܗ ܕܡܐ ܕܬܘܪ̈ܐ ܘܥܪ̈ܒܐ ܕܡܩܪܒܝ ܗܘܘ ܠܗ ܒܢܝ̈ ܝܣܪܝܠ ܓܘ ܥܬܝܩܬܐ. ܐܠܗܐ ܕܩܢܝܐ ܠܗ ܥܕܬܐ ܒܕܡܐ ܒܐܡܪܐ ܝܠܗ ܓܘ ܟܬܒܐ ܕܦܪܟܣܝܣ ܕܫܠܝܚ̈ܐ ܩܦܠܐܘܢ 20. ܒܐܡܪܐ ܥܕܬܐ ܐܝ ܕܩܠܝܐ ܠܗ ܐܠܗܐ ܒܕܡܗ، ܕܡܐ ܩܕܝܫܐ. ܕܐܬ ܐܡܪܬ ܠܝ ܐܢܐ ܠܐ ܗܘܡܢܐ ܒܡܫܝܚܐ، ܩܡܘ ܝܠܗ ܒܟܬܒܐ ܩܐܠܗ؟ ܐܢܐ ܝܗܒܝ ܠܝ ܓܘܘܒ ܐܠܗ. ܐܦܣܝ̈ܐ 5، ܓܪܓܐ ܕ5 ܠ6. ܒܐܡܪܐ ܐܚܬܘܢ ܒܝܕܥܝܐ ܝܬܘܢ ܐܗܐ، ܟܠ ܙܢܝܐ ܘܟܦܠ ܘܛܡܥܟܪ، ܗܘ ܕܝܠܗ ܣܓܕܢܐ ܕܨܢܡ̈ܐ، ܛܡܥܟܪ ܒܟܠ ܐܘܪ̈ܚܬܐ، ܫܗܘܬܐ ܕܢܩܒ̈ܐ ܛܡܥܟܪ ܝܠܗ، ܕܢܩܒ̈ܐ ܕܫܩܠ ܒܟܬܬ̈ܐ ܕܐܢܫ̈ܐ، ܛܡܥܟܪܘܬܐ ܕܙܘܙܐ، ܛܡܥܟܪܘܬܐ ܕܡܢܕܝ، ܛܡܥܟܪܘܬܐ ܕܪܒܐ ܡܢܕܝܢ̈ܐ. ܒܐܡܪܐ ܝܠܗ ܡܪܝ ܦܘܠܘܣ ܝܠܗ ܣܓܕܬܐ ܕܨܢܡ̈ܐ. ܒܐܡܪܐ ܐܝܟ ܕܐܢܝ، ܒܐܡܪܐ ܝܠܗ ܡܪܝ ܦܘܠܘܣ ܒܕܪܝܐ ܝܠܗ، ܠܝܬ ܠܗܘܢ ܡܝܪܬܓܪܘܬܐ ܓܘ ܡܠܟܘܬܐ ܕܡܫܝܚܐ ܘܐܠܗܐ. ܒܐܡܪܐ ܠܐ ܥܠܕܝ ܠܘܟܘܢ ܚܕ ܒܗܡܙܡܢ̈ܐ ܒܛܝܠ̈ܐ، ܣܒܒ ܒܐܡܪܐ ܣܒܒ ܕܐܢܝ ܡܢܕܝܢ̈ܐ ܐܬܝ ܟܪܒܐ ܕܐܠܗܐ ܥܠ ܒܢܘܢ̈ܐ ܕܥܨܝܘܬܐ، ܥܠ ܕܐܢܝ ܕܠܐ ܝܢܐ ܡܫܬܡܥܢ̈ܐ. ܚܙܝܬ ܡܫܬܡܥܢܘܬܐ ܓܘ ܚܝܘܬܐ ܡܫܝܚܝܬܐ ܟܡܐ ܝܠܗ ܐܢܢܩܝܬܐ ܩܐ ܦܘܪܩܢܐ. ܩܘܪ̈ܢܬܝܐ 1، ܩܦܠܐܘܢ 6. ܒܐܡܪܐ ܠܐ ܝܬܘܢ ܒܝܕܥܝܐ ܐܚܬܘܢ ܕܙܠܘܡܐ ܠܐ ܝܪܬܝ ܡܠܟܘܬܐ ܕܐܠܗܐ؟ ܠܐ ܚܠܛܝܬܘܢ، ܠܐ ܙܢܝ̈ܐ، ܘܠܐ ܣܓܕܢ̈ܐ ܕܨܢܡ̈ܐ، ܘܠܐ ܚܪ̈ܝܒܐ، ܘܠܐ ܡܐܒܘܢܘܢ، ܡܐܒܘܢܘܢ ܝܥܢܝ مخنثين، ܐܢܝ ܕܝܢܐ ܗܘܝܐ ܐܘܪܙܐ ܘܢܩܒܐ، ܢܩܒܐ ܐܘܪܙܐ ܥܒܝܕܐ ܓܢܗ. ܘܠܐ ܕܡܟܢ̈ܐ ܕܥܡ ܐܘܪܙܐ، ܝܥܢܝ homosexual، ܘܠܐ ܓܢܒ̈ܐ، ܘܠܐ ܣܪ̈ܢܐ، ܘܠܐ ܚܛܘܦ̈ܐ ܒܬ ܝܪܬܝ ܡܠܟܘܬܐ ܕܐܠܗܐ. 1 ܩܘܪ̈ܢܬܝܐ ܩܦܠܐܘܢ ܕ6، ܦܠܛܘܢ ܢܒܝܐ ܝܗܒܠܝ ܓܘܘܒ ܦܪܣܒܝܬܪܝܐ ܘܐܘܢܓܠܝܐ ܥܠ ܕܐܢܝ ܓܪ̈ܓܐ ܕܝܢܐ ܒܐܡܪܐ ܦܘܪܩܢܐ ܝܠܗ ܐܚܟܝ ܒܗܡܢ ܘܦܪܩܬ. ܐܢ ܗܘܝܐ ܗܘܐ ܗܕܟ ܐܢܐ ܩܡܘ ܝܢܐ ܒܟܬܒܐ ܐܚܪܢܐ ܡܪܝ ܦܘܠܘܣ؟ ܐܢܝ ܐܢܫ̈ܐ ܟܠܗ ܗܘܡܢܐ ܝܢܐ، ܠܐ ܝܢܐ ܗܘܡܢܐ ܝܢܐ ܒܡܫܝܚܐ، ܩܡܘ ܝܠܗ ܫܝܚܬܐ ܟܬܒܐ ܠܗ ܩܐܠܗ؟ ܥܒܪܝܐ 13:4. ܐܝܢܐ ܫܪ̈ܝܚܐ ܘܙܢܝ̈ܐ ܒܬ ܕܐܢ ܠܗܘܢ ܐܠܗܐ، ܒܐܡܪܐ ܝܠܗ ܡܪܝ ܦܘܠܘܣ. ܗܡܙܘܡܐ ܝܠܗ ܡܪܝ ܦܘܠܘܣ ܒܣ ܕܫܦܩܬ ܘܡܟܫܛܬܐ ܕܒܪܢܫܐ، ܝܥܢܝ النعمة والتبرير. ܓܘ ܐܓܪܬܐ ܕܥܒܪܝܐ ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܚܢܢ ܐܢ ܚܠܛ ܠܢ ܚܕ ܓܗܐ ܒܓܒܝܬܢ، ܒܬܪ ܕܫܩܠ ܠܢ ܝܕܥܬܐ ܕܗܩܘܬܐ، ܫܪܪܐ، ܠܐ ܦܝܫܐ ܐܚܪܢܐ ܕܒܚܐ ܒܘܬ ܚܬܪܬ ܚܛܝܬܢ، ܐܠܐ ܩܒܠܬܐ ܕܕܝܘܢ ܡܙܕܝܢܬܐ ܘܩܝܪܬܟܪܘܬܐ ܕܢܘܪܐ ܕܗܕܪܬܐ ܝܠܗ ܕܐܟܠܐ ܐܢܝ ܕܝܢܐ ܕܪܩܘܒܠܝܐ، ܕܪܩܘܒܠܝܐ ܕܗܩܘܬܐ، ܕܪܩܘܒܠܝܐ ܕܐܢܝ ܕܝܢܐ ܒܓܕܦܐ ܠܗܡܙܡܢ ܕܐܠܗܐ ܘܝܢܐ ܕܪܩܘܒܠܝܐ. ܓܘܕܦܐ ܡܘܕܝ ܝܠܗ؟ ܝܕܥܬܘܢ ܡܘܕܝ ܝܠܗ؟ ܟܠ ܐܢܫܐ ܒܐܡܪܐ ܐܝܓܗ ܕܡܪܝ ܦܘܠܘܣ ܥܒܪܐ ܝܗܘܐ ܓܘ ܟܢܘܫܝܬ̈ܐ ܩܪܝܬܘܢ ܦܪܟܣܝܣ. ܠܐ ܝܠܗ ܐܚܟܝ ܟܦܪܬܐ ܒܪܘܚܐ ܕܩܘܕܫܐ. ܒܐܡܪܐ ܝܠܗ ܟܬܒܐ ܐܢܝ ܕܥܒܪܗ ܡܪܝ ܦܘܠܘܣ ܡܘܟܪܙ ܠܗ ܩܐܠܗ ܘܠܐ ܩܘܒܠ ܠܗܘܢ ܘܩܝܡ ܠܗܘܢ ܕܪܩܘܒܠ ܕܗܡܙܡܢ ܕܡܪܝ ܦܘܠܘܣ، ܕܐܬܝ ܗܡܙܡܢ ܕܐܠܗܐ ܡܟܪܘܙܐ ܗܘܐ ܠܗܘܢ، ܗܡܙܡܢ ܕܦܘܪܩܢܐ، ܟܠ ܕܩܐܡ ܕܪܩܘܒܠ ܕܗܡܙܡܢ ܕܦܘܪܩܢܐ ܘܫܪܪܐ، ܒܗܘܝܐ ܝܠܗ ܓܕܘܦܐ، ܗܘܝܐ ܝܠܗ ܕܫܡܢܐ. ܣܒܝܬܘܢ ܗܫܝܪ ܐܚܘܢܘ̈ܬܝ. ܐܢܝ ܕܝܢܐ ܗܡܙܘܡܐ ܠܥܕܬܐ ܫܠܝܚܝܬܐ ܘܒܓܕܦܐ ܝܢܐ ܥܠ ܪܙܐ ܕܥܕܬܐ، ܕܝܠܗ ܨܠܝܒܐ، ܨܠܝܒܐ ܒܝܗ ܦܘܪܩܢܐ. ܦܓܪܐ ܕܡܫܝܚܐ ܒܝܗ ܦܘܪܩܢܐ. ܡܥܡܘܕܝܬܐ ܒܝܗ ܦܘܪܩܢܐ، ܒܠܒܫܚ ܡܪܢ. ܦܓܪܐ ܕܡܫܝܚܐ، ܐܢܝ ܟܠܗ ܐܣܝܪ̈ܐ ܡܪܢ. ܚܡܝܪܐ ܡܠܟܐ ܝܠܗ ܩܛܥܐ ܡܢ ܕܗܘ ܠܚܡܐ ܕܡܪܢ ܩܡ ܦܠܝ ܠܗ. ܐܚܪܢܐ، ܬܝܒܘܬܐ ܝܠܗ ܚܕ ܡܢ ܐܘܪ̈ܚܬܐ ܕܝܢܐ ܒܠܐ ܠܡܪܢ. ܐܚܪܢܐ، ܡܫܚܐ ܕܡܫܝܚܘܬܐ ܝܠܗ ܩܒܠܬܐ ܕܡܘܗܒ̈ܬܐ ܕܪܘܚܐ ܕܩܘܕܫܐ، استنارة ܝܐܡܪܚ ܠܗ، روحية، والتثبيت ܝܐܡܪܚ ܠܗ، ܡܫܚܐ ܕܡܝܪܘܢ ܕܝܗܘܐ ܡܦܠܘܚܐ ܐܘܦ ܬܠܡܝ̈ܕܐ ܡܦܠܘܚܐ ܝܗܘܐ. ܗܘܝܬܘܢ ܗܫܝܪ ܠܡܢܕܝܢ̈ܐ ܕܝܬܘܢ ܒܟܦܪܐ ܘܟܗܢܘܬܐ ܐܬ ܡܪܢ ܕܝܠܗ ܪܫ ܟܗܢܐ. ܘܡܪܝ ܦܘܠܘܣ ܒܐܡܪܐ ܝܠܗ ܐܢܐ ܝܘܢ ܟܗܢܐ ܒܥܒܕܢ ܚܠܡܬܟܪܘܬܐ. ܛܘܪܚ ܓܘܗ ܐܚܘܢܘ̈ܬܝ، ܟܠܗ ܒܬ ܐܬܝ ܠܗ ܟܠ ܡܢܕܝ ܐܝܬ ܠܗ ܓܘܘܒ. ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 1:8، ܒܐܡܪܐ ܝܠܗ ܣܒܒ ܟܪܒܐ ܕܐܠܗܐ ܦܝܫܐ ܝܠܗ ܓܠܝܐ ܡܢ ܫܡܝܐ ܥܠ ܟܠܗ. ܒܐܡܪܐ ܝܠܗ ܓܘ ܪ̈ܗܘܡܝܐ 1:8، ܒܐܡܪܐ ܝܠܗ: لأن غضب الله معلن من السماء على جميع فجور الناس وآثامهم. ܩܡܘ؟ ܣܒܒ ܝܢܐ ܦܠܚ̈ܐ ܒܝܫܬܐ. ܐܬܐ ܠܗ ܒܗܪܐ، ܐܬܐ ܠܗ ܠܥܠܡܐ. ܐܝܢܐ ܐܢܫ̈ܐ ܠܐ ܩܘܒܠ ܠܗܘܢ ܥܠܡܐ. ܩܡܘ؟ ܡܘܚܒ ܠܗܘܢ ܚܫܟܐ ܒܘܫ ܪܒܐ ܡܢ ܒܗܪܐ. ܩܡܘ؟ ܣܒܒ ܒܐܡܪܐ ܦܘܠܚܢ̈ܐ ܒܝܫ̈ܐ. ܡܢ ܗܕܟܐ ܒܐܡܪܐ ܝܠܗ ܡܪܝ ܦܘܠܘܣ ܓܘ ܩܘܪ̈ܢܬܝܐ 1:3، 5، 6: ܡܡܝܬܘܢ ܗܕܡܘܟܘܢ ܐܢܝ ܕܝܢܐ ܥܠ ܐܪܥܐ، ܙܢܝܘܬܐ ܘܟܦܠܘܬܐ ܘܗܘܐ ܘܫܗܘܬܝܬ̈ܐ ܚܪܝܒ̈ܐ ܘܛܡܥܟܪܘܬܐ، ܐܝ ܕܝܠܗ ܣܓܕܬܐ ܕܨܢܡ̈ܐ، ܐܝ ܒܘܬ ܚܛܪ ܕܐܢܝ ܡܢܕܝܢ̈ܐ ܟܪܒܐ ܕܐܠܗܐ ܥܠ ܟܠ ܒܢܘܢ̈ܐ ܕܥܨܝܘܬܐ. ܥܠ ܕܐܢܝ ܕܫܒܝܩܐ ܠܗܘܢ ܗܝܡܢܘܬܐ ܘܠܐ ܗܘܡܢ ܠܗܘܢ، ܘܥܠ ܕܐܢܝ ܕܠܐ ܦܠܚ ܠܗܘܢ ܐܝܟ ܗܝܡܢܘܬܐ ܕܩܘܒܠ ܠܗܘܢ. ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܓܘ ܬܣܠܘܢܝܩܝ̈ܐ ܐܓܪܬܐ ܬܪܝܢܝܬܐ ܩܦܠܐܘܢ 1:8، ܡܘ ܝܠܗ ܒܐܡܪܐ؟ ܠܐܗܐ ܢܘܪܐ ܒܬ ܫܩܠܐ ܬܘܠܐ ܡܢ ܕܐܢܝ ܕܠܐ ܝܕܥܝ ܠܐܠܗܐ، ܝܥܢܝ ܐܢܝ ܕܠܐ ܝܢܐ ܡܗܘܡܢ̈ܐ، ܘܐܢܝ ܕܠܐ ܡܨܝܬܝ ܠܐܘܢܓܠܝܘܢ ܕܡܪܢ ܝܫܘܥ ܡܫܝܚܐ، ܐܢܝ ܒܬ ܦܝܫܝ ܕܝܢܐ ܒܬܠܩܐ ܡܘ؟ ܐܒܕܝܢܝܐ ܡܢ ܩܡ ܦܬܐ ܕܡܪܢ، ܡܢ ܚܩܪܐ ܕܚܝܠܗ. ܒܗܘ ܝܘܡܐ ܐܝܡܢ ܕܐܬܐ ܘܦܐܫ ܚܩܝܪܐ ܓܘ ܩܕܝܫ̈ܐ. ܦܐܫ ܚܩܝܪܐ ܓܘ ܩܕܝܫ̈ܐ؟ ܦܪܣܒܝܬܪ̈ܝܐ ܕܘܢܐ، ܝܐ ܡܪܝ ܦܘܠܘܣ، ܦܪܣܒܝܬܪ̈ܝܐ ܕܘܢܐ ܒܐܡܪܐ ܩܕܝܫ̈ܐ ܦܪܝܩܐ ܝܢܐ، ܚܪܬܐ ܒܬܪ ܕܝܠܗ ܡܝܬܐ. ܕܘܬ ܒܩܪܝܐ ܩܕܝܫ̈ܐ، ܐܢܝ ܝܢܐ ܫܘܢܝܐ. ܦܐܫ ܚܩܝܪܐ ܓܘ ܩܕܝܫ̈ܐ ܘܩܒܠ ܘܓܒܐ ܡܢ ܟܠ ܐܢܝ ܕܗܘܡܢܘܟܘܢ ܠܣܗܕܘܬܐ. ܒܘܬ ܕܐܗܐ ܐܡܝܢܐܝܬ ܟܐ ܗܘܚ ܨܠܘܝܐ ܒܘܬ ܕܝܘܟܘܢ ܕܗܘܝܬܘܢ ܚܫܝܚ̈ܐ ܠܓܒܝܬܐ ܕܐܠܗܐ، ܘܡܟܡܠ ܒܝܘܟܘܢ ܒܚܝܠܗ ܟܠ ܢܝܫܐ ܨܦܝܐ ܠܛܒܬܐ ܘܠܦܘܠܚܢܐ ܕܗܝܡܢܘܬܐ. ܗܕܟܐ ܫܡܐ ܕܡܪܢ ܝܫܘܥ ܡܫܝܚܐ ܦܐܫ ܚܩܝܪܐ ܡܘ؟ ܒܝܘܟܘܢ. ܚܕܐ ܓܗܐ ܐܚܪܬܐ ܡܪܝ ܦܘܠܘܣ، ܗܕܟܐ ܒܡܘ؟ ܒܐܡܪܐ ܝܠܗ ܡܪܝ ܦܘܠܘܣ ܨܠܘܝܐ ܒܘܬ ܚܛܪܘܟܘܢ ܦܝܫܝܬܘܢ ܡܘܚܫܚ̈ܐ ܩܕܡܝܬܐ ܕܗܝ ܓܒܝܬܐ، ܘܡܟܡܠ ܒܝܘܟܘܢ ܒܚܝܠܗ، ܝܥܢܝ ܐܠܗܐ، الله العامل فينا، ܗܘ ܕܝܠܗ ܦܠܚܐ ܓܘܢ. ܡܟܡܠ ܒܚܝܠܗ ܟܠ ܢܝܫܐ ܨܦܝܐ ܠܛܒܬܐ ܘܠܦܘܠܚܢܐ ܕܗܝܡܢܘܬܐ. ܦܘܠܚܢܐ ܕܗܝܡܢܘܬܐ؟ ܡܪܝ ܦܘܠܘܣ ܕܘܠܗ ܒܐܡܪܐ ܩܐܠܢ ܠܝܬ ܦܘܠܚܢ̈ܐ ܐܚܪܢܐ. ܩܡܘ؟ ܐܢܝ ܦܘܠܚܢ̈ܐ ܕܝܢܐ ܒܐܡܪܐ ܠܝܬ، ܚܙܝ ܩܡܘܕܝ ܝܢܐ. ܒܐܡܪܐ ܗܕܟܐ ܕܫܡܐ ܕܡܪܢ ܝܫܘܥ ܦܐܫ ܚܩܝܪܐ ܒܝܘܟܘܢ ܐܚܬܘܢ ܒܝܗ، ܐܝܟ ܫܦܩܬ ܕܐܠܗܐ ܘܡܪܢ ܝܫܘܥ ܡܫܝܚܐ. ܗܘ ܒܪܝܟܐ ܫܡܘܟ ܝܐ ܡܪܢ. ܚܙܝܐ ܝܬܘܢ ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܦܘܠܚܢܐ ܕܫܦܩܬ ܘܗܝܡܢܘܬܐ ܕܡܟܡܠܝܬܘܢ. ܩܡܘ ܝܠܗ ܨܠܘܝܐ ܒܘܬ ܚܛܪ ܡܪܝ ܦܘܠܘܣ ܐܢ ܝܢܐ ܦܪܝܩܐ؟ ܦܝܫܝܬܘܢ ܡܘܚܫܚ̈ܐ، ܒܐܡܪܐ، ܕܟܠܝܬܘܢ ܕܦܠܚ ܒܝܘܟܘܢ ܒܟܠ ܚܝܠܐ. ܗܘ ܝܠܗ ܦܠܚܐ ܒܝܢ ܘܥܡܢ. ܒܕܝܪܐ ܝܠܗ ܡܪܝ ܦܘܠܘܣ ܒܐܡܪܐ ܝܠܗ ܥܠ ܦܘܠܚܢܐ ܕܗܝܡܢܘܬܐ ܘܡܟܫܛܬܐ ܘܙܕܝܩܘܬܐ، ܒܐܡܪܐ ܝܠܗ ܓܘ ܛܝܡܬܐܘܣ 1:16، ܒܐܡܪܐ ܟܐ ܡܘܕܝ ܕܒܝܕܥܝܐ ܝܢܐ ܠܐܠܗܐ، ܐܝܢܐ ܐܢܝ ܣܪܒܝ ܠܗ ܦܘܠܚܢ̈ܐ. ܣܒܒ ܝܢܐ ܟܦܠ̈ܐ ܘܠܐ ܡܫܬܡܥܢ̈ܐ ܡܢ ܓܒܐ ܕܟܠ ܦܘܠܚܢܐ ܛܒܐ ܝܢܐ ܠܐ ܩܒܝܠܐ، ܝܥܢܝ مرفوضون. ܩܪܚ ܠܗ ܒܥܪܒܝ: يعترفون بأنهم يعرفون الله، ولكن بأعمالهم ينكرونه، إذ هم رجسون غير طائعين للإيمان، ܝܥܢܝ من جهة كل عمل صالح مرفوضون. ܟܠ ܦܘܠܚܢܐ ܛܒܐ ܠܐ ܝܠܗ ܩܒܝܠܐ، ܣܒܒ ܠܐ ܝܢܐ ܦܠܚܐ ܒܝܗ ܗܝܡܢܘܬܐ ܘܡܫܬܡܥܢܘܬܐ. ܦܛܪܘܣ 2:2 ܡܘ ܝܠܗ ܒܐܡܪܐ؟ ܒܐܡܪܐ ܗܘ ܕܠܐ ܥܒܕ ܠܗ ܪ̈ܚܡܐ ܥܠ ܡܠܐܟ̈ܐ ܐܢܝ ܕܚܛܝ ܠܗܘܢ، ܐܠܐ ܒܫܫܠܝܬ̈ܐ ܓܘ ܚܫܟܐ ܩܡ ܪܦܝ ܠܗܘܢ ܓܘ ܓܗܢܡ، ܘܩܡ ܣܦܝ ܠܗܘܢ ܒܐܝܕܐ ܕܢܛܘܪ̈ܐ ܠܕܝܘܢ. ܘܠܐ ܥܒܕ ܠܗ ܪ̈ܚܡܐ ܥܠ ܥܠܡܐ ܥܬܝܩܐ، ܒܝܕܥܝܐ ܝܠܗ ܡܪܝܐ ܕܦܪܩ ܐܢܝ ܕܙܕܥܝ ܡܢܗ ܡܢ ܟܠ ܓܘܪܒܐ، ܘܒܬ ܢܛܪ ܠܗܘܢ ܡܢ ܟܠ ܥܘܠܐ ܗܠ ܝܘܡܐ ܕܕܝܢܐ، ܘܒܬ ܢܛܪ ܠܥܘܠܐ، ܝܥܢܝ ܠܒܝܫܐ، ܠܝܘܡܐ ܕܕܝܢܐ ܩܐ، ܠܝܘܡܐ ܕܕܝܘܢ ܩܐ ܕܝܘܢ. ܘܒܐܡܪܐ ܐܢ ܒܘܫ ܪܒܐ ܐܢܝ ܕܝܢܐ ܒܚܫܐ ܒܬܪ ܦܓܪܐ ܘܒܫܗܘܬܝܬ̈ܐ، ܒܐܡܪܐ ܐܢܝ ܒܬ ܛܠܩܝ ܒܚܪܒܐ، ܒܬ ܫܩܠܝ ܦܘܪܥܢܐ ܕܚܛܝܬܐ، ܗܘ ܕܝܠܗ ܡܗܘܕܪܐ ܩܐܠܗ ܚܫܟܐ ܘܥܡܛܢܐ ܗܠ ܐܒܕ ܐܒܕܝܢ. ܒܐܡܪܐ ܣܒܒ ܒܬܪ ܕܥܪܩ ܠܗܘܢ ܡܢ ܟܦܠܘܬܐ ܕܐܗܐ ܥܠܡܐ ܘܒܝܕܥܬܐ ܕܡܪܢ ܝܫܘܥ ܡܫܝܚܐ، ܗܡܙܘܡܐ ܝܠܗ ܒܣ ܐܢܫ̈ܐ ܡܗܘܡܢ̈ܐ ܗܠ ܐܟܐ، ܘܢܦܠ ܠܗܘܢ. ܘܒܝܕܥܬܐ ܕܡܪܢ ܝܫܘܥ ܡܫܝܚܐ ܘܕܥܪܝ ܦܠܚܝ ܓܘ ܕܐܢܝ ܡܢܕܝܢ̈ܐ ܘܦܝܫܝ ܓܠܝܒܐ ܡܢܗ، ܗܘܐ ܠܗ ܩܐܠܗ ܚܪܝܬܐ ܒܘܫ ܚܪܒܐ ܡܢ ܩܕܡܝܬܐ. ܒܐܡܪܐ ܣܒܒ ܒܘܫ ܨܦܝܝ ܗܘܐ ܩܐܠܗܘܢ ܠܐ ܝܕܥܝ ܗܘܘ ܠܗ ܐܘܪܚܐ ܕܙܕܝܩܘܬܐ، ܡܢ ܒܬܪ ܕܝܥ ܠܗܘܢ ܘܕܥܪ ܠܗܘܢ ܡܢ ܦܘܩܕܢܐ ܩܕܝܫܐ ܕܦܝܫܐ ܝܠܗ ܣܘܦܝܐ ܩܐܠܗ. ܒܚܙܝܐ ܝܬܘܢ ܐܚܘܢܘ̈ܬܝ، ܠܐܟܐ ܬܠܩܐ ܕܐܟܝ ܒܬ ܗܘܐ. ܒܬ ܐܬܝ ܐܡܪܝ ܠܢ ܐܢܬ ܗܡܢ ܘܠܐ ܝܠܗ ܣܢܝܩܬܐ ܘܬܝܒܘܬܐ ܩܡܘܕܝ ܝܠܗ ܘܦܓܪܐ ܘܕܡܐ ܕܡܪܢ ܩܡܘܕܝ ܝܠܗ ܘܛܥܘܢܝܬ̈ܐ ܩܡܘܕܝ ܝܢܐ ܘܚܦܝܛܘܬܐ ܩܡܘܕܝ ܝܠܗ. ܚܪܬܐ ܒܕܝܪܐ ܝܠܗ ܡܪܝ ܦܛܪܘܣ ܒܐܡܪܐ ܝܠܗ ܓܘ ܐܓܪܬܐ ܩܕܡܝܬܐ 4، ܒܐܡܪܐ ܝܠܗ ܡܘܕܝ ܝܠܗ ܚܪܝܬܐ ܕܐܢܝ ܕܠܐ ܝܗܘܘ ܡܫܬܡܥܢ̈ܐ ܠܐܘܢܓܠܝܘܢ ܕܐܠܗܐ؟ ܒܐܡܪܐ ܐܢ ܙܕܝܩܐ ܒܚܦܝܛܘܬܐ ܒܬ ܦܪܩ، ܝܥܢܝ ܒجهد، ܝܥܢܝ ܒܦܠܫܐ ܒܬ ܦܪܩ. ܒܐܡܪܐ ܐܝܢܐ ܐܢܫ̈ܐ ܚܪ̈ܝܒܐ ܘܚܛܝ̈ܐ ܐܝܟܐ ܒܬ ܦܝܫܝ ܓܠܝܐ؟ ܝܥܢܝ ܐܝܟܐ ܡܫܟܚܬ ܠܗܘܢ ܐܢܝ؟ ܐܝܢܐ ܐܢ ܐܬܚ ܗܡ ܓܫܩܚ ܚܕ ܩܨܬ ܐܚܪܬܐ ܕܝܗܘܐ ܥܕܢܐ ܕܦܪܟܣܝܣ ܕܫܠܝܚ̈ܐ، ܬܙܐ ܩܘܒܠ ܠܗܘܢ ܫܠܝܚ̈ܐ ܚܝܠܐ ܕܪܘܚܐ ܕܩܘܕܫܐ، ܫܘܪܐ ܠܗ ܥܕܬܐ ܒܢܝܐ. ܩܨܬ ܕܚܢܢܝܐ ܘܫܦܝܪܐ. ܡܚܙܘܝܐ ܝܠܗ ܠܐܟܐ ܦܘܠܚܢ̈ܐ ܒܝܫ̈ܐ ܒܬ ܢܒܠܝ ܠܬܠܩܐ، ܘܚܙܝܐ ܝܘܚ ܐܢܝ ܦܘܠܚܢ̈ܐ ܒܝܫ̈ܐ ܕܝܘܡ ܝܘܡܐ ܟܐ ܢܒܠܝ ܠܬܠܩܐ. ܠܝܬ ܚܝ̈ܐ، ܠܐ ܐܢܬ ܐܡܪܬ ܠܝ ܐܢܬ ܗܘܡܢܬ، ܡܪܢ ܠܐ ܒܥܐ ܣܦܬ̈ܐ ܥܠܕܝܢ̈ܐ. ܩܨܬ ܕܫܦܝܪܐ ܘܚܢܢܝܐ ܕܝܗܘܐ ܬܪܝ ܓܘܪܐ ܘܒܟܬܐ، ܦܪܟܣܝܣ 5 ܩܪܝܬܘܢ ܠܗ. ܩܡܘ ܡܪܝܐ ܐܠܗܐ ܩܡ ܡܚܝ ܠܗܘܢ؟ ܝܕܥܬ ܩܡܘ؟ ܣܒܒ ܝܗܘܘ ܓܢܒ̈ܐ ܘܝܗܘܘ ܕܓܠܐ. ܬܪܝ ܡܢܕܝܢ̈ܐ، ܓܢܒ̈ܐ ܘܕܓܠܐ. ܣܒܒ ܩܘܒܠ ܠܗܘܢ ܒܝܗܒܝ ܗܘܘ ܟܠ ܡܢܕܝ ܩܐ ܡܪܢ، ܠܐ ܥܒܝܕܐ ܠܗܘܢ، ܝܗܒ ܠܗܘܢ ܚܕܟܡܐ ܘܛܘܫܝ ܠܗܘܢ ܚܕܟܡܐ، so ܓܢܒ ܠܗܘܢ. ܘܐܝܓܗ ܕܝܠܗ ܡܪܝ ܦܛܪܘܣ ܩܡ ܒܩܪ ܠܗܘܢ ܐܡܝܪܗ ܐܢܝ ܝܢܐ ܟܠܗ، ܝܥܢܝ ܩܡ ܝܗܒܠ ܠܗܘܢ chance ܩܐ ܬܘܒܐ، ܐܡܝܪܗ ܗܐ ܐܢܝ ܝܢܐ. ܐܘܦ ܡܢ ܒܟܬܐ ܒܘܩܪܗ ܒܬܪ ܕܐܟܝ ܕܐܡܝܪܗ ܐܢܝ ܝܢܐ ܟܠ ܡܢܕܝ ܒܕܐܘܐ ܚܩܐ ܩܡ ܙܒܢܝܬܘܢ ܠܗ ܚܩܠܐ؟ ܐܡܝܪܗ ܗܐ ܒܕܐܘܐ ܚܩܐ. ܐܡܝܪܗ ܐܢܝ ܛܥܢ ܠܗܘܢ ܓܘܪܟܝ، ܩܡ ܚܕܟܐ ܗܪ ܐܢܝ ܒܛܥܢܝ ܠܟܝ ܦܠܛܝ ܠܟܝ ܩܡ ܬܪܥܐ. ܪܘܚܐ ܕܐܠܗܐ ܐܡܪܐ ܐܚܬܘܢ ܕܘܓܠ ܠܘܟܘܢ، ܠܐ ܕܘܓܠ ܠܘܟܘܢ ܥܠ ܒܪܢܫܐ، ܐܠܐ ܥܠ ܪܘܚܐ ܕܐܠܗܐ. ܒܐܬܝܐ ܝܬ ܒܐܡܪܐ ܩܐܠܝ ܐܕܝܘܡ ܝܘܡܐ، ܐܢܐ ܠܐ ܝܘܢ ܗܘܡܢܐ ܒܡܫܝܚܐ ܡܪܝ. ܠܐ ܝܗܘܐ ܩܘܒܠ ܠܗܘܢ ܗܝܡܢܘܬܐ ܘܦܝܫ ܠܗܘܢ ܡܬܘܠܡܕܐ ܘܐܟܠ ܠܗܘܢ ܡܢ ܕܗܘ ܦܓܪܐ ܘܫܬܝ ܠܗܘܢ ܡܢ ܕܗܘ ܦܓܪܐ، ܡܘ ܫܬܝ ܠܗܘܢ ܡܢ ܕܗܘ ܕܡܐ، ܡܘ ܗܘܐ ܠܗ ܐܠܗ؟ ܐܢܝ ܕܦܠܚ ܠܗܘܢ ܒܝܫܬܐ ܘܦܠܚ ܠܗܘܢ ܗܕܟܐ. ܒܐܡܪܐ ܝܠܗ ܟܬܒܐ ܒܬܪ ܗܕܟ ܒܐܡܪܐ ܗܘܐ ܠܗ ܙܕܘܥܬܐ ܓܘ ܟܠܗ ܥܕܬܐ. ܩܕ ܦܠܚܝ ܒܙܕܘܥܬܐ ܕܐܠܗܐ. ܬܐ ܒܐܡܪܐ ܩܐܠܝ ܐܢܬ ܠܐ ܝܠܗ ܒܦܘܠܚܢ̈ܐ؟ ܦܘܠܚܢ̈ܐ ܝܠܗ ܗܝܡܢܘܬܐ ܫܪܝܪܬܐ. ܐܝܓܗ ܕܐܡܪܐ ܦܘܠܚܢܐ ܝܥܢܝ ܐܡܪܢ ܗܝܡܢܘܬܐ. ܐܝܓܗ ܕܐܡܪܐ ܗܝܡܢܘܬܐ ܝܥܢܝ ܐܡܪܢ ܦܘܠܚܢ̈ܐ. ܠܐ ܡܨܬ ܦܪܫܬ ܠܗܘܢ. ܒܐܡܪܐ ܝܠܗ ܓܘ ܣܦܪܐ ܕܓܠܝܢܐ 21، ܒܐܡܪܐ ܐܝܢܐ ܙܕܘܥܢ̈ܐ ܘܠܐ ܡܗܘܡܢ̈ܐ ܘܟܦܠ̈ܐ ܘܩܛܠܢ̈ܐ ܘܙܢܝ̈ܐ ܘܚܪܫܟܪ̈ܐ ܘܣܓܕܢ̈ܐ ܕܨܢܡ̈ܐ ܘܟܠ ܕܘܓܠܢ̈ܐ، ܩܣܡܬܝܗܝ ܝܠܗ ܓܘ ܝܡܐ ܕܢܘܪܐ ܘܟܒܪܝܬܐ، ܐܝ ܕܝܠܗ ܡܘܬܐ ܬܪܝܢܐ. ܘܒܬ ܐܬܝ ܐܡܪܝ ܠܝ ܦܪܣܒܝܬܪܝܐ ܗܡܢ ܘܐܘܢܓܠܝܐ ܗܡܢ ܘܒܬ ܦܪܩܬ. ܩܘܫ ܦܪܩܐ ܠܕܐܢܝ ܡܢܕܝܢ̈ܐ ܗܝܡܢܘܬܐ ܕܣܦܬ̈ܐ. ܒܐܡܪܐ ܝܠܗ ܕܗܘ ܟܝܘܠܐ ܕܩܡ ܚܩܪܬ ܠܗ ܓܢܘܟ، ܕܗܝ ܟܝܘܠܐ ܕܩܡ ܚܩܪܐ ܠܗ ܓܢܗ ܘܡܘܒܣܡ ܠܗ، ܗܪ ܒܕܗܘ ܟܝܘܠܐ ܗܒܠܘܢ ܓܘܢܓܪܐ ܘܚܫܐ. ܐܝ ܗܡܙܘܡܐ ܝܠܗ ܠܕܗܝ ܢܩܒܐ ܙܢܝܬܐ ܕܠܐ ܦܠܚ ܠܗ، ܝܢ ܠܕܗܝ ܓܢܐ ܙܢܝܬܐ ܕܠܐ ܦܠܚ ܠܗ ܕܚܝܐ ܠܗ ܒܘܣܡܐ ܓܘ ܕܐܗܐ ܥܠܡܐ. ܐܝܟ ܕܗܘ ܐܢܫܐ ܕܝܗܘܐ ܓܘ ܢܘܪܐ ܒܩܝܕܐ ܘܠܥܙܪ ܓܘ ܥܘܒܐ ܕܐܒܪܗܡ. ܡܪܝܐ ܐܠܗܐ ܠܐ ܐܡܝܪܗ ܡܣܒܒ ܕܠܐ ܡܘܟܠ ܠܘܟ ܩܐ ܠܥܙܪ. ܐܡܝܪܗ ܡܣܒܒ ܚܝܐ ܠܘܟ ܒܘܣܡܐ ܟܠ ܝܘܡܢ̈ܐ ܕܚܝܘܬܘܟ، ܩܡ ܒܪܟܬ ܠܗ ܓܢܘܟ، ܠܐ ܥܒܕ ܠܘܟ، ܠܐ ܝܕܥ ܠܘܟ ܩܐ ܓܢܘܟ ܕܦܠܚܬ ܪ̈ܚܡܐ ܥܠ ܐܚܘܢܘ̈ܬܘܟ. ܘܠܥܙܪ ܐܡܝܪܗ ܓܢܓܘܪܐ ܝܗܘܐ ܩܡ ܬܪܥܘܟ. So ܡܣܒܒ ܒܘܪܟ ܠܗ ܓܢܘܟ، ܚܝܡܘܢ ܒܘܣܡܐ، ܐܟܘܠܘܢ، ܫܬܝܡܘܢ، ܪܘܝܡܘܢ، ܦܠܘܛܘܢ ܥܒܘܪܘܢ ܡܢ ܢܩܒ̈ܐ، ܐܝܢܐ ܕܘ ܡܪܘܟܘܢ ܠܝܬ ܠܘܟܘܢ ܣܗܡܐ ܓܘ ܚܝܘܬܐ ܕܬܪܝ. ܠܐ ܐܢܐ ܒܐܡܪܐ، ܟܬܒܐ ܕܘܠܗ ܡܚܙܘܝܐ. ܐܢܐ ܝܢܐ ܟܠܗ ܥܠ ܦܘܠܚܢ̈ܐ ܒܝܫ̈ܐ ܠܐ ܕܝ ܗܡܙܘܡܚ. ܒܚܙܝܐ ܝܘܚ ܠܐܟܐ ܦܘܠܚܢ̈ܐ ܒܝܫ̈ܐ ܡܢܦܠܝ ܠܘܟ ܡܢ ܫܦܩܬ ܘܡܢܒܠܝ ܠܘܟ ܠܡܘܬܐ ܘܡܪܢ ܒܓܢܗ ܒܕܐܝܢ ܠܘܟ. ܗܘ ܒܕܐܝܢ ܠܘܟ. ܚܘܫ ܩܪܝܚ ܡܬܝ 5، 6 ܘ7 ܘܐܡܪܬ ܠܝ ܐܢܐ ܡܢܕܝܢ̈ܐ ܠܐ ܒܥܝܬ ܥܒܕܬ ܠܗܘܢ، ܠܐ ܥܒܕܬ ܠܗܘܢ. ܡܪܢ ܒܐܡܪܐ ܝܠܗ ܐܢ ܐܢܫܐ ܩܐ ܐܚܘܢܗ ܩܪܐ ܡܚܫܝܚܐ ܠܓܗܢܐ ܕܢܘܪܐ، ܐܡܪܬ ܠܝ ܚܪܬܐ ܬܝܬ ܡܘܕܘܝܐ. ܡܪܢ ܒܐܡܪܐ ܠܐ ܒܥܝܢ ܐܡܪܝܬܘܢ ܠܝ ܡܪܝ ܘܡܪܝ. ܒܐܡܪܐ ܩܡܘ ܝܬܘܢ ܒܩܪܝܐ ܡܪܝ ܘܡܪܝ ܘܡܢܕܝܢ̈ܐ ܕܡܪܘ ܠܐ ܝܬܘܢ ܒܥܒܕܘ؟ ܗܠܐ ܟܠܝܐ ܡܢܘܟ ܚܕ ܓܪܓܐ ܒܘܫ ܡܚܒܬ ܠܗ. ܓܘ ܐܓܪܬܐ ܕܝܘܚܢܢ ܩܕܡܝܬܐ ܩܦܠܐܘܢ 3 ܒܐܡܪܐ ܟܠ ܣܢܐ ܠܐܚܘܢܗ ܝܠܗ ܩܛܠܢܐ ܕܓܢܗ، ܘܐܚܬܘܢ ܝܕܥܝܬܘܢ ܟܠ ܩܛܠܢܐ ܕܓܢܗ ܠܝܬ ܚܝ̈ܐ ܐܒܕܝܢܝ̈ܐ ܓܘܗ ܘܠܐ ܐܪܩܠ. ܝܥܩܘܒ 3 ܡܘ ܝܠܗ ܒܐܡܪܐ؟ ܠܐ ܗܘܝܬܘܢ ܟܠܘܟܘܢ ܡܠܦܢ̈ܐ ܪܒܐ ܝܐ ܐܚܘܢܘ̈ܬܝ، ܣܒܒ ܒܝܕܥܝܐ ܝܬܘܢ ܒܬ ܩܒܠܚ ܕܝܘܢ ܒܘܫ ܪܒܐ. ܣܒܒ ܒܡܢܕܝܢ̈ܐ ܪܒܐ ܟܐ ܬܪܩܠܚ ܟܠܢ. ܐܢܐ ܟܠ ܡܢܕܝܢ̈ܐ ܐܚܘܢܘ̈ܬܝ ܡܘ ܝܢܐ ܩܡܘܟ؟ ܠܐ ܝܢܐ ܡܘܬܒܐ ܩܐ ܛܒܬܐ. ܐܢ ܡܘܬܒܢ ܐܡܪܐ ܝܠܗ ܡܪܝ ܦܘܠܘܣ ܟܠ ܡܢܕܝ ܦܝܫܠܗ ܟܬܝܒܐ ܩܕ ܥܒܕ ܠܢ ܗܫܝܪ. ܐܡܪܐ ܝܠܗ ܡܪܝ ܝܥܩܘܒ ܥܠ ܕܐܢܝ ܕܩܘܒܠ ܠܗܘܢ ܗܝܡܢܘܬܐ ܘܠܐ ܝܢܐ ܬܘܒܐ، ܐܡܪܐ ܘܥܒܝܪܐ ܝܢܐ ܒܫܘܒܗܪܐ ܕܚܫܒܝ ܠܗ ܓܢܗ ܥܬܝܪ̈ܐ، ܐܡܪܐ ܝܠܗ ܬܝܡܘܢ ܐܚܬܘܢ ܥܬܝܪ̈ܐ ܘܒܟܝܡܘܢ ܘܘܠܘܠܘܢ ܥܠ ܫܩܝܘܬܐ ܕܝܠܗ ܒܐܬܝܐ. ܘܐܡܪܐ ܝܠܗ ܠܐ ܠܐܡ ܚܕ ܠܕܗܘ ܐܚܪܢܐ، ܝܐ ܐܚܘܢܘ̈ܬܝ، ܕܠܐ ܦܝܫܚ ܕܝܢܐ. ܗܐ ܕܝܢܐ ܟܠܝܐ ܝܠܗ ܩܡ ܬܪܥܐ. ܒܚܙܝܐ ܝܬܘܢ ܐܢܐ ܓܪ̈ܓܐ ܟܠܗ ܡܚܙܘܝܐ ܝܢܐ ܗܘ ܕܠܐ ܗܘܐ ܡܫܬܡܥܢܐ، ܗܘ ܕܠܐ ܦܠܚ، ܗܘ ܕܠܐ ܚܦܛ، ܗܘ ܕܠܐ ܝܗܒܠ ܛܥܘܢܝܬ̈ܐ، ܗܘ ܕܠܐ ܓܘܓ ܐܚ ܪܙܝܘܬܐ ܕܡܪܢ، ܬܠܩ. ܙܘܕܐ ܡܢ 25 ܐܘܪ̈ܚܬܐ ܕܢܒܠܝ ܠܬܠܩܐ، ܕܝܠܗ ܚܝܘܬܐ ܕܦܓܪܐ ܘܒܝܫܘܬܐ ܘܫܗܘܬܝܬ̈ܐ. ܐܡܪܐ ܝܠܗ ܡܪܢ ܓܘ ܝܘܚܢܢ 5:28، ܐܡܪܐ ܒܬ ܐܬܝܐ ܣܥܬ، ܒܬ ܫܡܥܝ ܟܠܗ ܐܢܝ ܕܝܢܐ ܓܘ ܒܝܬ ܩܒܪ̈ܘܬܐ ܩܠܗ، ܘܒܬ ܦܠܛܝ ܐܢܝ ܕܦܠܚ ܠܗܘܢ ܛܒ̈ܬܐ ܠܩܝܡܬܐ ܕܚܝ̈ܐ، ܘܐܢܝ ܕܦܠܚ ܠܗܘܢ ܒܝܫ̈ܬܐ ܠܕܝܘܢ، ܩܝܡܬܐ ܕܕܝܘܢ. ܡܬܝ 13 ܡܘ ܝܠܗ ܒܐܡܪܐ؟ ܒܐܡܪܐ ܐܝܟ ܕܦܐܫ ܓܡܥܐ ܙܝܘܢܐ ܘܪܘܦܐ ܓܘ ܢܘܪܐ، ܗܕܟܐ ܒܬ ܗܘܝܐ ܓܘ ܦܪܩܬܐ ܕܥܠܡܐ. ܒܬ ܫܕܪ ܒܪܘܢܐ ܕܐܢܫܐ ܡܠܐܟ̈ܐ ܘܒܬ ܓܡܥܝ ܡܢ ܡܠܟܘܬܗ ܟܠܗ ܐܢܝ ܬܘܪܩܠܐ ܘܦܠܚ̈ܐ ܕܥܘܠܐ، ܘܒܬ ܪܦܝ ܠܗܘܢ ܓܘ ܐܬܘܢܐ ܕܢܘܪܐ، ܘܬܡܐ ܒܬ ܗܘܐ ܒܟܝܐ ܘܚܪܚܫܬܐ ܕܟܟ̈ܐ. ܡܬܝ 7 ܡܘ ܝܠܗ ܒܐܡܪܐ؟ ܟܠ ܐܝܠܢܐ ܕܠܐ ܬܪܨܐ ܛܥܘܢܝܬ̈ܐ ܛܒ̈ܐ ܒܬ ܦܝܫܐ ܩܛܝܥܬܐ ܘܪܦܝܬܐ ܓܘ ܢܘܪܐ، ܘܡܢ ܛܥܘܢܝܬ̈ܐ ܒܬ ܝܕܥܝܬܘܢ ܠܗܘܢ. ܒܚܙܝܐ ܝܘܚ ܐܢܐ ܓܪ̈ܓܐ ܐܚܘܢܘ̈ܬܝ ܗܡܙܘܡܐ ܝܢܐ ܒܣ ܕܝܘܢ ܘܦܠܚ̈ܐ ܕܒܝܫܬܐ ܘܡܬܢ ܬܘܪܩܠܐ. ܒܐܡܪܐ ܘܝ ܠܕܗܘ ܒܪܢܫܐ ܕܗܘܚ ܬܘܪܩܠܐ ܠܚܕ ܡܢ ܕܐܢܝ ܙܥܘܪ̈ܐ. ܒܘܫ ܨܦܝܝ ܠܐ ܝܗܘܐ ܒܪܝܐ، ܒܐܡܪܐ ܝܠܗ ܡܪܢ. ܒܕܝܪܐ ܝܠܗ ܡܪܢ ܓܘ ܡܬܝ 7، ܩܐ ܕܐܢܝ ܕܐܡܪܝ ܐܚܟܝ ܡܘܕܝ ܒܣܦܘ̈ܬܘܟ ܦܪܝܩܐ ܝܘܬ. ܗܕܟܐ ܝܠܗ ܒܐܡܪܐ ܩܐܠܘܟܘܢ ܡܪܢ. ܠܐ ܝܠܗ ܟܠ ܕܐܡܪ ܐܠܝ ܡܪܝ ܡܪܝ ܒܬ ܥܒܪ ܠܡܠܟܘܬܐ ܕܫܡܝܐ. ܗܡ ܡܘ ܝܐ ܡܪܢ؟ ܐܠܐ ܡܢ ܕܥܒܕ ܪܙܝܘܬܐ ܕܒܒܝ ܐܝ ܕܝܠܗ ܓܘ ܫܡܝܐ. ܪܙܝܘܬܘܟ ܡܘ ܝܠܗ؟ ܦܘܠܚܢ̈ܐ ܕܐܢܐ ܡܬܢ ܓܘ ܚܝܘܬܘܟ ܓܪܓ ܥܒܕܝܬܘܢ ܠܗ. ܩܡܘ ܝܐ ܡܪܢ؟ ܣܒܒ ܪܒܐ ܒܬ ܐܡܪܝ ܠܝ ܒܕܗܘ ܝܘܡܐ ܡܪܝ ܡܪܝ، ܒܫܡܘܟ ܡܢܘܒܝ ܠܢ ܘܒܫܡܘܟ ܦܘܠܛ ܠܢ ܫܐܕ̈ܐ ܘܒܫܡܘܟ ܥܒܕ ܠܢ ܚܝܠܘ̈ܬܐ. ܐܝܢܐ ܒܬ ܐܡܪܢ ܠܗܘܢ ܠܐ ܝܘܢ ܒܝܕܥܝܘܟܘܢ، ܚܘܫܘܢ ܡܢܝ ܝܐ ܦܠܚ̈ܐ ܕܒܝܫܬܐ. ܡܬܝ 25. ܘܒܬ ܐܡܪ ܠܐܢܝ ܕܝܢܐ ܡܢ ܣܡܠܗ، ܚܘܫܘܢ ܝܐ ܠܝܛ̈ܐ ܠܢܘܪܐ ܠܐܒܕܝܢܝܐ، ܐܢܝ ܕܝܗܘܐ ܗܘܕܪܬܐ ܩܐ ܣܛܢܐ ܘܡܠܐܟ̈ܐ ܕܝܗ. ܣܒܒ ܟܦܢܝ ܘܠܐ ܩܡ ܡܐܟܠܝܬܘܢ ܠܝ، ܨܗܐ ܠܝ ܘܠܐ ܩܡ ܡܫܬܝܬܘܢ ܠܝ، ܢܘܟܪܝܐ ܗܘܐ ܠܝ ܘܠܐ ܩܡ ܓܡܥܝܬܘܢ ܠܝ، ܫܘܠܚܝܐ ܗܘܐ ܠܝ ܘܠܐ ܩܡ ܡܠܒܫܝܬܘܢ ܠܝ، ܡܪܥܐ ܗܘܐ ܠܝ ܘܠܐ ܩܡ ܣܚܒܪܝܬܘܢ ܠܝ، ܓܘ ܒܝܬ ܐܣܝܪ̈ܐ ܗܘܐ ܠܝ ܘܠܐ ܐܬܐ ܠܘܟܘܢ ܠܟܣܠܝ. ܗܝ ܥܕܢܐ ܒܬ ܓܘܒܝ ܠܗ، ܒܬ ܐܡܪܝ ܝܐ ܡܪܢ، ܐܝܡܢ ܝܘܚ ܚܙܝܘܟ ܗܕܟܐ ܘܠܐ ܝܘܚ ܥܒܝܕܐ؟ ܐܡܝܪܗ ܡܪܢ ܟܡܐ ܕܠܐ ܝܬܘܢ ܥܒܝܕܐ ܚܕ ܩܐ ܕܗܘ ܐܚܪܢܐ، ܩܐܠܝ ܠܐ ܝܬܘܢ ܥܒܝܕܐ. ܒܐܡܪܐ ܒܬ ܐܙܠܝ ܐܢܝ ܠܓܘܢܓܪܐ ܐܒܕܝܢܝܐ ܘܙܕܝܩ̈ܐ ܠܚܝ̈ܐ ܐܒܕܝܢܝ̈ܐ. ܐܚܘܢܘ̈ܬܝ، ܐܗܐ ܩܦܠܐܘܢ 25 ܕܡܬܝ ܕܝܠܗ ܗܡܙܘܡܐ ܡܪܢ ܒܣ ܕܗܝ ܕܝܘܢ ܐܚܪܝܬܐ، ܚܕܟܡܐ ܚܕ ܡܢ ܕܐܢܝ ܡܟܪܙܢ̈ܐ ܕܕܘܓܠܐ ܕܝܠܗ ܡܘܨܠܝܐ ܚܕ article ܒܬܪ ܡܢ 19 ܘܪܩܐ ܕܝܠܗ ܗܡܙܘܡܐ. ܒܐܡܪܐ ܐܢܝ ܕܝܢܐ ܥܒܪܐ ܠܐܟܐ ܠܡܠܟܘܬܐ ܠܐ ܝܢܐ ܡܢ ܣܒܒ ܕܝܢܐ ܡܘܟܠܐ ܘܡܘܫܬܝܐ. ܒܐܡܪܐ ܚܙܝ ܕܘܠܗ ܒܩܪܝܘ، ܒܐܡܪܐ ܝܢܐ، ܒܐܡܪܐ ܝܠܗ ܐܢ الأبرار، ܐܢ ܙܕܝܩ̈ܐ ܒܩܪܝܐ ܝܠܗ ܩܡ ܬܦܠ. Okay، ܗܕܟ ܐܡܪܚ ܙܕܝܩ̈ܐ ܕܐܟܝ ܗܘܐ ܠܗܘܢ ܙܕܝܩ̈ܐ؟ ܕܘܠܗ ܒܐܡܪܐ ܡܪܢ ܕܐܟܝ ܗܘܐ ܠܗܘܢ ܙܕܝܩ̈ܐ؟ ܗܝܡܢܘܬܗ ܦܠܚܢܬܐ ܝܗܘܐ. ܩܡܘ؟ ܣܒܒ ܟܦܢܐ ܩܡ ܡܐܟܠܐ ܠܗ، ܫܘܠܚܝܐ ܝܗܘܐ ܩܡ ܡܠܒܫܐ ܠܗ، ܢܘܟܪܝܐ ܝܗܘܐ ܩܡ ܓܡܥܐ ܠܗ، ܓܘ ܒܝܬ ܐܣܝܪ̈ܐ ܝܗܘܐ ܚܫ ܠܗܘܢ ܩܡ ܣܚܒܪܝ ܠܗ، ܡܪܥܢܐ ܝܗܘܐ ܚܫ ܠܗܘܢ ܟܣܠܗ. ܗܘܐ ܠܗܘܢ ܦܝܫ ܠܗܘܢ ܩܪܝܐ ܙܕܝܩ̈ܐ ܣܒܒ ܥܒܕ ܠܗܘܢ ܦܘܠܚܢܐ ܕܪ̈ܚܡܐ، ܘܦܘܠܚܢܐ ܕܪ̈ܚܡܐ ܝܠܗ ܦܘܠܚܢܐ. ܗܘܝܡܘܢ ܪ̈ܚܡܢܐ ܐܝܟ ܡܢܝ؟ ܐܝܟ ܒܒܘܟܘܢ ܕܝܠܗ ܓܘ ܫܡܝܐ ܪܚܡܢܐ. So ܠܐ ܥܠܕܬ ܓܢܘܟ ܐܡܪܬ ܠܝ ܐܢܐ ܒܗܝܡܢܘܬܐ ܝܢܐ ܗܘܝܐ، ܠܐ ܝܢܐ ܦܪܝܩܐ ܒܦܘܠܚܢ̈ܐ ܐܚܟܝ ܒܗܝܡܢܘܬܐ. ܣܒܒ ܡܪܢ ܒܐܡܪܐ ܝܠܗ ܣܒܒ ܥܒܕ ܠܘܟܘܢ ܚܕ ܒܕܗܘ ܐܚܪܢܐ. ܕܘܠܗ ܒܐܡܪܐ ܒܫܪܝܬܐ، ܒܐܡܪܐ ܠܐ ܐܡܪܬ ܠܝ ܡܪܝ ܘܡܪܝ. ܐܢܐ ܠܐ ܒܥܝܢ ܡܪܝ ܡܪܝ، ܒܥܝܢ ܗܝܡܢܘܬܐ ܦܠܚܢܬܐ. ܒܫܪܝܬܐ ܓܘ ܡܬܝ 7 ܡܘ ܝܠܗ ܒܐܡܪܐ؟ ܒܐܡܪܐ ܠܐ ܐܡܪܝܬܘܢ ܩܐܠܝ ܡܪܝ ܡܪܝ، ܘܪܙܝܘܬܐ ܕܒܒܝ ܠܐ ܝܬܘܢ. ܘܪܙܝܘܬܐ ܕܒܒܘܟ ܡܘ ܝܠܗ ܝܐ ܡܪܢ؟ ܣܚܒܪܝܬܘܢ ܡܣܟܢ̈ܐ، ܡܐܟܠܝܬܘܢ، ܗܝܪܝܬܘܢ ܐܚܘܢܘ̈ܬܘܟܘܢ، ܦܠܚܝܬܘܢ ܪ̈ܚܡܐ، ܦܚܠܝܬܘܢ، ܦܘܠܚܢܐ ܕܪ̈ܚܡܐ. So ܠܐ ܥܠܕܬ ܓܢܘܟ ܥܙܝܙܝ. ܚܘܫ ܩܪܝ ܠܗ ܟܬܒܐ ܩܕܝܫܐ ܪܒܐ ܨܦܝܝ ܘܬܐ ܗܡܙܡ ܘܡܨܠܝ article. ܟܬܝܒܐ ܝܠܗ هل سنرث ملكوت الله بالأعمال؟ ܒܫܡܥܚ ܠܚܫܝܡܘܬܐ ܕܗܕܟܐ ܦܪܨܘܦܐ ܕܡܨܠܘܝܐ ܝܢܐ ܡܢܕܝܢ̈ܐ ܕܚܘܠܛܢܝܐ ܕܠܐ ܝܢܐ ܒܩܪܝܐ. ܩܪܝ ܠܗ ܡܪܢ ܡܘ ܐܡܝܪܗ؟ ܐܡܝܪܗ ܡܢ ܣܒܒ ܥܒܕ ܠܘܟܘܢ، ܠܐ ܝܠܗ ܡܢ ܣܒܒ ܕܗܘܡܢ ܠܘܟܘܢ ܐܚܟܝ. ܡܢ ܣܒܒ ܥܒܕ ܠܘܟܘܢ ܚܕ ܒܕܗܘ ܐܚܪܢܐ، ܒܝܝ ܥܒܕ ܠܘܟܘܢ. ܡܢ ܣܒܒ ܗܘܡܢܐ ܝܗܘܐ ܒܡܪܢ. ܥܒܕ ܠܘܟ ܣܒܒ ܗܘܡܢܐ ܝܘܬ ܒܡܪܢ. ܐܢܬ ܥܒܕ ܠܘܟ ܩܐ ܐܚܘܢܘܟ، ܣܒܒ ܗܘܡܢܐ ܝܘܬ ܒܡܪܢ. ܐܢܝ ܕܠܐ ܥܒܕ ܠܘܟ ܩܡܘ؟ ܐܡܝܪܗ ܡܪܢ ܣܒܒ ܠܐ ܝܬܘܢ ܥܒܝܕܐ ܚܕ ܩܐ ܕܗܘ ܐܚܪܢܐ، ܡܢ ܗܕܟܐ ܛܠܩ. ܐܢܝ ܐܚܪ̈ܢܐ ܠܐ ܝܗܘܘ ܗܘܡܢܐ؟ ܠܐ ܐܘܦ ܐܢܝ ܐܚܪ̈ܢܐ ܝܕܥ ܗܘܐ ܡܢܝ ܝܠܗ ܡܪܢ. ܗܘܡܢܐ ܝܗܘܐ. ܒܣ ܐܡܝܪܗ ܩܐ ܡܪܢ ܐܝܡܢ ܚܙܝܘܟ ܐܚܢܢ؟ ܐܡܝܪܗ ܐܢܐ ܗܝܡܢܘܬܐ ܕܣܦܘ̈ܬܐ ܕܝܘܟܘܢ ܠܐ ܒܥܝܢ. ܒܥܝܢ ܗܘܐ ܦܘܠܚܢ̈ܐ ܕܝܘܟܘܢ ܕܡܙܒܛܝܬܘܢ ܗܘܐ، ܒܥܝܢ ܗܘܐ ܛܥܘܢܝܬ̈ܐ ܕܗܝܡܢܘܬܐ. So ܠܐ ܥܠܕܚ ܓܢܬܢ. ܘܡܪܢ ܐܝܓܗ ܕܗܘܡܙܡ ܠܗ ܒܣ ܬܝܒܘܬܐ ܓܘ ܠܘܩܐ 13 ܐܡܝܪܗ ܘܐܢ ܠܐ ܬܘܒܝܬܘܢ ܟܠܘܟܘܢ ܗܕܟܐ ܒܬ ܬܠܩܝܬܘܢ. ܐܝܐ ܩܐ ܬܠܡܝ̈ܕܐ ܙܐ ܐܡܝܪܐ ܠܗ، ܬܠܡܝ̈ܕܐ ܒܘܩܪܗ. ܡܬܝ 5:29. ܐܡܪܐ ܐܢ ܥܝܢܘܟ ܕܝܡܝܢܐ ܗܘܝܐ ܝܠܗ ܬܘܪܩܠܐ ܐܠܘܟ، ܫܠܘܩ ܠܗ ܘܪܦܝ ܠܗ ܡܢܘܟ. ܣܒܒ ܒܘܫ ܨܦܝܝ ܝܠܗ ܩܐܠܘܟ ܕܬܠܩ ܚܕ ܡܢ ܗܕܡܘܟ، ܒܘܫ ܨܦܝܝ ܡܐ ܟܠܗ ܦܓܪܘܟ ܦܐܫ ܫܩܝܠܐ ܘܪܦܐ ܓܘ ܓܗܢܡ ܕܢܘܪܐ. ܝܥܢܝ ܐܝܕܘܟ ܕܝܡܝܢܐ. ܘܬܐ ܝܬ ܒܐܡܪܐ ܩܐܠܝ ܐܢܬ ܐܕܝܘܡ ܝܘܡܐ ܗܝܡܢܘܬܐ، ܐܚܟܝ ܗܡܢ ܘܡܘܕܝ ܘܐܙܠܢ ܒܝܕܥܝܐ ܕܐܟܝ، ܐܚܟܝ ܨܦܝܝ ܝܠܗ ܡܢܕܪܫ ܐܚܘܢܘ̈ܬܝ ܕܝܠܦܝܬܘܢ، ܝܠܘܦܘܢ ܡܢ ܕܐܢܝ ܡܢܕܝܢ̈ܐ. ܠܘܩܐ 13. ܚܦܘܛܘܢ، ܒܐܡܪܐ ܝܠܗ ܡܪܢ، اجتهدوا، ܚܦܘܛܘܢ ܛܘܪܝܬܘܢ ܡܢ ܬܪܥܐ ܥܝܩܐ. ܣܒܒ ܒܐܡܪܐ ܝܘܢ ܐܠܘܟܘܢ ܪܒܐ ܒܬ ܛܠܒܝ ܛܘܪܝ ܘܠܐ ܡܨܝ. ܩܡܘ ܝܐ ܡܪܢ؟ ܣܒܒ ܪܒܐ ܝܢܐ ܕܐܡܪܝ ܠܝ ܡܪܝ ܡܪܝ، ܐܝܢܐ ܡܢܕܝ ܕܝܠܗ ܦܩܕܐ ܒܒܝ ܠܐ ܝܬܘܢ ܒܥܒܕܐ. ܡܢܕܝ ܕܝܘܢ ܐܢܐ ܒܐܡܪܐ ܩܐܠܘܟܘܢ ܠܐ ܝܬܘܢ ܒܥܒܕܐ. ܐܡܪܐ ܡܢ ܒܬܪ ܕܗܘܐ ܡܪܐ ܕܒܝܬܐ ܘܩܐܡ ܘܕܒܪ ܬܪܥܐ، ܐܡܪܐ ܒܟܠܝܬܘܢ ܡܢ ܩܡ ܬܪܥܐ ܘܒܬܩܬܩܝܬܘܢ ܕܐܡܪܝܬܘܢ ܡܪܢ ܦܬܘܚ ܐܠܢ. ܒܬ ܓܘܘܒ ܠܘܟܘܢ ܐܡܪܘܟܘܢ ܠܐ ܝܕܥܢܘܟܘܢ، ܚܘܫܘܢ ܡܢܝ ܝܐ ܦܠܚ̈ܐ، ܦܠܚ̈ܐ فاعلي الإثم، ܦܠܚ̈ܐ ܕܥܘܠܐ. ܕܘܢ ܐܢܝ ܒܩܪܝܐ ܡܪܢ ܡܪܢ، ܐܢܝ ܗܘܡܢܐ ܝܢܐ ܒܡܪܢ. ܩܡܘ ܠܐ ܒܩܪܝܐ ܦܠܚ̈ܐ ܕܥܘܠܐ؟ ܣܒܒ ܠܐ ܝܢܐ ܬܘܒܐ. ܣܒܒ ܚܝܘܬܝܗܝ ܒܝܫܬܐ ܝܠܗ ܗܠ ܐܕܝܐ. ܐܬܝܬ ܒܥܝܬ ܥܠܕܬ ܠܢ ܐܢܬ؟ ܐܕܝܘܡ ܝܘܡܐ ܐܚܢܘܟܘܢ ܡܠܦܝܬܘܢ ܡܘ ܝܠܗ ܗܝܡܢܘܬܐ؟ ܬܘܠܘܦܘܢ ܐܚܢܘܟܘܢ ܗܕܝܐ ܗܝܡܢܘܬܐ ܫܪܝܪܬܐ ܡܘܕܝ ܝܠܗ. ܐܝܐ ܝܠܗ ܗܝܡܢܘܬܐ، ܠܐ ܗܝܡܢܘܬܐ ܩܘܒܠܐ ܠܘܟܘܢ ܡܢ ܣܦܝܢܘܬܐ ܕܢܝܘܟܘܢ ܕܓܠܐ. ܒܚܙܝܐ ܝܘܚ ܐܢܝ ܒܐܡܪܐ ܝܢܐ ܡܪܢ ܡܪܢ، ܐܝܢܐ ܒܚܙܝܐ ܝܘܚ ܛܠܩ ܠܗܘܢ. So ܡܪܢ ܡܪܢ ܠܐ ܦܪܩܐ ܠܘܟ ܐܠܐ ܥܒܕܬ ܪܙܝܘܬܐ ܕܡܪܢ. ܐܝܬ ܐܢܫ̈ܐ ܒܬ ܬܠܩܐ ܚܝܘܬܝܗܝ ܡܢ ܣܒܒ ܥܬܝܪܘܬܐ، ܕܐܡܪܬ ܠܝ ܕܐܟܝ؟ ܡܬܝ 19 ܡܘ ܝܠܗ ܒܐܡܪܐ؟ ܒܐܡܪܐ ܝܠܗ ܒܘܫ ܣܢܝܐ ܝܠܗ ܕܥܒܪܬܐ ܕܓܡܠܐ ܡܢ ܒܙܐ ܕܚܡܛܐ، ܓܡܠܐ ܝܠܗ ܚܘܠܬ ܓܡܝ، ܡܢ ܒܙܐ ܕܚܡܛܐ، ܐܢ ܕܥܒܪ ܥܬܝܪܐ ܠܡܠܟܘܬܐ ܕܫܡܝܐ، ܝܢ ܡܠܟܘܬܐ ܕܐܠܗܐ. ܩܡܘ؟ ܣܒܒ ܥܬܝܪܘܬܐ ܒܚܢܩܐ. ܒܐܡܪܐ ܚܘܠܛܢܝܐ، ܒܐܡܪܐ ܝܠܗ ܡܪܢ ܗܡܙܘܡܐ ܝܠܗ ܥܠ ܒܪܙܪܥܐ ܐܚܪܝܐ، ܠܐ ܝܠܛܘܢܝܐ، ܒܐܡܪܐ ܚܘܠܛܢܝܐ ܘܥܬܝܪܘܬܐ ܕܥܠܡܐ ܘܚܘܒܐ ܕܥܠܡܐ ܒܚܢܩܐ ܠܗ، ܘܫܗܘܬܝܬ̈ܐ ܕܥܠܡܐ ܒܚܢܩܐ ܠܗ ܒܪܙܪܥܐ ܕܠܐ ܝܗܒܐ ܛܥܘܢܝܬ̈ܐ. ܠܐ ܝܗܒܐ ܛܥܘܢܝܬ̈ܐ ܒܬ ܬܠܩܐ. ܠܐ ܝܗܒܠܗ ܛܥܘܢܝܬ̈ܐ ܣܒܒ ܒܬ ܬܠܩܐ. ܐܝ ܕܠܐ ܝܗܒܐ ܛܥܘܢܝܬ̈ܐ، ܚܙܐ ܠܘܟ ܓܘ ܡܬܠܐ ܕܙܪܥܢܐ ܒܐܡܪܐ ܝܠܗ ܠܐ ܝܗܒܠܗ ܛܥܘܢܝܬ̈ܐ، ܬܠܩ ܠܗ. So ܓܪܓ ܝܗܒܐ ܛܥܘܢܝܬ̈ܐ. ܡܬܝ 12. ܐܢ ܗܡܙܡܢ ܒܛܠܬܐ ܕܦܠܛܐ ܡܢ ܦܘܡܢ ܒܬ ܝܗܒܚ ܓܘܘܒܐ ܒܟܬ ܝܠܗ ܒܐܡܪܐ ܡܪܢ. ܒܐܡܪܐ ܒܐܡܪܢ ܩܐܠܘܟܘܢ ܟܠ ܗܡܙܡܢ ܒܛܠ ܦܠܛܐ ܕܗܡܙܡ ܒܝܗ، ܗܡܙܡܝ ܒܝܗ ܒܪܢܫܐ ܒܬ ܝܗܒܝ ܓܘܘܒ ܩܐܠܗ ܝܘܡܐ ܕܕܝܘܢ. ܣܒܒ ܒܗܡܙܡܢܘܟ ܦܝܫܬ ܡܘܟܫܛܐ ܘܒܗܡܙܡܢܘܟ ܦܝܫܬ ܕܝܢܐ. ܝܥܢܝ ܐܢ ܐܢܬ ܐܡܪܬ ܐܢܐ ܡܪܢ ܡܪܢ ܗܘܡܢ، ܒܬ ܐܡܪ okay ܪܒܐ ܨܦܝܝ. ܐܢܬ ܐܡܪܬ، ܐܢܬ ܡܢ ܦܘܡܘܟ ܒܕܝܢܢܘܟ، ܚܙܢ ܦܘܠܚܢ̈ܘܟ ܡܘܕܝ ܝܢܐ، ܦܘܠܚܢ̈ܘܟ ܠܐ ܝܢܐ ܕܘܙ. ܐܝܟ ܕܗܘ ܘܟܝܠܐ ܕܫܩܠ ܠܗ ܚܕ ܕܝܢܪܐ ܘܩܡ ܛܡܪ ܓܘ ܛܝܢܐ، ܐܡܝܪܗ ܝܐ ܡܪܢ ܐܢܐ ܝܕܥܢ ܗܘܐ ܠܘܟ ܐܢܫܐ ܩܫܝܐ ܝܬ ܗܘܐ. ܗܐ، ܒܐܡܪܐ ܡܢ ܗܡܙܡܢܘܟ ܒܬ ܕܝܢܢܘܟ ܪܓܐ ܒܝܫܐ. ܒܐܡܪܐ ܐܢ ܝܕܥܬ ܗܘܐ ܝܘܢ ܗܘܐ ܡܪܐ ܩܫܝܐ ܘܫܩܠܢ ܡܢܕܝ ܕܠܐ ܝܠܗ ܕܝܝ، ܩܡܘ ܠܐ ܡܘܬܒ ܠܘܟ ܕܝܢܪ̈ܐ ܥܠ ܣܦܪܐ ܕܨܪܦܐ؟ ܣܦܪܐ ܕܨܪܦܐ ܝܢܐ ܡܣܟܢ̈ܐ ܘܝܬܘܡ̈ܐ ܐܚܘܢܘ̈ܬܝ. ܐܢ ܙܘܙܘܟܘܢ ܕܥܒܕܝܬܘܢ transfer ܩܐ ܚܝܘܬܐ ܕܬܪܝ ܩܐ ܚܙܝܢܐ، ܙܒܢܘܢ ܟܠ ܡܢܕܝܘܟܘܢ ܘܗܒܠܘܢ ܐܪܘܢܐ ܘܥܒܕܘܢ ܠܘܟܘܢ ܚܙܝܢܐ ܒܫܡܝܐ. ܐܝܐ ܝܠܗ transfer. ܣܒܒ ܨܪܦܐ ܡܘ ܥܒܕܝ ܗܘܐ؟ ܒܝܗܒܬ دولار ܒܝܗܒܝ ܠܘܟ عراقي. ܒܝܗܒܬ عراقي ܒܝܗܒܝ ܠܘܟ دولار. ܗܕܟܐ ܝܗܘܐ، ܨܪܦܝ ܗܘܐ ܠܗ عملة. ܣܒܒ ܒܝܗܒܬ ܕܝܢܪ ܩܐ ܡܣܟܢܐ، ܐܘܢ ܒܬ ܨܠܐ ܒܬ ܚܛܪܘܟ، ܒܬ ܫܟܪ ܡܪܝܐ ܐܠܗܐ، ܐܝܐ ܦܝܫܐ ܚܘܫܒܢܬܐ ܩܐܠܘܟ ܓܘ ܡܠܟܘܬܐ. ܘܒܝܕܥܝܐ ܝܬܘܢ ܐܚܘܢܘ̈ܬܝ، ܕܝܘܢ ܒܬ ܗܘܝܐ ܒܦܘܠܚܢ̈ܐ ܘܐܝ ܝܠܗ ܚܠܩ ܟܪܚܝܬܐ. ܒܐܡܪܐ ܝܠܗ ܩܕܝܫܐ ܡܪܝ ܒܣܝܠܝܘܣ، ولو ܐܒܗ̈ܬܐ ܕܥܕܬܐ ܐܘܢܓܠܝ̈ܐ ܦܪܣܒܝܬܪ̈ܝܐ ܡܣܠܝ ܠܗ، ܣܒܒ ܠܐ ܡܚܒܝ ܕܫܡܥܝ ܗܡܙܡܢ ܕܪܘܚܐ ܕܩܘܕܫܐ ܥܠ ܦܘܡܐ، ܥܠ ܓܘܫܡܐ ܕܡܫܝܚܐ ܕܝܢܐ ܐܒܗ̈ܬܐ ܕܥܕܬܐ. ܒܐܡܪܐ ܝܠܗ ܡܘܕܝ ܦܝܕܐ ܝܠܗ ܐܢ ܐܢܐ ܦܠܚܢ ܟܠ ܦܘܠܚܢܐ ܕܙܕܝܩܘܬܐ ܘܫܒܚܢ ܠܡܪܝܐ ܘܡܘܕܝܢ، ܘܐܬܢ ܐܡܪܢ ܩܐ ܐܚܘܢܝ أحمق، ܠܐ ܝܘܢ ܚܫܝܚܐ ܠܢܘܪܐ ܕܓܗܢܐ ܒܬܪ ܕܐܝܐ ܟܠܗ؟ ܣܒܒ ܡܪܢ ܐܡܝܪܐ ܝܠܗ ܓܘ ܡܬܝ 5، ܐܡܪܐ ܡܢ ܕܐܡܪ ܩܐ ܐܚܘܢܗ ܐܚܡܩ، ܚܫܝܚܐ ܠܢܘܪܐ ܕܓܗܢܐ، ܘܒܬ ܐܡܪܬ ܠܝ ܐܢܬ ܐܚܟܝ ܗܡܢ ܘܒܬ ܦܪܩܬ. ܐܕܝܘܡ ܚܙܐ ܠܘܟܘܢ ܐܚܘܢܘ̈ܬܝ ܡܢܕܝܢ̈ܐ ܕܗܘܡܙܡܐ ܠܢ، ܒܗܝܒܝ ܝܘܢ ܝܗܒܝ ܠܝ ܓܘܘܒ ܦܘܠܚܢ̈ܐ ܒܝܫ̈ܐ ܐܢ ܫܡܝܥ ܠܘܟܘܢ ܟܠܗ ܡܘܪܝ ܡܠܟܘܬܐ. ܐܢ ܐܡܝܪܗ ܠܐ، ܐܝܙܢ ܗܝܡܢܘܬܐ ܠܐ ܝܠܗ ܐܚܟܝ ܒܗܡܙܡܢ، ܝܠܗ ܒܦܘܠܚܢܐ ܙܐ. ܣܒܒ ܡܢ ܦܘܠܚܢ̈ܘܟ ܐܢܝ ܒܬ ܕܝܢܝ ܠܘܟ ܝܘܡܐ ܐܚܪܝܐ. ܟܠ ܚܕ ܒܟܠܐ ܒܪܢܫܐ ܒܦܘܠܚܢܐ ܘܝܐ ܒܬ ܐܬܚ ܐܘܪܚ ܓܘܗ. ܚܙܐ ܠܘܟܘܢ ܐܚܘܢܘ̈ܬܝ ܐܢ ܓܪܓ ܟܠܗ ܡܘܙܒܛ ܠܗܘܢ. ܐܢܝ ܕܩܘܒܠ ܠܗܘܢ ܗܝܡܢܘܬܐ ܘܩܪܐ ܠܗܘܢ ܡܪܢ ܡܪܢ ܘܒܫܡܗ ܥܒܕ ܠܗܘܢ ܥܓܒܘܝܐ ܦܘܠܚܢ̈ܐ ܒܝܫ̈ܐ، ܐܡܪܐ ܚܘܫ ܡܢ ܟܣܠܝ ܝܐ ܦܠܚ̈ܐ ܕܒܝܫܬܐ. ܦܠܚ̈ܐ ܕܒܝܫܬܐ، ܡܚܒܢ̈ܐ ܕܫܗܘܬܝܬ̈ܐ ܘܚܘܒܐ ܕܐܗܐ ܥܠܡܐ ܘܒܛܝܠܘܬܐ. ܐܢܝ ܠܐ ܚܙܝ ܠܗ ܡܠܟܘܬܐ. ܠܐ ܥܠܕܝܬܘܢ ܓܢܘܟܘܢ، ܥܠܕܝ ܠܘܟܘܢ ܐܢܝ ܢܒܝ̈ܐ ܕܓܠܐ. ܘܦܘܪܡܝ ܠܢ ܗܝܡܢܘܬܐ ܕܠܐ ܛܥܘܢܝܬ̈ܐ ܡܝܬܐ ܝܠܗ. ܐܝܠܢܐ ܕܠܝܬ ܠܗ ܛܥܘܢܝܬ̈ܐ ܡܝܬܐ ܝܠܗ. ܦܐܘܐ ܕܠܝܬ ܠܗ ܛܥܘܢܝܬ̈ܐ ܕܝܠܗ ܦܝܫ ܠܘܟܘܢ ܙܪܝܥܐ ܓܘ ܐܝܠܢܐ ܩܕܝܫܬܐ، ܕܠܝܬ ܠܘܟ ܛܥܘܢܝܬ̈ܐ ܡܝܬܐ ܝܘܬ. ܦܝܫܬ ܩܛܝܥܐ ܘܪܘܦܐ ܒܬ ܒܪܙܬ ܘܦܝܫܬ ܓܘܡܬ ܪܦܐ ܠܘܟ ܓܘ ܢܘܪܐ. ܠܐ ܦܘܠܚܢܐ ܕܪ̈ܚܡܐ، ܗܝܡܢܘܬܘܟ ܡܝܬܐ ܝܠܗ. ܕܠܐ ܬܝܒܘܬܐ، ܗܝܡܢܘܬܘܟ ܡܝܬܐ ܝܠܗ. ܗܠܐ ܒܚܝܐ ܓܘ ܒܪܢܫܘܟ ܥܬܝܩܐ، ܕܠܐ ܬܘܒܐ ܡܢ ܒܪܢܫܘܟ ܥܬܝܩܐ ܕܝܠܗ ܫܗܘܬܝܬ̈ܐ ܘܚܘܒܐ ܕܐܗܐ ܥܠܡܐ ܘܪܡܘܬܐ ܘܟܝܢܐ ܘܟܪܒܐ ܘܥܠܕܝܬܐ ܘܡܫܦܪܬܐ ܘܬܢܒܠܘܬܐ ܘܒܛܪܘܬܐ ܘܙܢܝܘܬܐ ܘܚܪܒܐ ܘhomosexuals ܘܐܢܝ ܟܠܗ. ܠܝܬ ܡܝܬܐ ܡܢ ܕܐܢܝ ܒܬܪ ܕܥܡܕ ܠܘܟ ܐܢܬ؟ ܡܝܬܐ ܝܠܗ ܗܝܡܢܘܬܘܟ، ܦܬ ܐܠܗܐ ܠܐ ܚܙܬ ܠܗ. ܗܕܟܐ ܝܠܗ ܡܠܘܦܢ ܟܬܒܐ، ܗܕܟܐ ܝܠܗ ܡܠܘܦܐ ܗܡܙܡܢ ܕܡܪܢ. ܗܘܐ ܒܪܝܟܐ ܫܡܐ ܕܡܪܢ ܝܗܒܢ ܕܥܩܠܕܪܘܬܐ ܘܝܕܥܬܐ. ܥܡ ܟܠ ܚܘܒܝ ܘܐܝܩܪܝ ܩܐ ܟܠ ܐܚܘܢܘ̈ܬܢ ܕܝܢܐ ܦܠܝܛܐ ܡܢ ܗܝܡܢܘܬܐ، ܕܥܪܝ ܠܗܝܡܢܘܬܐ ܕܫܪܪܐ، ܠܥܕܬܐ ܫܠܝܚܝܬܐ، ܘܦܠܛܝ ܡܢ ܚܘܬ ܡܣܦܝܢܘܬܐ ܕܢܒܝ̈ܐ ܕܓܠܐ ܕܩܡ ܠܗܘܢ ܕܪܐ ܕ16، 17 ܕܡܠܦܝ ܠܢ ܗܝܡܢܘܬܐ ܠܐ ܣܢܝܩܐ ܐܚܪܢܐ. ܐܡܪܐ ܝܠܗ ܡܪܝ ܦܘܠܘܣ ܐܚܪܢܐ، ܐܢ ܦܝܫܚ ܡܘܟܪܙܐ، ܐܢ ܐܚܢܢ ܐܬܚ ܟܣܠܘܟܘܢ، ܐܢ ܡܠܐܟܐ ܡܢ ܫܡܝܐ ܐܬܐ ܡܟܪܙ ܠܘܟܘܢ ܡܢܕܝ ܕܠܐ ܩܘܒܠ ܠܘܟܘܢ، ܐܚܢܢ ܠܐ ܝܘܚ ܩܘܒܠܘܢܐ ܡܢܕܝܢ̈ܐ ܗܡܢ ܐܚܟܝ ܘܒܬ ܦܪܩܬ. ܠܐ ܝܘܚ ܩܘܒܠܐ ܡܢܕܝܢ̈ܐ ܕܐܡܪܐ ܠܐ ܬܘܒܬ ܘܒܬ ܦܪܩܬ. ܠܐ ܝܘܚ ܩܘܒܠܐ ܡܢܕܝܢ̈ܐ ܕܐܡܪܐ ܡܐ ܦܠܚ ܚܛܝܬ̈ܐ it's okay، ܠܐ ܦܪܝܩܐ ܒܫܦܩܬ ܘܕܡܐ ܕܡܫܝܚܐ. ܩܘܒܠܐ ܦܓܪܐ ܘܕܡܐ ܕܡܫܝܚܐ ܝܠܗ ܛܘܦܣܐ ܘܨܘܪܬܐ. ܠܐ ܝܘܚ ܩܘܒܠܐ ܟܗܢܘܬܐ ܠܝܬ ܘܐܦܣܩܘܦܘܬܐ ܠܝܬ ܘܪܥܝܘܬܐ ܠܝܬ ܘܕܪܓܐ ܠܝܬ. ܘܠܐ ܝܘܚ ܩܘܒܠܐ ܒܣܡܐ ܠܝܬ ܘܨܠܝܒܐ ܠܝܬ، ܩܡܘܕܝ ܝܠܗ ܨܠܝܒܐ، ܚܕܟܡܐ ܡܬܝ ܨܠܝܒܐ، ܚܕܟܡܐ ܠܐ ܡܬܝ ܨܠܝܒܐ. ܘܠܐ ܝܘܚ ܩܘܒܠܐ ܕܐܬ ܪܘܫܡܐ ܕܨܠܝܒܐ ܝܠܗ ܪܡܙܐ ܕܚܢܦܘܬܐ، ܦܪܣܒܝܬܪܝܐ ܘܐܘܢܓܠܝܐ ܡܟܪܘܙܘܢܐ. ܘܠܐ ܝܘܚ ܩܘܒܠܐ ܐܚܪܢܐ، ܡܘܠܝ ܫܡܗ، ܗܝܡܢܘܬܐ ܝܠܗ ܐܚܟܝ ܗܡܢ ܘܒܬ ܦܪܩܬ ܕܗܝ لحظة. ܘܠܐ ܝܘܚ ܩܘܒܠܐ ܡܥܡܘܕܝܬܐ ܝܠܗ ܡܥܡܘܕܝܬܐ ܕܪܘܚܐ ܕܩܘܕܫܐ، ܠܐ ܝܠܗ ܡܥܡܘܕܝܬܐ ܕܡܝ̈ܐ ܙܐ. ܐܢܐ ܡܐܝܟܐ ܝܠܗ ܐܡܪܐ ܐܘ ܡܢܕܝ ܕܠܐ ܝܠܗ، ܠܐ ܝܬܘܢ ܩܘܒܠܐ ܡܢܢ ܚܘܫ ܦܐܫ ܡܘܚܪܡܐ. ܒܗܝܒܝ ܝܘܢ ܐܚܘܢܘ̈ܬܝ ܐܢܝ ܕܝܢܐ ܒܫܡܥܐ ܝܢܐ lecture، ܕܕܥܪܝ ܘܬܘܒܝ، ܘܡܪܢ ܒܪܟ ܠܘܟܘܢ ܘܦܬܚ ܠܒܘ̈ܬܢ ܟܠܢ ܡܘܕܠܐ ܐܡܪܚ ܝܐ ܡܪܢ، ܡܚܙܝ ܠܢ ܫܪܪܐ ܕܕܥܪܚ ܠܟܣܠܘܟ ܘܫܒܚܚ ܠܘܟ ܓܘ ܥܕܬܘܟ ܩܕܝܫܬܐ ܕܙܒܝܢܐ ܠܘܟ ܒܕܡܘܟ ܘܣܘܦܝ ܠܘܟ ܓܘܗ ܘܟܠ ܡܢܕܝ ܕܝܠܗ ܫܪܝܪܐ، ܘܐܝܟ ܪܙܝܬܘܟ ܦܠܚ ܠܗ ܚܝܠܐ ܕܪܘܚܐ ܕܩܘܕܫܐ ܓܘ ܐܒܗ̈ܬܐ ܘܩܕܝܫ̈ܐ ܕܥܕܬܐ، ܐܢܝ ܕܝܢܐ ܚܝ̈ܐ. ܣܒܒ ܐܠܗܐ ܝܘܬ ܕܚܝ̈ܐ، ܠܐ ܝܘܬ ܕܡܝ̈ܬܐ ܝܐ ܡܪܢ. ܩܕܝܫܘܟ ܐܢܝ ܕܫܘܢܝ ܠܗܘܢ ܝܢܐ ܚܝ̈ܐ ܥܡܘܟ، ܘܫܒܘܚܘܟ ܝܢܐ ܒܠܝܠܐ ܘܐܝܡܡܐ. ܘܒܬ ܐܬܝ ܥܡܘܟ ܥܠ ܥܢܢܐ، ܥܠ ܥܝܒܐ، ܘܒܬ ܦܝܫܬ ܚܩܝܪܐ ܓܘ ܩܕܝܫܘܟ، ܘܦܝܫܬ ܚܩܝܪܐ ܒܝܢ. ܝܐ ܡܪܝ ܕܚܩܪܬ ܠܢ ܝܘܡܐ ܐܚܪܝܐ، ܦܚܠ ܠܢ ܝܐ ܡܪܝ ܡܢ ܟܠ ܙܒܘܢܘܬܐ، ܘܗܒܠܢ ܕܥܪܚ ܠܟܣܠܘܟ، ܒܛܠܒܐ ܝܘܚ ܒܫܡܐ ܕܒܪܘܢܘܟ ܝܚܝܕܝܐ ܘܕܡܗ ܩܕܝܫܐ ܕܩܡ ܦܪܩ ܠܢ ܐܕܝܘܡ ܝܘܡܐ، ܘܨܠܘܬ ܟܠܗ ܩܕܝܫܘܟ ܗܘܐ ܥܡܢ ܒܠܝܠܐ ܘܐܝܡܡܐ. ܝܐ ܡܪܐ ܕܟܠ، ܒܪܝܟܐ ܝܠܗ ܘܣܓܝܕܐ ܝܠܗ ܘܫܟܝܪܐ ܝܠܗ ܫܡܘܟ ܠܐܒܕ ܐܒܕܝܢ. ܨܠܘܢ ܒܘܬ ܚܛܪܝ، ܐܢܐ ܪܓܐ ܒܛܝܠܐ ܘܐܙܢܐ، ܕܝܪܝܐ ܐܘܓܢ ܡܢ ܡܕܝܢܬܐ ܕܐܪܝܙܘܢܐ. ܡܪܢ ܒܪܟ ܠܘܟܘܢ، ܗܘܐ ܥܡܘܟܘܢ، ܐܡܝܢ.